Hej och välkommen till oss på Go2Bed. Vi säljer sängar och sovrumstillbehör av högsta kvalitet från välkända varumärken. Vi hjälper dig, oavsett vilka krav och behov du har, att hitta just den säng för just dig. Vårt uppdrag är att du som kund ska vara 100% nöjd med din säng och din sömn. Och du, det bästa av allt är att du som tittar på detta just nu får 1500 kronor i startkapital när du ska hitta din drömsäng här hos oss. Besök vår hemsida www.gotobed.se eller besök någon utav våra butiker i Kungens Kurva eller Sickla köpkvarter. Och du, vi kan sängar. Hej och välkommen till oss på Go2Bed. Vi säljer sängar och sovrumstillbehör av högsta kvalitet från välkända varumärken. Vi hjälper dig, oavsett vilka krav och behov du har, att hitta just den säng för just dig. Vårt uppdrag är att du som kund ska vara 100% nöjd med din säng och din sömn. Och du, det bästa av allt är att du som tittar på detta just nu får 1500 kronor i startkapital när du ska hitta din drömsäng här hos oss. Besök vår hemsida www.gotobed.se eller besök någon utav våra butiker i Kungens Kurva eller Sickla köpkvarter. Och du, vi kan sängar. Klassiska Kaféhuset. ܚܙܘܝ̈ܐ ܡܝܩܪ̈ܐ، ܒܫܝܢܐ ܘܒܫܠܡܐ ܐܬܝܬܘ ܠܬܚܪܙܬܐ ܚܕܬܐ ܕܝ ܫܫܠܬܐ ܕܚܡܫܝ ܫܢ̈ܐ ܕܝ ܓܘܠܘܬܐ ܕܘ ܥܡܝܕܢ. ܐܕܝܘܡ ܐܣܬܐ ܟܬܠܢ ܚܕ ܐܘܪܚܐ ܡܝܩܪܐ ܕܟܬܝܘ ܦܠܚܢܐ ܣܓܝ ܒܫܘܬܐܣ̈ܐ ܡܪܕܘܬܢܝ̈ܐ ܘܬܘܕܝܬܢܝ̈ܐ. ܘضيفܝܕܢ ܕܐܕܝܘܡ ܐܣܬܢܐ ܡܝܩܪܐ ܥܙܝܙ ܐܒܪܗܡ ܒܝܬ ܒܘܕܩ. ܒܫܝܢܐ ܘܒܫܠܡܐ ܐܬܐ ܕܝ ܬܚܪܙܬܝܕܢ. ܡܝܩܪܐ ܥܙܝܙ، ܫܪܝܢܐ ܒܩܡܝܬܐ، ܐܠܗܐ ܚܝܕܘ ܕܥܪܝܢܐ ܚܘ ܐܫܡܘ ܡܟܬܒ ܙܒܢܐ، ܥܠܝܢܐ ܥܡܘܬܝܕܘܟ، ܟܘܕ ܐܢܐ ܒܩܪܝܬܐ ܕܝ ܓܘܢܕܘܟ ܫܟܪܐ ܡܘܠܕܬ ܘܬܡܐ ܝܪܝܘܬ. ܟܝ ܒܓܘ ܫܡܐ ܡܚܟܬܠܢ ܐܘܟܐ ܥܠܝܢܐ ܥܡܘܬܝܕܘܟ، ܐܝ ܕܪܒܐ ܝܪܝܘܬ، ܡܢ ܫܬܬ، ܬܝܢܐ ܫܬܬ ܝܪܝܘܬ، ܘܐܘܟܐ ܒܝܢ ܥܡܘܬܝܕܘܟ ܡܢ ܥܝܫܬ. ܒܩܡܝܬܐ ܟܡ ܗܢܝܢܢ ܚܘ، ܬܘܕܝܘܬܐ ܟܡܢ ܠܘܟ، ܕܝܠܢ ܘܝܬܝܠܘܟ ܣܡܝܐܝܠ ܠܙܡܝܢܘܬܐ ܕܐܕܝܘܡ. طبعا ܗܢܐ ܡܕܝ ܫܦܝܪܐ ܘܥܡ ܐܝܩܪܐ ܣܬܐ، ܝܥܢܝ، ܠܐ ܒܣ ܥܙܝܙ ܒܘܕܩ، ܟܠ ܦܪܨܘܦܐ ܕܗܘܐ ܕܗܘܝܠܗ ܚܕܡܐ، ܗܘܝܠܗ ܦܠܚܢܐ، ܐܢ كان ܕܚܘܕܪܐ ܫܘܬܐܣ̈ܐ ܗܘܟܐ ܡܝܕܢ̈ܐ، ܠܐ ܬܝ ܓܠܛܐ، ܝܡܘ ܗܘܟܐ ܕܡܣܡܬ ܩܒܠܢܘܬܐ ܥܡܝܗ، ܒܘܢܘܩܨܐ ܐܘ ܥܡܝܕܢ ܓܘܢܝܬܐ ܕܥܒܕܐ ܥܠܘ، ܡܢ ܣܡܠܗ ܠܘ ܐܢܣܢܢܐ، ܒܘ ܙܒܢܐ ܕܟܬܘܐ ܥܝܩܘܬܐ. ܠܐ ܒܘ ܙܒܢܐ ܕܟܬܘܐ، ܒܘ ܙܒܢܐ ܕܟܬܘܐ ܥܝܩܘܬܐ، ܡܢ ܐܡܟܢܐ ܕܗܘܝܠܗ ܕܩܘܕ ܕܡܥܢܘ ܥܡܝܕܐ. ܥܡܬܝ ܟܠܗ ܚܕ ܡܠܐ ܕܝܣܐ ܬܘܕܝ، ܐܘܢܘ ܐܫܡܝ ܥܙܝܙ ܒܘܕܩ، ܕܒܝܬܘܗܘܢ ܒܝܬ ܙܝܬܘܢܘ. ܡܘܠܕܢܘ 16 ܒ9، 1953، ܒܩܪܝܬܘܢ ܒܪܟܬܘ ܕܝ ܥܕܬܘ ܕܝ ܓܘܢܕܟ̈ܐ، ܟܡܐ ܕܬܘܡܠܐ ܓܘܢܕܟ ܫܟܪܘ. ܫܒܩܘܢܘ ܓܘܢܕܟ ܫܟܪܘ، ܝܥܢܝ ܗܬܐ ܐܝܩܪܝܬܘ ܐܝܡܪܝ ܠܢ ܐܚܢܢ ܐܝ ܓܘܢܕܟ̈ܐ. ܐܝ ܓܘܢܕܟ̈ܐ. ܬܡܘ ܡܩܐ، ܐܝ ܓܘܢܕܟ̈ܐ ܡܩܐ ܪܒܬܘ ܘܐ؟ ܐܝ ܓܘܢܕܟ̈ܐ ܒܫ ܫܒܥܝܘܬ، ܒܫ ܫܒܥܝܘܬ ܟܘܡܫܓܢܘ، ܡܛܝܘܐ ܠܡܢܝܘܢܘ 140 ܐܝܩܪܝܘܬܐ ܕܟܬܝܒܗܬܝ ܣܗܕܝܘ. إيه، طبعا. ܘܟܠܗ ܡܫܝܚܘܝܐ. نعم. ܩܪܘܬܘ ܥܠ ܬܚܘܡܐ ܕܣܘܪܝܐ ܘܠܐ؟ ܥܠ ܚܕܘܕܢܐ. ܒܝܢܐ ܠܢ ܒܣ ܐܡ ܠܟܬܟܝܬܘ ܒܝܢܐ ܠܢ ܬܠܓܢ ܓܪܟܐ ܫܡܘ ܗܘܚܢܐ. ܐܡ ܐܝܢܐ ܕܟܢܢܝ ܚܕܘܕܝܘ ܒܘܫܟܠܢܘ. 1961 ܓܒܝܢܐ ܡܟܝܬܒ ܠܬܘܐ، ܡܟܝܬܒ ܕܘ ܬܘܪܟܝܐ ܘܩܘܨܕܢܘ، ܠܬܘܐ ܡܓܒܘܪܝܢܐ ܕܙܘܝܢܐ ܠܘ ܡܟܬܒ ܕܓܪܝܡܝ ܥܠ ܟܬܒܐ ܢܚܝܐ. ܐܘܟܝ. ܝܥܢܝ، ܒܝܢ ܥܡܘܬܝܕܘܟ ܠ11 ܫܢ̈ܐ، ܡܕܪܫܬܐ ܣܘܪܝܘܝܐ ܣܢܐ ܠܙܘܓ ܒܝ. ܒܠܝ، ܕܘܬܢ ܥܕܘ ܐܥܠܐ، ܕܘܬܢ ܥܕܘ ܐܥܠܐ. مهم ܐܙܢܘ ܟܘܬܠ ܒܘܠܝ ܚܘܕ ܥܕܘ ܒ61، ܡܢ ܚܣ ܡܝܬܬ ܟܠܝܢܐ ܐܠܗ ܡܚܣܠ ܠܒܒܝ ܗܝܝܘܐ ܡܓܒܝܘ. ܘܡܘܚܬܪܗܘ ܠܫܒܥܝܬ، ܐܢ ܬܠܘܬܐ ܕܘ ܦܠܓܐ ܗܝܝܘܐ. ܡܘܒܝܠ ܡܩܕܠܢ ܬܡܘ، ܟܘܬܠ ܒܘܠܝ ܩܐ ܓܓܠܝܢܝ، ܡܥܠܡ ܬܡܘ ܡܝ ܡܘܓܠܘܐ. ܘܡܘܚܬܪ ܐܦܢܕܝ، ܘܢܥܝܡܢܘ ܗܡ ܢܥܝܡܘ ܝܘ، ܗܡ ܒܢܫܢܐ ܘܗܡ ܒܩܡܬܘ. ܝܥܢܝ، ܐܝܕܐ ܒܡܘܠܕܢܘ ܠܗ. ܝܥܢܝ ܫܒܥܐ، ܡܩܐ ܫܢ̈ܐ؟ ܐܝܢܐ ܩܐ ܫܝܬ ܘܝܢܘ. ܫܝܬ ܫܢ̈ܐ. ܐܝ، ܡܓܠܘܙܡ ܣܝܡܢܘ ܚܙܝ ܙܘܚ ܘܙܒܢܘ ܠܬܐ ܟܘܡܦܝܘܬܪ، ܙܘܚ ܠܢܨܝܪ ܡܚܕ ܫܥܬܘ ܙܘܝܬܘ، ܗܢܟ ܡܕܝܢܐ ܠܗ. المهم ܗܬܝ ܟܘܬܠ ܒܘܠܝ، ܣܡܠܗ ܠܝ 16 ܒ9 53. ܠܓܢ ܡܘܪܘܠܗ ܠܝ ܫܥܬܘ. ܘܙܒܢܘ ܓܪܝܡܝܪܐ ܟܬܘܐ ܡܕܪܫܬܘ ܬܘܪܟܘܝܬܘ. ܬܘܪܟܘܝܬܘ، ܝܘܡܐ ܕܝܘܡܐ ܓܪܝܡܝܪܐ ܢܚܝܐ ܗܘܐ. ܝܥܢܝ ܪܒܬܘ ܗܘܐ ܟܬܘܐ ܬܘܪܟܘܝܐ، ܟܘܪܕܘܝܐ ܘܡܫܝܚܘܝܐ. ܒܠܐ ܟܬܘܐ ܒܣ ܥܠ ܟܬܘܐ ܢܚܝܐ، ܐܝ ܕܘܠܐ، ܐܝ ܕܩܐ، ܕܗܘܐ ܠܗ ܘܚܕ ܡܢ ܡܬܠܘ، ܩܪܩܘܠܐ ܟܡܢܐ ܠܡܕܝܢܐ ܐܝܒܐ، أكيد ܗܬܝ ܢܚܝܐ ܗܘܐ، ܡܘܩܣܐ إمكانية ܕܙܘܕܐ ܘܝܢܐ. ܘܐܕܝܘܡ ܗܘܝܘ بلدية. ܐܕܝܘܡ بلدية ܝܘ. المهم، ܡܘܒܝܠܢ ܬܡܘ، ܡܚܠܨ ܫܘܓܠܘ، ܒܬܪ ܕܝܘ ܡܙܢܘ، ܘܡܕܐ ܟܘܒܥܢܘ، ܘܙܒܢܘ ܟܬܘܐ، ܘܡܥܠܡ ܓܕܘ ܡܪܐ ܠܩܘܡ ܚܘܙܝܢܐ ܡܩܐ ܟܫܝܪܘܬ. ܚܠܐ ܒܣܥܝܕܐ ܗܘܚܐ. ܘܡܘܩܘܓܠܘ، ܒܫܠܐ. ܒܕܝ ܒܘܫܟܠܢܘ، ܟܘܡܢ ܒܬܘܪܟܘܫ ܒܝܢ ܗܘܕܝܡ. ܒܕܝ ܠܝ ܒܚܕܘ دقيقة ܩܪܐ ܠܝ 80 ܚܒܪ̈ܐ. ܐܗܐ، ܐܘܟܝ. ܟܠܝ ܓܠܒܐ ܦܐܫ ܡܥܓܒܘ. ܝܥܢܝ، ܘܩܪܘܝܐ ܡܐܝܟܐ ܝܠܝܦܬ ܠܗ، ܡܘ ܒܝܬܘ ܐܘ؟ ܡܝ ܡܕܪܫܬܐ ܕܘ ܣܘܪܝܘ ܝܠܦܢܘ ܠܗ، ܡܝ ܡܕܪܫܬܐ ܕܘ ܣܘܪܝܘ ܝܠܦܢܘ ܠܗ. ܝܥܢܝ ܚܪܦܬ ܠατܝܢܝ ܘܬܘܪܟܝܐ. طبعا، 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 ܐܝ. ܝܐ ܩܝ ܩܘܝܢܐ ܡܝ ܡܕܪܫܬܐ ܕܘ ܣܘܪܝܘ، ܕܘܬܢ ܥܕܘ ܒܘܫ ܛܘܥܠܐ ܡܠܦܘܢܝ ܕܝ ܡܢ ܘܝܢܐ. ܐܘܟܝ. ܚܠܐ ܟܘܩܘܪܝܢ دقيقة 80 ܚܒܪ̈ܐ. ܓܠܒܐ ܝܘ ܦܐܫ ܙܐ ܡܥܓܒܘ. ܓܠܒܐ ܟܫܝܪܘ ܘܝܢܘ. ܩܪܐ ܠܗ ܠܚܕ ܟܘܡܢܘ ܚܬܝ ܬܫܥܝܬܘ. ܐܫܡܐ ܓܕܥܢܘ ܘܗܠܘ ܛܥܝܢܘ، ܘܨܢܦ ܕܬܠܘܬܘ ܘܣܬܘ. ܓܠܓܠܘ. ܩܪܐ ܠܗ مباشرة. ܩܪܐ ܠܗ 50 ܠܗ ܒܟܡܠܐ. ܘܝ، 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 ܘܝ. ܟܘ ܓܘܓܒܚ. ܕܗܐ ܕܘܢ ܓܠܕܐ؟ ܐܝ، ܗܠܬ ܡܠܐܬܝ ܩܘܝܐ 80 ܚܒܪ̈ܐ. ܐܝ، ܒܘܫܟܠܢܘ. ܟܬܘܐ ܠܘܟ موهبة ܝܥܢܝ، talent. ܐܝ، ܡܐܝܟܐ ܝܠܝܦܬ، ܡܐܝܟܐ ܝܠܝܦܬ، ܠܐ ܡܢ ܟܠܡ، ܠܐ، ܐܘܟܝ، ܝܠܝܦܝܢܐ ܡܘ ܠܫܢܘ ܣܘܪܝܘ، ܟܙܝܠ ܬܡܘ، ܘܬܘܪܟܘܣܐ ܡܝ ܬܡܘ ܡܕܠܝ. المهم، ܡܕܠܝ ܠܘ ܣܬܘ ܕܬܐ. ikinci sınıf. ܣܒܝܘ. Direkt ܠܘ ܨܢܦ ܕܬܐ. أبدا، أبدا. ܡܘܚܐ، ܗܠܐ 63 ܬܡܘ ܝܢܐ ܒܓܪܝܡܝܪܐ ܘܝܢܐ. ܐܝܢܐ ܩܠܐ ܒܣ، ܙܘܚ ܗܘܐ ܕܡܝܢܐ ܡܝ ܩܪܝܬܘ، ܘܟܠ ܝܘܡ ܐܝ ܕܪܒܐ ܙܘܚ ܗܘܐ؟ ܟܠ ܝܘܡ ܡܙܠܘ ܡܬܝܘ. ܡܙܠܘ ܡܬܝܘ ܟܠ ܝܘܡ. ܙܘܚ ܒܪܓܠܐ ܐܝܬܘ. ܒܪܓܠܘ. ܙܘܚ ܣܦܪܝܬܘ ܐܝܬܘ. ܝܥܢܝ ܗܬ ܪܘܚܘܟ ܗܘܝܬ ܐܘ ܟܬܘܪ؟ ܠܐ، 87 ܘܝܢܐ، 87 ܘܝܢܐ، ܚܒܪܘܢܝ. ܡܩܐ تقريبا، ܫܘܚܬܘ ܡܠܚܝܬܘ ܗܘܐ؟ ܒܣܝܡܘ، ܒܣܝܡܘ. ܡܠܚܝܬܘ ܗܘܐ ܫܘܚܬܘ؟ ܐܝ، ܒܣܝܡܘ. ܝܥܢܝ ܟܦܐ ܠܗ 5 كيلومتر. ܐܝ، ܒܣܝܡܘ، ܒܣܝܡܘ، ܟܦܐ ܠܗ ܗܘܚܐ. ܒܘܫܟܠܢܘ ܟܠ ܝܘܡ ܣܦܪܝܬܘ ܙܘܝܢܐ ܟܠ ܝܘܡ. ܐܝ، عاجزي ܝܢܐ ܡܛܝܢܐ ܠܢܚܝܢܐ عاجزي ܝܢܐ. ܩܡܘܕܝ ܠܒܒܝ ܗܘ ܟܘ ܒܘܫܟܠܢܘ. ܝܥܢܝ ܗܘ ܟܙܝܢܘ. ܝܥܢܝ ܟܒܛܠܝܢܐ ܓܠܒܐ. المهم، ܡܪܓܥ ܠܗ. ܝܥܢܝ ܡܕܪܫܬܐ ܙܘܚ ܗܘܠ ܒܬܡܐ ܦܠܓܐ ܕܝܘܡܐ ܣܠܬ ܝܘܚܐ ܝܥܢܝ. ܐܝ، ܒܬܡܐ ܦܠܓܐ ܕܝܘܡܐ، طبعا. ܠܐ ܐܪܒܥ ܦܝܫܝܬܘ ܐܒܝ ܡܕܪܫܬܐ. ܝܐ، ܐܝ ܒܘܫܟܠܢܘ. المهم، ܡܪܓܥ ܠܗ ܠܘ قايمقام، ܐܝ قايمقام ܐܡ ܫܝܠܘܢܘ ܕܡܝܢܐ ܕܝ قضاء ܕܢܨܝܒܝܢ، ܗܢܘ ܒܬ 63 ܒܡܛܠܗ ܒܢ 64 ܐܬܝ ܡܟܬܒ ܐܝܕܐ. ܐܬܝ ܡܟܬܒ. 64 ܐܬܝ ܡܕܪܫܬܘ ܬܘܪܟܘܝܬܘ ܠܩܪܝܬܘ. ܥܝܢܐ ܢܘܚܐ. ܗܡ ܠܓܒܝܢܐ، ܗܡ ܠܡܪܒܘܒܘ، ܗܡ ܩܪܝܬܐ ܚܪܬܐ ܕܡܫܠܡܢܐ ܟܡܢܐ ܠܗ ܬܠ ܚܣܢ. ܬܠ ܚܣܢ. ܬܠ ܚܣܢ. ܒܢ 64 ܒܚ 65، ܝܥܢܝ ܟܘܢ ܥܡ ܚܕܘܕܐ 4 ܫܢ̈ܐ ܩܬܡ ܠܝ مكتب. ܐܘ ܣܟܝܬܘ ܟܘܕ ܐܚܢܢ ܟܝܬܘ ܦܪܨܘܦܐ 6 ܫܢ̈ܐ، ܠܐ ܩܘܕ ܚܘܛܡܝ ܐܘܗܢܘ. ܘܐܢܘ ܡܕܠܝ ܐܝ ܕܝܦܠܘܡܐ ܟܘܡܠܘܟ ܦܟ ܐܝ درجة. ܝܥܢܝ ܝܠܗ ܩܝܘ ܡܚܣܒܬ ܒܒܘܟ ܘܓܒܝܘ، ܐܘܡ ܓܒܝܘ، ܡܘܚܬܪ ܕܝ ܩܪܝܬܘ. طبعا. ܘܗܝ ܗܘܝ بسيطة، ܕܡܝܢܐ ܕܐܬܝܘ ܐܝ ܡܕܪܫܬܘ. Absolut. ܒܢ 64. ܒܢ 64. ܥܝܢܐ ܢܘܟܐ. ܘܐܝ ܡܕܪܫܬܘ ܒܕܐ ܠܟ ܘܬܡܐ ܢܩܡ. ܟܘܡܠܘܟ ܒܢ 64 ܒܕܐ ܠܢ، ܘܨܢܦ ܘܣܕܘ ܕܢ ܐܪܒܥܘ ܬܡܐ ܒܕܐ ܠܝ، ܘܕܐ ܚܡܫܘ ܬܡܐ ܒܕܐ ܠܝ. ܚܡܫܘ، ܒܬܪ ܕܐ ܚܡܫܘ، ܟܘ ܬܝܡܘ ܝܢܐ. ܟܘ ܬܝܡܘ ܝܢܐ ܩܠܝܘ. ܘܒܬܪ ܟܕܡܠܝܢ ܐܢܝ ܟܫܝܪܐ ܘܝܢܘ ܟܕܝ ܥܕܐ. ܘܥܝܢܝ ܣܬܐ parallèle، ܐܙܝܢܘ ܠܝ ܡܕܪܫܬܐ ܕܘܣܝܘ ܣܬܐ، ܡܠܦܘܢܝ ܕܝ ܟܠ ܗܘܢ ܟܘܢܐ ܚܘܪܘ ܝܢܐ، ܚܡܢ ܐܠܗ ܡܚܣܐ ܠܗ ܨܘܬܐ ܥܡܢ ܝܘܣܦ ܕܒܝܬ ܙܟܘ. ܐܫܩܐ ܬܠܬܐ ܕܡܚܣܐ، ܗܘ ܡܠܦܘܢܝ ܕܝ ܕܚܕܘ ܐܫܬܝܒܐ، ܝܥܢܝ ܡܘܠܦܐ ܠܗ ܠܝ ܠܫܢܘܬܐ. ܝܥܢܝ ܐܘ ܙܒܢܐ ܗܘ ܩܪܝܬܘ ܡܠܝܬܘ ܘܟܬܘ. طبعا، طبعا. ܐܘ ܙܒܢܐ ܗܘ ܟܬܘܐ ܠܢ، ܐܘ ܙܒܢܐ ܗܘ ܐܫܬܝ ܫܥܝܒܘܬܐ ܗܘܝܢܐ، ܟܠ ܡܫܝܚܘܝܐ، ܟܠ ܗܢܘ، الحمد لله. ܐܬܠܗ ܥܕܢܐ ܕܥܕܬܘ، ܐܬܠܗ ܥܕܢܐ ܕܥܕܬܘ. ܝܥܢܝ ܠܘ ܕܡܛܠ ܨܦܝܬ، ܐܬܠܗ ܥܕܢܐ ܕܥܕܬܘ، ܚܒܪ ܨܡܝ. ܐܝ ܡܕܪܫܬܘ ܕܘܣܘܪܝܘ، ܟܠ ܝܘܡܐ ܣܝܡܝܬܘ؟ ܟܠ ܝܘܡܐ، ܟܠ ܝܘܡܐ، ܟܠ ܝܘܡܐ. أبدا، أبدا، أبدا. ܐܝ. ܥܝܢܝ ܒܪܒܢܕܝ ܕܐ ܣܝܡܝܢܐ ܐܘ ܬܘܪܟܘ. ܥܝܢܐ ܢܘܟܐ parallèle ܐܘ ܬܘܪܟܘ ܣܬܐ. مهم ܗܢܝ ܒܘܫ ܟܠܢܘ، ܩܪܐ ܠܝ ܩܘܡ ܕܐ ܡܠܦܘܢܢܝ ܚܘܪܘ ܝܘܣܦ ܟܝܟܟ، ܚܘܪܘ عبد المسيح ܓܘܢܠ ܟܘܝ ܒܠܟܝܟܐ، ܘܚܘܝ ܡܠܟܐ ܝܠܡܙ ܟܘܝ ܝܣܐ ܙܙܘܝܘ ܟܘܝ ܣܘܕܐ ܬܠܐ ܬܡ ܗܢܝ ܟܠܗ ܗܘܢ ܟܘܢܐ ܚܘܪܘ ܝܢܐ. ܟܘܗܢܐ ܘܝܢܐ ܡܠܦܘܢܢ ܚܘܣ ܝܥܢܝ. طبعا. ܠܘ ܗܝ ܡܠܦܘܢܐ ܝܢܐ ܙܒܢܐ ܗܘ، ܒܣ ܡܠܦܘܢܐ ܝܢܐ. ܗܘܢ ܟܘܢܐ، ܐܝ. ܡܠܦܘܢܢ ܚܘܣ ܨܠܘܬܘ، ܩܘܠܐ ܕܝ ܥܕܬܘ، ܝܥܢܝ ܣܘܝܕܘ ܫܡܘܫܐ. ܥܝܢܐ ܢܘܟܐ. المهم ܗܬܝ ܬܘܝ ܥܡܪ 13 ܫܢ̈ܐ ܠܘ ܛܥܝܢܘ ܡܕܚܐ، 1965. ܐܝ ܩܕܝܫܬܘ ܕܘܦܬܚܘ ܡܘܪ ܝܥܩܘܒ ܬܠܝܬܘܝܘ. ܐܬܝ ܠܛܘܪ ܥܒܕܝܢ ܐܝ ܢܩܠܐ ܩܡܝܬܘ ܟܘ ܙܘܪ ܛܘܪ ܥܒܕܝܢ. ܫܘ. ܐܝ ܢܩܠܐ ܩܡܝܬܘ ܟܘܬܐ ܛܘܪ ܥܒܕܝܢ ܟܘ ܡܣܘ ܠܩܘܠܥܝܢܝ ܗܘܟܐ، ܥܡܪܝ ܗܘܝܢ 13 ܫܢ̈ܐ، ܐܬܝ ܥܠ ܢܨܝܒܝܢ، ܐܚܢܢ ܙܬܢ ܥܕ ܢܨܝܒܝܢ. ܙܢܘ ܬܡ ܠܩܡܘܬܐ ܢܥܝܡܐ ܝܢܐ ܒܒܝ ܡܘܪܚܡܐ ܠܝ ܘܡܗܡ ܩܪܝ ܕܗܘܬ مهندس ܡܝܕܐ. غالبا ܒܥܒܐ ܕܩܘܪܐ ܝܢܐ ܕܡܕܘܡܐ ܝܢܐ. ܡܘ ܒܝܠܝ ܥܡܝ ܟܘ ܢܩܠ ܢܨܝܒܝܢ. ܒܘܫ ܟܠܢܘ، ܐܬܝ ܘܒܬܪ ܐܬܝ ܚܣܝܘ ܡܘ ܩܘܪܝܩܘܣ، ܠܥܕܬܝܕܢ ܚܬܘ ܣܝܡܘܠܢ ܡܐ ܟܪܦܝܟܐ ܣܝܡܘܠܢ ܟܐܦ̈ܐ. ܐܚܢܢ ܟܘܪܝܘ، ܓܒܝܢܐ ܡܩܡ ܟܠܗ ܟܪܦܝܟܐ ܬܢܝ، ܚܒܝܒܘ. ܣܝܡܘܠܢ ܟܐܦ̈ܐ ܐܬܝ. ܝܥܢܝ ܒܚ 65 ܣܡܟܘ ܥܕܬܘ ܡܩܕܫܘܠܗ. ܡܚܬܬܐ ܠܟܘ ܡܩܕܫܘܠܗ. ܐܬܝ ܠܘܩܐ ܕܘܫܝܕܐ. ܟܡܢܐ ܠܗ ܐܝ ܦܟܘ ܠܐܕܝܘܡ ܡܐ ܐܘ ܛܘܒܢܐ ܕܒܪܝܬܘ ܟܠܗ ܬܡܐ ܕܟܣܢܐ. ܝܥܢܝ ܐܘ ܕܪܒܘ ܕܡܝܢܐ ܕܟܡܝܠܗ Seidenstraße. ܐܝ، ܥܝܢܐ ܢܘܟܐ ܟܘܬܐ ܡܥ ܥܢܬܒ، ܘܟܘܬܐ ܥܠ ܐܘܪܦܐ، ܘܟܘܬܐ ܥܠ ܢܨܝܒܝܢ، ܥܠ ܩܙܠܛܒ، ܟܘܬܐ ܘܦܠܓܐ ܕܘ ܡܠܟܝܕܢ، ܟܙܗ ܠܒܘܓܕܘܕ. ܐܝ، ܐܝ تجارة ܕܒܪܝܬܘ ܟܠܗ ܬܡܐ ܝܘ. ܘܗܬܘ ܟܬܘܠܟܘ ܕܝܠܢܘܝܣ، ܒܝܓܘܢ ܙܥܝܬܘ غالبا ܟܬܘ، ܐܝ. ܥܝܢܐ ܢܘܟܐ. ܐܚܢܢ ܡܝܩܪܝܬܘ، ܡܓܒܝܢܐ ܘܬܢܘܐ، ܠܥܒܘܕܘ، ܐܘ ܚܘܫܝܐ ܬܡܘ، ܠܥܒܘܕܘ ܕܘ ܟܬܘ. ܫܘܠܘܝܘ. ܫܘܠܘܝܘ. ܥܡܬܝ ܟܠܗ. ܫܦܘܢ ܗܬܘ ܟܬܘܠܟܘ ܐܪܥܘܬܐ ܕܘ ܟܬܘ. ܟܬܘ، ܐܚܢܢ ܒܙܝܬܢ 3000 ܕܘܢܡܐ ܝܥܢܝ ܣܡܐ ܕܩܪܝܬܘ ܕܝܕܢ ܝܐ ܐܒܘ. ܐܝ، ܣܡܐ ܕܩܪܝܬܘ ܠܐܕܝܘܡ ܒܣ الحمد لله. ܥܡܘܢܐ ܕܩܪܝܬܘ ܟܠܗ ܕܝ، ܝܥܢܝ ܥܡܘܢܐ ܒܢܬ ܥܡܘܢܐ. ܬܝܚܐ ܟܡܫܟܢܐ ܠܐܠܗܘ، ܝܥܢܝ ܡܘܚܣܝ ܩܪܝܬܝܕܢ ܦܝܫܘ ܥܠܘ ܚܝܠܝܕܐ ܒܩܘܐ ܕܐܠܗܘ، طبعا، ܘܕܘܒܗ ܠܟܠܗ. ܥܡܬܝ ܟܠܗ، ܘܐܝܘܐ ܠܝܬܝܕܝ ܟܕܡܠܘܟ ܥܕܘ ܐܘܢܘ ܟܘܝܫ ܘܝܢܘ. ܟܘܝܫ ܕܝ ܥܡܠܐ. ܡܘ ܒܠܢ ܠܘ ܟܝܬܘܢܘ. ܫܦܝܥܝܢܐ، ܡܝ ܡܕܪܫܬܘ، ܐܝ. 5 ܫܢ̈ܐ، 5 ܫܢ̈ܐ ܡܬܝܡܘܠܘܟ. ܝܐ. ܒܬܪ ܗܘܬ ܡܣܡܟܘ، ܡܕܘܡ ܠܘܟ ܐܘܪܬܐ ܐܘ؟ ܡܕܘܡ ܠܝ ܐܫܬܘ ܝܪ̈ܚܐ ܡܕܝܠ ܒܒܝ ܡܩܕ ܠܗ ܠܝ. ܒܢܨܝܒܝܢ. ܒܢܨܝܒܝܢ. ܒܢܨܝܒܝܢ ܡܩܕ ܠܗ ܠܝ. ܐܝ ܡܠܝ ܠܗ ܒܒܘ، تمام ܟܫܝܪܘܢܘ. ܐܘܟܝ. ܟܝܒܝ ܡܘܝܕܢܘ صنعة ܣܓ ܬܘܝܢ، مهندس ܓ ܬܘܝܢ ܡܕܝ ܒܣ ܠܡܢ. ܝܥܢܝ ܟܘܕ ܥܝܢܐ ܐܝ ܫܠܛܘܢܘܬܘ ܘܩܘܢܘ ܬܘܪܟܝܐ ܟܠܗ ܛܘܝܬܘ ܝܘ. ܝܥܢܝ ܡܬܘܝܢܐ ܚܩܐ ܠܓܡܝܬܐ ܗܘܐ ܠܢ ܒܘܫ ܟܠܢ، ܒܘܫ ܟܠܢ، ܡܠܝ ܒܫܘܠܘ، ܣܡܠܗ ܠܘ ܣܡܠܗ ܡܠܐ ܓ ܛܘܪܝܢܘ. ܛܪܐ ܠܝ. ܛܪܐ ܠܘܟ ܡܘ؟ أبدا، ܡܐ ܐܫܬܘ ܝܪ̈ܚܐ ܛܪܐ ܠܝ ܡܘܢܘ، ܡܠܝ ܓ ܦܘܫܢܘ ܒܘ ܒܝܬܘ ܓܙܝܢܘ ܥܡ ܦܠܘܚܝ ܕܝ ܥܡ ܥܒܘܕܐ، ܐܝܘܐ ܠܝܬܝܕܝ ܗܬܝܘ. ܝܥܢܝ ܟܬܘܐ ܠܟܘ ܗܬܘ ܐܪܥܘܬܐ، ܐܝ، طبعا. ܐܝ، طبعا. ܟܠ ܝܘܡ ܡܘܕܘ ܝܢܐ ܕܝܡܢܐ ܟܬܘܐ ܚܣܪ ܥܠܝܡܘܬܘ. ܒܘ ܙܒܢܐ ܗܕ ܥܡܪܝ ܝܢܐ ܩܠܘܕܝ، ܚܕ ܥܡܪܝ، ܘܫܘܓܠܝ ܥܡܠܝ ܗܢܘ ܘܩܢܝܕܝ، ܘܟܬܒܢܘ ܐܝ يوميات ܒܘܫ ܟܠܢ ܗܘܠܕܬ ܘܙܒܢܘ ܕܘܟܝܬܘܢܘ. ܐܝܢܐ ܩܕ ܕܘ ܬܠܡܘ ܕܘܟܝܬܘܢܘ ܕܝܣܐ ܬܘܩܠܐ ܢܐ ܟܝܠܘܬ̈ܐ ܡܩܗܢܢ، ܗܩܐ ܗܩܐ ܟܝܠܘܬ̈ܐ، ܗܩܐ ܗܩܐ ܒܘܫ ܟܠܢܘ، ܩܡ ܙܒܢܝܢܘ ܟܝܬܘܢܘ، ܕܘܒܝܢܢ ܘܡܥܫܬܐ ܦܠܢܬܐ. ܐܘܟܝ، ܝܥܢܝ ܠܐ ܬܦܩܬ ܗܕܟܐ على ساعات. ܗܬܘ ܒܘ ܙܘܝܕܘ ܥܝܫܝܬܘ ܐܝܟ ܩܪܬܘ، ܥܝܫܝܬܘ ܥܠ ܐܘ ܙܒܘܢܐ ܕܘܟܝܬܘܢܘ. طبعا ܗܢܘ، ܝܥܢܝ ܐܝ تجارة ܕܢ ܢܚܢܐ ܟܝܬܘܢܘ. ܝܥܢܝ ܡܐ ܡܫܩܘܠܐ ܕܢ، ܝܥܢܝ ܐܙܒܢ ܒܠܟܐ ܠܐ ܚܙܐ ܠܘܟ ܒܣ ܕܡܫܠܬ ܡܐ ܩܡܘܝܐ ܐܘ ܡܝ جمعية ܕܢ ܕܚ ناحية ܐܝ ܓܘܢܕܟ، ܝܥܢܝ ܐܝ ܓܘܢܕܟ ܡܬܚܬܘܐ ܫܡܘ ܐܥܠܐ ܐܝ ܕܢܝ. ܐܝ ܟܢܓܝ ܐܕܢܝ، ܐܝ ܕܢܝ ܕܬܗܬܘܐ. حقيقة، ܝܥܢܝ، ܗܘܝܘܐ ܫܓܘܠܐ ܓܘܢܘܝܬܐ ܕܝܕܢ ܒܥܡܣܟܢ ܕܬܢܝ، ܗܘܝܐ 700 ܥܒܘܕܐ ܠܘܕܥܬܐ ܗܝܢܐ ܘܗܝܢܝܘ. ܝܥܢܝ ܐܘܬܢܐ ܡܩܪܝܐ ܡܡܛܝܢܐ ܡܝ ܘܝܪܢܫܗ، ܣܡܚܫܘ ܘܝܪܢܫܗ ܗܝܟܘ ܡܡܛܝܢܢܝ، ܣܝܡܢܢ ܚܕܐ ܟܘܢܟܐ ܬܡܘ، ܚܕܐ ܢܬܘܬܐ ܬܡܘ ܓܒܝܢܐ، ܠܐ ܦܠܐ ܕܘܬܢܐ ܟܠ ܝܘܡ ܡܬܘܒܠܝܠܝܢܘ، ܠܘ. ܦܝܫܝܘܐ ܬܡܘ. ܦܝܫܝܘܐ ܬܡܘ. ܥܒܕܝܘܐ ܒܘ ܙܒܢܘ ܕܡܢ 6 ܝܪ̈ܚܘ، 2، 3. ܥܝܢܐ ܢܘܚܐ. ܒܬܪ ܕܥܪܝܘܐ، ܠܐ. ܒܬܪ ܕܥܪܝܘܐ ܡܬܡܘ ܙܒܢܘ ܟܠܗ ܕܘܒܝܢܢ ܘܟܠܬܐ ܘܝܠܐ ܗܘܠ ܫܢܬܐ ܐܚܪܬܐ. ܝܥܢܝ ܐܝ صناعة ܗܘܢܢܐ ܕܘܟܝܬܘܢܘ، ܝܥܢܝ ܟܠ ܕܘܟܬܘ ܟܝܬܘ ܡܝܕܢܘ. ܐܝ، طبعا. ܕܝܠܘܢܘ، ܝܥܢܝ ܗܬܘ ܡܝܟܘ ܐܝ ܩܪܬܬܘ ܐܘ ܐܝ ܩܪܝܬܘ ܡܝܟܘ؟ ܝܥܢܝ مثلا، ܡܬܠܢ ܒܫܘܠܘ ܘܝܢܝܘ ܠܐ ܬܘܕܝܕܢ، ܝܥܢܝ ܚܠ لازم ܡܩܒܠܐ. ܒܬܪ ܐܚܢܐ ܐܡܝܐ، ܝܥܢܝ ܐܝܢܐ ܩܐ ܓܘܥܡܝܢܐ ܒܬܫܥܝܬܘ، 1906 ܟܘܬ ܠܒܘܠܝ. ܐܡܝܐ ܡܢ ܩܠܘܥܐ. ܩܠܘܥܐ ܕܩܢܠܐ. ܕܡܐ ܕܠܘܬܘ ܟܘܬ ܢܨܝܢ ܡܘ ܓܩܓܩ ܡܬܡܘ. ܕܠܘ ܡܠܐ ܒܚܣܡ ܟܝܬܘܢܘ. ܣܡܝ. ܡܘܚܣܬܐ ܟܘܬ ܠܒܘܠܝ ܘܝܘܡܐ ܕܕܐܬܢ ܐܡܝܐ، ܠܘܕܥܝܢܐ ܡܫܩܠ ܙܝܥܝܢܘ ܟܝܬܘܢܘ. ܠܐ ܬܠܘ ܥܝܒܘ ܠܘ ܡܝܕܐ، ܡܡܛܝܠܢ ܡܢ ܕܝܪܒܟܪ. ܡܫܝܠܘܢܐ ܗܘܣܬܒܝܢ ܟܬܠܝ ܕܚܬܐ ܡܢ ܙܒܢܘ ܓܠܒܐ. ܡܘܥܡܕܢ ܘܝܢܐ ܐܘ؟ ܡܘܥܡܕܢ ܚܡܢܐ ܚܠܐ ܝܣܚܩ، ܚܡܢܐ ܚܠܐ ܟܠܘܡܝܢܢܐ. تجار. تجار ܥܬܝܩܐ ܘܒܘܫ ܟܠܢܘ ܡܘܠܦܠܢ ܐܝ ܕܪܒܘ. ܐܝ ܕܪܒܘ ܙܪܥܝܬܘ ܟܝܬܘܢܘ، ܙܪܥܝܢܘ ܟܝܬܘܢܘ، ܟܠ ܡܩܐ لازم ܝܬܫܬܐ، ܟܠ ܡܩܐ لازم ܡܚܦܪ ܩܘܡܐ، ܡܝܢܐ ܠܗ ܟܦܐ ܐܚܢܐ. ܡܚܦܪܐ ܩܘܡܐ ܘܒܬܪ لازم ܡܩܐ ܡܝܬܫܬܐ. ܝܥܢܝ ܟܠ ܡܝܕܐ ܡܘܠܦܠܢ 3 ܫܢ̈ܐ ܕܝ ܗܘܝܢܐ ܟܠܝܢܐ ܚܕ ܟܘܡܪ، ܝܐ ܕܚܬܘܢܐ ܕܝ مثلا ܕܘ ܙܘܥܐ ܕܘܟܝܬܘܢܘ، ܐܘ ܕܘ ܣܝܘܡܐ ܝܕܐ. ܘܟܝܬܘܢܘ ܩܛܦܝܬܘ ܘܝܠܗ، ܘܒܬܪ ܡܙܒܢܝܬܘ ܘܝܠܗ ܠܒܢܨܝܒܢ؟ ܠܢܨܝܒܢ ܡܒܠܝܢܐ ܠܗ. ܩܡܝܬܘ ܠܬܐ ܒܢܨܝܒܢ، ܐܟܡܘ ܫܢ̈ܐ ܩܡܘܝܐ، ܗܠ ܫܒܥܝܬ ܠܬܐ ܒܢܨܝܒܢ ܡܬܘܒܠܐ ܠܝܕܢܝ. ܐܘ ܠܥܢܬܒ. ܥܢܬܒ. ܝܥܢܝ ܡܘܠܝܬܘ ܘܝܠܗ ܕܡܢ ܒܟܘܠܬ. ܒܟܘܠܬ. ܘܒܝܪܕܝܬܘ ܡܘܠܝܬܘ ܘܝܠܗ ܠܗܘ ܠܥܢܬܒ. ܠܐ ܐܚܢܐ ܡܒܠܝܢܐ ܠܗ، ܕܘܬܢ ܐܬܓܪ. ܐܬܓܪ ܐܘܬܢ ܠܓܒܝܢܐ. ܐܘܬܢ ܠܓܒܝܢܐ ܡܙܒܢܝܢܐ ܠܗ ܬܡܘ ܘܗܢܟ ܡܒܠܝ ܘܝܠܗ. ܡܡܛܢܘ ܩܡܝܘܢܐ، ܡܚܕ 7، 8 ܛܘܢܐ ܩܡܝܘܢܐ، ܟܘܠܬ ܒܓܘܗ، ܕܘ ܩܡܝܘܢܢܐ ܘܡܒܠܝ ܘܝܠܗ ܒܘܫ ܟܠܢܘ. ܒܣ ܟܬܘܐ ܠܟܘ ܕܡܢ ܟܪܡܐ ܣܬܢܐ؟ ܠܘ، ܟܪܡܐ ܠܐ ܬܘܝܠܢ. ܠܘ، ܟܪܡܐ ܠܘ، ܝܥܢܝ ܦܝܢܐ ܠܗ ܟܪܡܐ ܐܚܢܐ، ܝܥܢܝ ܐܘ ܚܝܠܐ ܕܢ ܟܪܡܐ ܕܝ تجارة ܕܢ ܒܗܢܐ ܘܥܠ ܘܟܝܬܘܢܘ ܘܥܠ ܚܝܛܐ ܘ فاصوليا ܒܝܠܗ. ܡܕ بعد ܟܘܝܐ ܓܒܝܢܐ ܣܡܝ. ܙܪܥܝܬܘ ܝܥܢܝ. 600 طبعا. 600 ܟܠ ܡܝܕܐ فاصوليا ܡܕ بعد ܟܘܝܐ. ܙܪܥܝܬܘ ܐܣܢ؟ ܐܝ ܙܪܥܝܢܐ. ܒܣ ܐܘ محصول ܕܘܟܝܬܘܢܘ ܓܠܒܐ ܝܘܐ. فايدة ܙܬܪܘܐ. طبعا. ܘܟܝܬܘܢ محصولات ܓܠܒܐ. ܡܘܚܣܬܐ ܝܥܢܝ ܗܢܐ ܡܝܕܐ تجارة، ܠܐ ܬܘܕ ܡܛܠܘ ܡܝܕܐ ܗܢܘ. ܐܝ، ܕܡܢ مثل ܒܥܡܘܣܟܢܐ ܟܬܘ ܠܗ 4000 ܕܘܢܡܬ. ܐܣܘܪܝܢ ܟܡܐ 400 ܟܘܠܬ. 400 ܟܘܠܬ. ܝܥܢܝ ܗܢܝ ܒܣ ܚܡܠܘܟ ܝܥܢܝ ܦܝܫܝܘܐ ܒܝ ܩܪܬܬ. أبدا، أبدا، ܗܢܝ ܟܠܗ ܛܦܘܬ، ܟܠܗ ܩܘܟܢܬ، ܟܠܗ. ܗܢܝ ܝܥܢܝ ܓܒܝܢܐ ܐܚܢܐ ܠܐ ܗܘܝܠܢ ܐܩ ܩܛܥܐ ܕܛܦܘܬ، ܣܡܝ. ܠܐ ܗܘܝܠܢ ܩܛܥܐ ܡܕܘܢܕܝ. ܥܡܬܝ ܟܠܗ. ܕܘܪܝܢܐ ܐܠ ܦܪܨܘܦܘܝܐ ܐܠܘܟ ܕܡܢ ܒܬܪ ܗܘܬ ܢܘܛܘܪܐ ܕܡܢ ܐܘ ܥܒܘܕܐ ܕܡܢ ܪܫܐ ܕܥܒܘܕܐ ܒܩܪܝܬܘ. ܒܘܫ ܟܠܢܘ، ܡܘܚܣܬܐ ܗܠ ܫܢܬܘ ܕܫܒܥܝܬ. ܝܥܢܝ ܐܢܐ ܠܘ ܢܦܩܢ ܡܩܪܝܬܘ. ܝܥܢܝ ܡܐ 65 ܠܐ 70 ܗܘܬ. ܒܘܫ ܟܠܢܘ. ܘطبعا ܕܘܪܝ ܘܢܣܬܐ ܐܟܝܬܘܢܘ ܢܝܕܢ، ܐܝܢܐ ܩܠܐ ܥܘܡܪܝ 16 ܫܢ̈ܐ. ܬܪܟܬܘܪܐ، ܟܠ ܡܝܕܐ ܐܚܢܐ، ܬܪܟܬܘܪܐ. ܝܥܢܝ ܐܘ ܙܒܢܐ ܕܫܩܝܠܢ ܘܬܪܟܬܘܪܐ ܕܢ ܡܝܢܐ ܠܗ ܓܨܐ. ܒܘܫ ܡܘ لاتيني ܓܨܐ ܗܘܐ، ܐܣܘܪܝ ܡܝܠܗ كيس. ܙܒܘܢܝ ܕܕܥܝ ܛܘ ܕܡܨܝܬܝ ܕ كيس ܡܚܫܘܢܐ. ܡܥܠܬܐ ܕܚܠܘ ܡܛܠܝ ܗܢܝܕܐ. 930 ܡܘܪܝܕܐ. ܝܥܢܝ ܐܘ ܕܘܪܘ ܐܡܐ ܕܘܢܢܐ ܒܘ ܬܪܟܬܘܪ. ܟܠ ܡܝܕܐ ܡܓܒܘܪܢ، ܣܡܝ ܠܐ ܬܘ ܠܘ ܕܘܢ، ܠܐ ܬܘ ܠܐ ܒܘܫ. ܟܠܗ ܟܘܠ، ܟܠܗ ܕܘ ܒܬܪܟܬܘܪ، ܠܐ ܒܡܚܨܬܝ. ܠܐ ܬܘ ܕܡܛܠܘ ܟܬܠ ܦܕܢܐ ܒܠܚܘܕ ܙܝ ܡܚܠܨܘ ܠܗ. ܐܝ ܒܘܫ ܟܠܢܘ. ܗܬܝ ܡܕܘܪܢ حبيبو، ܗܠ ܫܒܥܝܬ، ܘطبعا ܗܝ ܒܩܪܝܬܘܢ ܡܠܝܘܢ ܠܟܙܢܘ، ܠܘ ܠܐܣܛܢܒܘܠ. ܘܙܒܢܐ ܡܫܪܐ ܘܝܠܗ ܐܝ ܓܘܠܘܬܘ ܒܢܫܬܝܬ، ܐܝܡܐ ܡܫܪܐ ܠܗ ܚܕ؟ ܐܝ، طبعا، ܐܝ ܓܘܠܘܬܘ حتى ܐܘ ܕܐܝ ܓܘܠܘܬܘ ܦܠܚܝܬܘ. ܠܘ ܕܡܝܢܐ ܝܥܢܝ ܢܩܕ ܕܘܟ ܡܫܓܘܠܐ ܡܢ ܢܫܬܝ ܘܠܐ ܫܒܥܝܬ. ܒܢܫܬܝܬ، طبعا ܡܝܩܡ ܐܝܛܘܡܠܝ. ܒܐܢ ܐܪܒܥ ܘܐܫܬܝ ܡܬܠ̈ܐ ܟܘܒܝܢܐ ܠܗ ܗܢܘ، ܐܦ ܐܠܘܚ ܕܐܬܢ ܗܘܐ ܠܘ ܓܘܪܢ ܕܘ ܩܢܘܢܐ ܕܝ ܫܠܛܢܘܬܐ ܕܐܠܡܢܝܐ، ܡܡܛܝ ܠܗ ܐܦ ܐܠܘܚ ܟܡܠܗ ܐܫܟܝܐ ܠܐܠܡܢܝܐ ܚܡܢ ܚܡܝܘܢܝ ܗܘܐ. ܐܘܟܝ. ܡܛܝܐ ܗܢܝ ܫܬܐ ܠܚܝܣܘܝܘ. ܝܥܢܝ ܐܘ ܙܒܢܐ ܐܬܢ ܗܘܐ ܕܡܢ ܐܠܡܢܝܐ، ܟܬܒ ܠܗ مكاتب، ܒܝܪܘܬ، ܟܪܟܝ ܗܘܐ ܥܠ ܥܒܘܕ̈ܐ. ܐܘ ܐܬܢ ܗܘܐ ܠܐ ܩܪܝܬܘ، ܠܐ، ܠܝܬ ܗܘܐ ܗܘܟܐ. ܠܐ، ܠܝܬ ܗܘܟܐ ܚܒܝܒܘ. ܟܡܐ ܟܬܒܬ ܗܘܐ ܐܫܡܘܟ، ܣܘ مختار، ܐܝܫ ܗܘܐ ܐܫܟܝ ܒܘܠ ܡܩܘܪ ܡܟܡܝܬܐ ܡܠܐ. ܐܢ ܩܒܘܣܝܘ غالب ܐܫܡܘ ܗܢܘ، ܝܥܢܝ ܒܘܫ ܟܠܢܘ، ܒܡܪܕܐ ܒܕܝܪܒܟܪ. ܐܘܟܝ. ܒܘܫ ܟܠܢܘ، ܒܒܝ ܟܘܬܒ ܗܘܐ ܐܢ ܐܫܡܘܢ̈ܐ. ܥܝܢܐ ܢܘܟܐ، ܡܬܠܘ ܚܡܢܐ، ܠܘ ܚܡܐ ܒܠܚܘܕܝܐ، ܒܣ ܡܬܠܘ ܗܢܘ. ܚܡܝܘܢܝ ܐܬܝ 1964. 1964. ܡܩܡܘܝ، ܩܡܘܝ ܕܐܬܝ ܦܠܘܚ ܠܐܠܡܢܝܐ. ܐܬܝ ܠܒܝܣܒܐܕܢ ܐܘ ܠܐ، ܐܬܝ ܠܗܡܒܘܪܓ ܠܐ ܟܘܬܢܟ، ܒܣ ܐܬܝ ܠܟܘܠܢ، ܗܝܕܝ ܐܘ ܚܠܘ ܣܒܢܐ ܕܒܝܩܫܘ ܟܠܐ ܒܚܝܐ، ܘܕܥܝ ܗܘܐ ܠحدود ܗܝܣܬܐ، ܘܙܒܢܐ ܐܫܡܘ ܢܫܐ ܠܝܬ ܗܘܐ. ܒܠܡܢܐ ܒܘܚܝܢ، ܒܘܚܢ ܗܘܐ، ܥܠ ܚܕ ܡܩܕܡ ܠحدود. ܩܡܝ ܕܙܢ ܬܡܐ ܠܓܒܝ، ܗܪ ܟܣ ܟܘܠܢ ܟܡܠܐ ܐܝܦܠ، ܒܠܐ، ܕܘܝܕ ܡܟܣܝ ܡܘܬܘܗܬܐ ܒܠܚܘܕܝܐ ܟܡܘ ܒܬܝ، ܬܘܟܠ ܓܒܢ ܚܣܝ ܦܝܫܢ ܟܡܘ ܒܬܝ حدود ܟܒܝܣܒܐܕܢ ܒܘܫ ܟܠܢܘ. مهم ܡܛܠܐ ܐܬܢ، ܒܣ ܐܘܢܘ ܗܝ ܒܩܪܝܬܘ ܝܢܘ، ܐܘܢܘ ܒܩܪܝܬܘ ܝܢܘ. ܗܢܘ ܚܡܢܐ ܕܐܬܝ ܗܘܐ. ܒܣ ܒ67 ܐܬܝ ܚܘܪܝ ܠܚܕܐ ܒܠܓܝܟ. ܟܬܐ ܐܘ ܟܘܢܐ ܕܐܘܓܘܣܒܘܪܓ. ܐܘ ܣܗܒܘ ܘܐܙܐ ܕܒܒܝ ܗܘܐ. ܒܪܢܓܝ ܐܙܐ ܕܒܒܝ ܗܘܐ. ܒܙܒܢܢ̈ܐ ܟܠܗ. ܐܢܐ ܩܠܐ، ܐܝܢܐ ܩܠܐ. ܐܙܐ ܝܥܢܝ ܚܕ ܚܡܬ ܥܒܘܕܘ ܕܟܬܝܘ، ܠܐ. ܕܝܡܢܐ ܠܘ ܓܘܪܢ ܕܘ ܩܢܘܢܐ ܣܡܝ، ܟܡܐ ܚܘܐ ܡܕܘܢܢܝ ܠܘ عائشة ܗܬ. ܘܩܢܘܢܐ ܒܬܘܪܟܝܐ، ܟܬܘܐ مختار ܐܪܒܥܘ ܐܙܘܝܢ. ܡܥܘܢܘܢ̈ܐ. ܡܥܘܢܘܢ̈ܐ ܕܝܕܗ. ܐܝܢܐ ܩܕ ܠܘ ܟܘ مختار ܚܕܝܪܘ، ܒܪܢܓܝ ܐܙܐ ܐܘܬܘܡܬܝܫ ܟܡܐ ܟܠܗ. ܥܝܢܐ ܢܘܟܐ. ܐܠܘ ܚܡܝܘܢܝ ܟܠܢܘ ܥܠ ܐܝ نقطة ܐܬܝ مهميܘ، ذكرى ܠܘܝܐ ܡܘܕ ܕܡܚܣܣܬܐ، ܚܡܝܘܢܝ ܥܠ ܟܬܐ ܒܟܟܝ ܐܢܐ ܩܐ ܟܬܐ، ܡܕܐ ܒܟܟܝ ܣܟܡܝܬܐ ܡܠܐ. ܒܟܟܝ ܡܘ ܒܓܒܘ ܕܝ ܫܠܛܢܘܬܐ ܟܘܡܝܬܐ ܗܘܐ ܠܗ ܬܦܢܓܐ. طبعا. ܡܢ ܟܘܣܘܡ ܗܝ؟ ܓܬ، ܝܥܢܝ ܡܚܡܝܢܘ ܕܩܪܝܬܘ، ܕܗܘܐ ܡܕܐ، ܗܝ ܒܣ ܒܠܚܘܕܝܐ ܟܒܐ مستعمل سلاح ܗܢܘ. ܙܝܢܘ ܝܘ ܗܝ ܒܠܚܘܕܝܐ. ܘܚܡܝܘܢܝ ܚܐ ܗܝ ܗܘܐ. ܐܝܢܐ ܩܕ ܐܬܝ ܠܐܠܡܢܝܐ، ܗܘܠܗ ܡܣܡܠܝ ܒܐܝ ܗܢܐ ܕܠ ܒܒܝ، ܒܒܝ ܐܡܪܠܗ ܕܘܝܕ ܐܢܐ ܩܠܐ مجبور ܓܡܕܝܢܐ ܠܐ ܚܘܙܢ ܡܘܕ ܚܚܪܢ ܘܒܘܟܫܝ ܡܚܬܪ ܕܘܟܬܐ. ܘܗܘܟܐ ܗܘܝܣܬܐ. ܘܗܘܟܐ ܡܫܪܐ ܠܗ تقريبا ܩܡܘܝܐ ܕܐܬܢ ܩܪܝܬܘ ܢܦܝܩܝ. ܥܝܢܐ ܢܘܟܐ. ܡܛܝܢܐ ܗܘܠܘ ܙܒܢܐ ܕ70، ܛܢ ܩܐ ܗܘܝܢܐ ܥܠܝܡ̈ܐ طبعا، ܫܘܓܠܢܘ ܥܡܠܝܢܐ ܬܫܥܝܢܘ ܕܝ ܛܒܐ ܘܒܘܫ ܟܠܢܘ. ܫܬܐܣܐ ܩܘ ܓܘܕܘ ܝܥܢܝ. ܫܬܐܣܐ ܓܘܕܘ، ܥܡܘ ܡܚܣܝܘ ܕܘ ܥܡܘ ܡܪܢܓܕ ܒܣܟܢܕܪ، ܐܠܗ ܗܝ ܡܫܝܠܘܢܘ ܗܘܐ، ܘܗܝ ܣܬܐ ܥܠܝܡܐ ܗܘܐ، ܠܐ ܗܘܐ ܡܢ ܐܢܐ ܒܣ ܥܠܝܡܐ ܗܘܐ، ܟܐ ܗܘܐ ܬܘ ܚܫܩܠܐ ܠܢ. ܟܡܢܐ ܒܘ ܙܒܢܐ ܟܬܘܐ ܒܩܪܝܐ ܗܘܐ ܬܚܪܝܢܣ ܓܘܕܐ. ܠܐ، ܠܝܬ ܗܘܐ. ܠܝܬ ܗܘܐ، absolut. ܟܬܘܐ ܒܣ ܒܡܝܕܢ. ܡܝܕܢ ܟܬܘܐ. ܝܥܢܝ، ܫܒܩܘܢ ܚܒܪܢ ܒܣ حقيقة ܝܘ. ܠܐ ܠܥܠܡܢ، ܝܥܢܝ، ܐܚܢܐ ܡܫܬܥܘܢܐ، حتى ܡܘܚܐ ܣܬܐ ܐܩܡܘܝܐ ܥܡ ܓܘܕܘ ܟܡܠܬܘ. ܘܡܘܚܐ ܡܫܬܥܝܠܢ ܒܢܨܝܒܢ ܣܝܡ ܩܝܡܩܡ ܠܩܘܦܣܝ ܟܡܝܬܐ ܡܠܐ. ܘܟܘܣܘ ܕܘ ܩܝܡܩܡ. ܕܘ ܩܝܡܩܡ ܐܫܬܬܘܝܚ ܡܕܩܝܐ ܘܬܝ. ܘܦܝܫܝܢ ܐܚܢܐ ܒܘ final. حلقة ܚܐ ܥܠܝܢ ܗܘܢ ܚܒ 0. ܦܝܫ 15 دقائق. ܩܘܝܐ ܘܝܢܐ ܗܢܟ ܕܢܨܝܒܢ ܟܠ معلمين، ܟܠ ܠܝܣܐ ܘܦܠܢܐ، ܘܐܚܢܐ ܡܨܕܝܩܝܬܘ ܟܠ ܦܝܢܐ. ܒܣ ܡܩܕܡܬ، ܗܘܠܗ ܠܝ ܛܒܐ ܠܘ معلم، ܗܘ ܡܚܠܩ ܠܗ ܠܘ ܦܠܓܘܢ ܡܫܬܥܢ ܘܠܐ ܠܥܠ. ܘكابتن ܗܬܘܝܬ ܟܡܢܐ؟ ܠܐ، ܠܝܬܢ كابتن، ܒܣ ܡܚܠܩܘܢ ܕܓܘܠܬ ܐܟܣܝ. ܗܘܠܗ ܠܝ ܛܒܐ ܒܠܘܠܝ ܡܘܒܠܢ ܦܝܫܢ ܘܢܩܠ 20 ܚܝ. ܝܥܢܝ أكيد 90 ܒܡܘ ܓܘ ܡܚܠܩܘܢ ܠܗ. ܦܘܬܘ ܒܝ ܦܘܬܘ. ܟܘܬܝ ܠܗ ܚܡܐ ܬܡܐ ܟܘܡ ܨܘܕܝ ܗܬ ܟܗܢܝܕܝ. ܐܗܐ، فاول. ܘܓܘ ܫܝ فاول. ܐܝܢܐ ܩܐ فاول ܝܘ حاكم ܠܗ ܒܝܕܘ ܡܠܬ ܝܘ فاول. ܗܘܠܗ فاول. ܣܡܠܢ ܟܘܡܐ çift vuruş ܒܘܫ ܟܠܢܘ. ܡܥܒܠܢ ܠܚܘܪ ܢܚܐ. ܡܚܝܠܐ ܠܘ ܒܪܗܝܡ ܕܒܚܝܬܘ ܟܢܘܫ ܡܣܬܝ، ܗܘܠܗ ܠܝ ܛܒܐ ܒܘܫ ܟܠܢܘ ܥܒܠܢ ܡܚܠܩ ܠܗ ܗܘܝܢܐ 1 ܒ1. ܒܣ ܟܬ ܡܗܕܐ ܐܘܠ ܨܘܬ ܟܬܝܘ، ܠܐܝܡܘ ܢܨܝܒܢ ܐܩܝܬܐ ܟܠ ܥܠܝܢܐ. ܝܥܢܝ ܒܢܕ ܕܢܬܢܝ ܕܝܕܝ ܫܘ ܡܥܒܝܢ ܥܘܡܪܝ 18 ܫܢ̈ܐ ܗܘܐ. ܒܣ ܐܝܬܢ 18 ܫܢ̈ܐ ܕܙܒܢܢ ܚܒܐ. ܝܥܢܝ ܟܡܝܠܘ، ܝܥܢܝ. ܟܡܝܠܘ، ܒܝܘܕܘ، ܗܠܐ ܗܠܐ، ܘܟܠ ܡܕܐ، ܝܥܢܝ، ܘܟܠ ܡܕܐ. ܫܬܐܣܢ ܚܘܕܘ ܒܩܪܝܬܘ. ܥܝܢܝ ܒܫܬܐ ܝܘ. ܐܡܝ ܐܝܕܐ ܕܐܫ ܣܝܘܝܐ ܡܫܝܚܘܝܐ ܝܥܢܝ ܕܓܠܒܝܠܢ. ܐܕܝܐ 15 ܙܠܡܐ لازم ܩܛܠܢܐ. واو. ܐܝ طبعا، ܐܝ طبعا. ܠܬܝܘ ܡܝܕܢܐ ܘܫܡܘ. ܐܝ، ܠܐ ܐܝ ܡܢܨܝܒܢ ܟܠܗ ܠܚܕܘܪܝܢܐ، ܟܘܬ ܟܬܝܘ، ܟܘܝܘ ܗܬܝܣܐ حتى ܒܨܚܐ ܕܠܝܣܐ. ܕܢܨܝܒܢ ܬܡܐ، ܝܥܢܝ، ܐܘ ܥܕܢܐ طبعا ܠܐ ܦܝܫܐ ܣܝܡܢܐ ܒܝܢܬ ܟܠܗ، ܒܣ ܦܝܫܐ ܗܘܐ ܬܡܐ ܗܘܐ. ܚܠܐ ܠܗ ܥܡܗ ܡܪܘܓܐ ܦܝܫܝܢܐ ܚܒ 50 penalty، ܐܝ ܠܐ، ܐܝ ܠܐ، ܐܘ ܡܛܪܡܝ مسألة. ܐܕܥܐ ܬܗܠܝܟܐ ܝܘ، خطأ ܝܘ، ܓܢܦܩܐ ܗܢܐ، ܐܘ ܡܫܝܥ ܠܗ ܗܘܠܗ ܚܒܪܐ ܠܩܝܡܩܡ. ܗܘܠܗ ܠܗ تلفون ܠܝܘܙܒܫܝ ܡܡܛܐ ܠܗ ܬܠܬ ܓܡܣܐ ܕܝ عسكري. Okay. لجن ܡܚܦܕܝ ܐܥܠܝܢܐ، ܕܢܦܩܝ ܠܢ ܡܘܪܕ ܠܐ ܗܘܐ ܗܢܐ ܡܝܕܐ. ܬܝܡܝܢܐ ܚܒܚܐ، ܐܡܝ ܒܣ ܠܗ ܓܠܙ penalty ܘܒܘܫܟܠܢܘ. ܡܘܚܬ ܟܠܝ ܗܢܬܝ نقطة، ܗܘܙܐ ܒܢܘ 1971 ܝܥܢܝ، ܘܦܝܫܝܢܐ ܗܘܟܐ، ܘܗܝܕܝ ܐܬܝܢܐ ܠܘ ܒܝܬܘ. ܝܥܢܝ ܘܬܫܬܘܢܝܐ ܠܡܬܢ ܦܝܫ. ܐܝ، ܦܝܫܢ ܗܘܟܐ ܒܘܫܟܠܢܘ. ܝܥܢܝ ܠܬ ܗܘܐ ܠܗ tolerance ܕܡܐ ܕܩܕܪܝ ܠܐ ܡܩܒܠܝ ܗܘܐ ܚܕ ܡܫܝܚܝܐ ܐܘ ܓܘܕܐ ܡܫܝܚܝܐ. ܐܝ، طبعا. ܓܠܒܘ، ܐܝ، طبعا. ܗܢܘ ܐܘܬܐ ܗܘܐ ܐܥܠܝܗܝ صعب ܘܓܠܒܐ. ܘܗܝܕܝ ܒܬܪ ܒܢ 74، ܗܬܝܣܐ ܡܥܠܩܬܐ ܥܡܘ ܙܡܢ ܟܬܢ ܒܩܪܝܬܘ ܚܒܝܒܘ. 11، ܘܢܘ ܙܝܢܘ ܠܝ ܕܚܫܘܬܘ. ܐܬܝܢܐ ܒܢ 74، ܘܙܒܢܘ ܕܐܓܘ ܣܡܠܗ ܐܝܟ ܩܪܬ ܟܡܝܬܐ ܡܠܟ ܡܣܬܥܡܢܘ ܚܒܪܐ ܬܘܪܟܘ، ܝܥܢܝ ܟܬܢ، ܝܥܢܝ ܣܡܠܗ ܐܘ ܗܓܘܡܘ ܥܠ ܩܒܪܨ ܟܘ ܡܨܘ ܠܩܘܠܥܝܢܝ ܟܘ ܬܠܒܘܠܝ. ܐܝ. ܐܘܢܘ ܐܬܝܢܐ ܡܝ عسكري. ܐܝܟܘ ܣܡܠܘܟ عسكري؟ ܣܝܡܘܠܝ، طبعا ܣܝܡܘܠܝ ܐܝ ܥܓܡܬܝܐ. ܣܝܡܘܠܢ ܒܣܝܘܣ، ܢܦܩܘ ܙܒܢܘ ܩܢܘܢܘ ܒܫ 71، ܢܦܩܐ ܩܢܘܢܘ، ܟܬܘܢܐ غير مسلم، ܠܐ ܟܘܝܐ ܕܙܢ ܓܓܝܢܝ ܡܐ ܘܠܐ ܕܘ ܕܘܓܘ. ܐܘ ܕܘܓܘ ܗܝܟܘ ܐܕܘܠ ܕܘ شرق ܐܘܠܐ. ܡܕܡܘܢܐ ܠܘܟ ܘܐܢ، ܦܛܢܘܣ، ܐܓܪܝ، ܐܙܪܘܡ، ܣܪܝܩܡܝܫ، ܐܘܩܪܣ، ܗܢܝ ܟܠܗ ܬܡܐ ܝܢܐ. ܟܪܘܙܢ ܦܝܫܝ ܝܥܢܝ ܒܘ ܡܥܪܒܘ؟ أبدا. ܒܘ ܡܥܪܒܘ ܠܐ ܟܘܝܐ ܕܙܢ؟ ܠܐ. ܟܪܘܙܢ ܦܝܫܝ ܒܘ ܡܕܢ ܚܘܕ. Absolute، ܥܠ ܟܕ. ܘܣܒܒ ܡܢܘܝ؟ ܝܥܢܝ؟ ܘܣܒܒ ܠܝ ܫܘܠܛܢܘܬܘ ܫܩܝܘܐ ܝܠܗ ܦܣܩܘܢܘ، ܥܠ ܟܬܢܐ غير مسلم، ܠܬܢܐ ܡܫܠܡܘܢܐ، ܕܘܟܬܢܐ ܬܡܐ ܝܘ. ܐܬܠܬ 41 ܩܡܘܝܐ ܒܣܝܘܣ ܗܘܐ، ܡܝ ܣܝܘܣ ܟܘ ܡܣܝܡܢܐ ܕܐܓܛܡ، ܘܗܝܕܝ ܟܘ ܡܦܠܓܝܢܐ، ܐܙܝܢܘ ܣܪܝܩܡܝܫ، ܐܝ ܕܘܟܬܘ ܕܙܝܢܘ ܠܗ مكتب ܙܒܢܘ ܓܠܒܐ ܝܘ. ܣܪܝܩܡܝܫ ܐܝܕܬܘ. ܐܝܕܬܘ ܝܘ. ܘܙܒܢܘ ܕܘ ܩܘܪܒܐ ܕܘܚܐ ܗܘܐ ܡܘ حتى ܡܘ ܥܡܝܕܢ ܦܝܐ ܣܘܕܐ ܗܘܠܗ ܬܡܘ. ܙܝܘܐ ܠܬܡܘ ܩܘܦܠܐ ܒܘܫܟܠܢܘ، ܒܘܫܟܠܢܘ. ܙܘܝܢܐ ܟܢܐ ܠܗ ܠܘܝܬܝܡ، الله أكبر ܕܓܠܪܝ، ܐܫܡܗ ܗܢܘ ܥܠܘܝܘ، ܡܠܚܝܘܝܢܐ ܐܘ ܩܘܡܬܘ ܬܠܓܘ ܐܘܬܐ ܗܘܐ. ܠܐ ܦܠܐ ܡܠܚܝܘܝܢܐ ܒܒܘܛܝܢܬ، ܟܬܠܢ، ܟܢܐ ܠܗ ܗܕܝܟ، ܒܘܬܝܟ ܐܘܟܐ ܡܝ ܬܡܪܐ ܠܗ. ܒܘܫܟܠ ܕܘܗܢܐ ܕܘ ܥܪܒܘ ܠܘ ܟܘܦܐ ܠܗ ܗܩܐ، ܡܚܬܬ ܠܗ ܒܪܩܠܘܟ، ܥܠܘ ܬܠܓܘ ܠܓܢܘ ܓܘܡܛܐ. ܗܬܝ ܣܗܕܘܬܘ ܝܘ ܚܒܝܒܘ. ܟܘ ܕܥܠܝ ܐܘ ܕܒܝܕܠܐ، ܡܢ ܝܫܡܥ ܥܒܕ ܕܒܝܕܠܐ ܚܙܐ ܠܗ ܠܝ. ܒܘܢܝ ܗܢܝ ܚܒܪܘܢ ܚܠܘܝܘ، ܒܘܢܝ ܛܘܗܢܘ ܚܙܐ ܠܗ ܠܝ، ܗܘ ܙܒܢܘ ܒܝ عسكري. ܒܣ ܐܘܢܘ ܡܫܦܥ ܠܝ عسكري ܕܝ ܟܠܗ ܐܘܢ ܒܫܝ ܘܝܢܘ. ܕܘܡܢ ܠܚܬܝܣܬܐ. ܐܝ، طبعا. ܪܝܫ ܥܣܪܘ. ܪܝܫ ܥܣܪܘ. ܝܥܢܝ ܠܚܩܝܬ ܐܘܟܐ ܒܝܫ ܢܘ ܡܕܘܢܐ ܡܚܝܐ، ܡܕܘܢܐ ܙܠܡܝܐ، ܡܕܘܢܐ ܐܘܟܐ ܟܬܘܐ. ܙܠܡܝܐ ܕܘ ܕܝܢܘ ܠܘ. ܕܘ ܕܝܢܘ. ܩܕܡܬ ܩܝܘܠܘ، ܐܢ ܩܘܫܝܘܠܘ ܗܕܟܐ، ܩܕܡܬ ܩܝܘܠܘ ܚܒܝܒܘ. ܥܠ ܟܬܐ ܐܘܫܡܘ ܥܙܝܙ. ܬܘܐ ܗܘܐ ܕܢܚܘ، ܬܘܐ ܡܠܟܐ، ܬܘܐ ܫܡܥܘܢ، ܬܘܐ ܥܝܣܐ، ܬܘܐ، ܡܕܡܘܢܐ ܠܘܟ ܣܪܟܝܣ ܡܕܘܢܢܝ ܐܘܬܘܡܬܝܫ ܗܘܐ. ܐܝ ܥܙܝܙ ܟܝܬܘ ܠܫܘܢܐ ܡܫܠܡܘܢܐ ܫܡܘܢܐ، ܘܟܝܬܘ ܫܡܘܢܐ ܥܪܒܘܝܐ، ܘܦܠܢ ܡܕܝ. ܐܘܟܐ ܡܚܬܝ ܗܘܐ ܒܙܘܕܘ ܟܬܒ ܒܘܠܝ ܡܚܟܢ ܗܘܐ ܪܒܐ ܡܝܐ. ܡܚܬܝ ܗܘܐ ܫܡܘܢܐ ܬܘܪܟܘܝܐ، ܐܘ ܓܢܕ ܠܓܘܫܝ ܥܣܩܘܬܐ ܒܥܣܟܪ. ܥܝܢܐ ܢܘܟܐ. ܘܡܘܟܐ، ܚܠܨ ܠܘܟ ܠܩܕܝܪܬ، ܝܥܢܝ، ܠܐ، الحمد لله، ܐܘܢ ܦܘܚܐ. ܘܟܬܠܘ ܟܫܝܪܘܣ ܗܘܝܢܘ ܐܘܢ ܒܫܝ، ܘܟܬܠܝ ܩܘܪܐ ܕܘ ܡܠܚܝܢ ܩܙܝܢܘ ܠܘܙܢ، ܟܬܘ ܗܬܝ ܥܕܐ ܥܡܝܢܐ ܡܘ ܝܘܡ ܕܝܘܡܐ، ܡܕܐܬܝܢܘ ܡܡܛܝܢܘ ܕܘܫܢܝ. 74 ܗܘܝܢܐ؟ ܒܢ 74، ܐܬܝܢܘ ܠܘ ܒܝܬܢ ܩܘܢܘ، ܡܚܠܨܝ ܥܣܟܪܝ ܕܝ، ܒܕܝܠܐ ܠܓܘܝܬ 15 ܨܒܝܘܚ 17، 1974، ܒܕܝܠܐ ܐܝ مسألة ܕܘ ܗܓܘܡܐ ܕܥܠ ܩܘܒܪܨ. ܘܐܚܢ ܥܠ ܟܬܢܐ ܐܘܢ ܒܫܝ ܟܬܢ ܘܠܝܬܘ، ܐܬܝܠܢ ܚܒܪܘ ܗܐ ܐܕܝܘܡ ܗܐ ܨܦܘ ܓܙܢܘ. ܠܘ احتياط ܡܓܘܪܫܝܢܐ ܕܝܣܐ. ܒܘܫܟܠܢܘ ܐܕܝܘܡ ܨܦܘ، ܐܕܝܘܡ ܨܦܘ، ܒܬܪ 15 ܝܘܡܐ ܒܕܝܠܐ ܠܩܘܪܒܘ، ܐܝ مسألة ܟܠܝܘ. ܗܝܕܝ طبعا ܠܐ ܗܘܝ لزوم ܕܡܘܒܠܝܠܢ ܘܦܝܫܝܢܐ ܘܡܙܘܓܝܢ. ܒܘ ܙܒܢܐ ܟܡܢ ܕܠܘܝܢܐ ܫܐ ܡܕܝܐ ܕܗܝܘܐ ܐܘܠܝ ܨܒܘܬܐ ܕܘܝܢܐ ܒܙܒܢܐ ܠܐ، ܗܝ ܟܡܐ ܕܡܝܩܡܐ، ܒ71 ܝܗܘܐ. ܐܝ، ܗܝ ܒ71 ܝܗܘܐ. ܒܩܪܝܬܘ، ܡܐܬܪܝܬܘ ܘܚܢܝܬܘ ܟܠܗ ܙܘܥܬܘ ܡܕܐ؟ ܠܐ ܒܫܘܠܘ، ܠܐ ܒܫܘܠܘ. ܝܥܢܝ ܕܘܡܢܘܠܘܟ ܦܬܝܚܘ ܝܬܘ ܙܒܢܐ ܕܐܢ 74، ܟܠ ܝܘܡܐ ܒܢܨܝܒܢ ܘܝܢ، ܘܕܘܡܢܘܟ ܦܬܝܚܘ ܝܬܘ. ܘܙܒܢܐ ܟܬܒܐ ܒܢܨܝܒܐ ܥܡ ܕܝܕܢ ܣܢܐ؟ ܐܝ، ܟܬܒܐ ܚܢܐ ܡܓܒܝܟܘ ܡܢܚܠ، ܘܚܢܐ ܡܢܚܐ ܝܘܛܘܐ. ܡܚܣܐ ܐܩܕܡ ܒܫܬܘ ܒܗܢܐ، ܚܡܢ ܬܚܐ ܐܬܢ ܓܒܢ ܒܢܨܝܒܢ، ܚܝܘܛܐ ܫܦܝܪܐ ܘܝܢ ܟܬܢ ܡܪܚܒܐ ܝܘܛܘܐ ܥܡ ܚܕܘܕܐ، ܒܘܫܟܠܢ ܘܢܨܝܒܢ. طبعا ܡܘ ܝܥܩܘܒ ܟܬܒܐ، طبعا ܡܘ ܝܥܩܘܒ ܟܬܒܐ ܒܣ ܠܐ ܬܘܐ ܒܩܡ غلبة، ܐܝ ܒܟܬܒܐ ܐܝܐ ܕܫܡܘܢܝ ܟܡܝܢܐ ܠܝ ܚܘܡܝܘ، ܐܠܗ ܡܚܣܐ ܠܗ ܪܒܝ، ܐܠܗ ܡܚܣܐ ܠܗ. ܠܐ ܬܘܐ ܝܥܢܝ ܡܕܝ؟ ܠܐ، ܡܕܝ ܚܪܢܐ ܠܐ ܬܘܐ، ܐܠܐ ܒܢ 74 ܟܡܢܘܟ ܒܬܡ ܐܩܪܒܘ، ܘܒܣ ܐܚܢܐ ܕܝܠܢܘܬ، ܝܥܢܝ، ܘܫܟܘܠܝܕܢ ܒܢܨܝܒܢܐ. ܣܡܝ. ܟܠ ܡܕܝ ܡܙܡܬܐ ܒܢܨܝܒܢܐ. ܗܡ ܥܡ ܒܒܝ، ܗܡ ܠܐ ܕܐܝܪܬ، ܠܐ ܩܡܩܡ، ܠܐ ܡܕܝ ܬܘܐ، ܝܥܢܝ ܡܬܡܐ ܝܠܦܝܢܘ. ܓܙܝܘܐ ܣܘܩ ܩܡܩܡ ܬܟܬܐ. ܒܘܪܝܢ مختار أفندي، ܓܙܝܢ نقاط ܥܘܒܪܝܢ ܥܡ ܩܕܡ ܝܠܦܝܢܘ، ܝܠܦܝܢܘ ܕܪܒܢܘ. وطبعا ܗܢܣܬ ܕܡܢܘܟ ܫܡܘܢܝ 1990. ܐܚܢܐ ܡܫܝܚܘܝܘ، ܡܫܝܚܘܝܘ ܓܘܢܘܬ، ܒܣ ܠܐ ܟܠ ܚܕ. ܐܚܢܐ ܣܝܘܝ ܒܬ ܒܒܝ ܟܬܠܝ عادات ܝܥܡܐ، ܐܥܡܐ ܘܒܝܘܐ. ܡܘܟܠܘܐ ܘܚܛܪ ܕܡܠܟܘܐ. ܐܘ ܙܒܢܢ ܟܘܟܐ ܗܘܐ، ܫܒܩܘܢܘ ܝܥܢܝ. ܐܘ ܙܒܢܢ ܟܘܟܐ ܗܘܐ، ܚܕ ܟܘܡ ܕܠܘ ܒܬ 15 ܠܟܘܚܠܬܐ. ܝܥܢܝ ܡܘܚܣܬܐ، ܝܥܢܝ ܚܝܕܘܪܝܢܐ ܡܫܠܡܘܢܝ ܝܥܢܝ، ܗܢܝ ܟܡܢܢܐ، ܡܬܠܘ حاجي سلاح ܘܕܡܝܢܢ ܫܡܢܬ ܘܗܢܬ ܡܘܕܩܝ ܐܬܪܝܢܝ. ܠܘ ܩܕܝ ܣܝܡܝ ܟܬ ܕܡܝܢܐ، ܥܠ ܡܚܣܬ ܒܒܝ، ܒܥܠܟܬܘ ܚܛܪ ܕغلبة، ܒܘܫܟܠܢܘ. المهم، ܙܘܓܝܢܐ ܒܢ 1974، 11، ܒܘܫܟܠܢܘ، ܘܦܝܫܢܘ ܬܠܘܬܝܚܐ، ܝܥܢܝ ܚܡܫܝܚܐ، ܐܬܝܢܘ ܠܐܠܡܢܝܐ، 1 ܒܢܝܣܢ، ܫܒܩܘܢܘ، 1 ܒܢܝܣܢ 1975. ܐܬܝܢܘ ܝܥܢܝ ܐܝ ܣܒܒ ܐܬܐ ܣܢܐ ܡܢ ܗܘܐ، ܝܥܢܝ؟ ܐܝ ܣܒܒ ܐܬܝܢܐ، ܐܝ طبعا. ܐܝ ܣܒܒ ܐܬܝܢܐ، ܥܠܟܬܘ ܝܩܬܝ ܗܕܟܐ. ܐܗܐ، ܡܪܟܐ. ܐܝ، طبعا. ܐܝܬ ܠܓܒܝܢܐ ܬܡܐ ܣܡܠܐ ܘܙܢܝܕܐ ܚܕ ܟܘܡܐ، ܟܡܘܫܒܐ ܡܙܘܓܝܢܐ ܗܝܐ ܕܥܝܪܘ. وطبعا طلبية ܣܡܠܐ ܘܙܒܢܐ ܐܢܐ ܡܟܡܢܘ ܠܟ ܕܝ ܥܕܐ، ܠܓܢ 1990، 1990، ܗܝܐ ܐܘ ܩܢܘܢܐ ܕܐܠܡܢܝܐ ܕܓܪܫܐ ܘܥܡܐ ܒܢܫܬܝ ܝܘܬ، ܒܣ ܒ73 ܝܘܬ، ܡܚܬܐ ܠحدود ܘܙܒܢܐ ܕվիլի Brandt. ܐܠܗ ܡܚܣܐ ܠܗ، ܘܕܫܡܝܬ ܐܠܗ ܡܚܣܐ ܐܬܐ. ܝܥܢܝ ܐܡܫܝܠܘܢܐ ܕܐܠܡܢܝܐ، ܡܚܬܐ حدود ܒܪܐ ܒܣ ܝܗܘ ܡܛܝܢܐ ܢܟܘܝ. ܐܠܘ، ܡܚܬܐ ܩܢܘܢܘ، ܡܪܐ ܠܓܢ ܐܝ ܩܬܘ ܠܘ ܡܩܛܘܥܘ ܡܚܕܘܕܐ، ܟܝܒܐ ܕܐܘܬܐ ܣܝ ܚܘܪܡܝܕܐ، ܐܘ ܚܘܪܡܝܕܐ ܟܝܒܐ ܕܐܬܝܘ ܣܘܓܘܪܝܕܐ. ܘܐܘܢܘ طبعا ܐܝ طلبية ܣܝܡܘ، ܐܬܝܢܘ ܝܥܢܝ ܒܬ ܒܚܡܫܝ ܚܡܕ ܡܙܘܓܢܘ، ܐܬܝܢܘ ܠܐܠܡܢܝܐ، ܠܘܠܝܬܐ ܕܘܝܣܒܕܢ، ܘܐܝܢܐ ܩܕ ܐܬܝܢܐ ܠܘܝܣܒܕܢ ܣܬܐ، ܚܕܝ ܥܕܐ، ܝܥܢܝ، ܚܕܡܠܢ، ܒܪܝܬܘ ܚܬܘ ܥܨܘܒܘ ܬܝܘܝܢܐ. ܟܬܘܐ أكيد، ܝܥܢܝ ܡܕܐ ܡܫܚܠܦܘ ܥܠܘܟ ܐܘ ܡܝܩ ܡܐ ܬܬܘܐ ܐܘ ܠܘ. ܠܘ. ܐܬܝܢܐ ܠܘܝܣܒܕܢ ܚܨܐ ܩܝܘܬܝܢܐ. ܚܨܐ ܩܝܘܬܐ، ܐܥܡܝ ܗܘܝܢܐ 11. ܐܝ. ܘܟܬܘܐ ܠܢܩܠܐ ܚܘܒܘ ܥܡ ܚܕܘܕܐ. ܕܘܡܢܘܠܘܟ ܟܠܗ. ܚܡܢܐ، ܘܚܠܘ ܝܘܣܦ ܒܩܫܘ ܟܡܢܠܗ. ܥܠ ܗܘ ܩܡܐ ܕܝ جمعية ܕܢ ܚܠܘ ܕܐܬܝܘܐ ܠܘܝܣܒܕܢ. ܘܡܚܣܝ ܕܘܢܘ. ܕܚܠܘ ܚܢܐ. ܒܟܬܠܘ ܢܟܘܡܢܘ. ܟܬܘܐ ܫܡܥܘܢ ܐܩܕܝܪܢ. ܘܡܚܣܝ ܕܚܠܘ ܕܢ ܚܘܐ ܚܘܢܝܕܐ. ܟܬܘܐ ܐܘܢܙܐ. ܒܚܠܘ ܩܫܘ. ܟܬܘܐ ܡܘܣܐ ܚܢܐ. ܘܫܒܬ ܒܚܠܘ ܚܫܘܠܘ ܛܘܥܝܢܠܗ. ܟܬܘܐ ܐܘ ܣܠܝܡܢ ܐܘ ܥܒܕܘ ܡܩܡܢ ܒܫܬܘ ܐܬܝܘܐ. ܒܠܟܐ ܡܛܬܠܗ ܠܘ ܣܠܝܡܢ ܣܡܐ ܠܗ حادثة ܐܩܕܡ ܟܡܘܫܢܝ. ܣܠܝܡܢ ܐܝܕܝܢ؟ ܘܐ. ܐܝ ܟܘܝ. المهم. ܗܢܝ ܘܝܢܐ ܐܝ ܩܪܝܘܬܐ؟ ܐܝ ܩܪܝܘܬܐ ܗܢܝ ܘܝܢܐ. ܚܨܐ ܐܝ ܩܪܝܘܬܐ ܟܬܘܐ ܐܘ ܒܣܝܡ. ܘܗܢܝ ܐܬܢܘܐ بواسطة ܕܘ ܫܘܓܠܘ. ܕܘ ܫܘܓܠܘ ܗܢܝ ܗܕܐ. ܡܩܡ ܫܓܘܠܐ ܘܝܢܐ. ܟܬܘܐ ܐܘ ܒܣܝܡ ܢܥܝܡܐ ܗܘܐ. ܒܣ ܟܬܘܐ ܠܗ ܢܝܐ ܗܢܝ ܕܥܘܪܝ ܒܣ ܟܡܢܘ. ܐܝ، طبعا، ܐܘܢܘ ܚܡܫܐ ܚܨܬܢܝ ܕܥܘܪܝܢܘ. ܘܚܕܡܠܢ ܒܥܡܝ ܠܐ ܬܢܘܫܐ. ܟܬܘܐ ܐܘ ܒܣܝܡ ܩܘܝܐ ܣܡܐ Ausbildung. ܫܩܘܢܘ. ܒܟܗܝܐ. ܒܟܗܝܐ. ܣܡܐ Ausbildung. ܘܗܢܐ ܕܟܬܐ ܢܥܡܝܢܐ، طبعا ܬܠܬ ܐܪܒܥܐ ܫܢ̈ܐ، ܒܣ ܐܢܐ ܡܚܠܨ ܠܐ ܦܟܝ، ܠܐ ܬܘܐ، ܠܐ ܬܘܐ، ܠܐ ܬܘܐ، ܠܐ، ܠܐ، ܠܐ. ܗܢܝ ܘܝܢܐ، ܘܥܡܝ ܗܘܝܢܐ 11 ܩܝܘܬܐ. 11 ܐܝܩܝܘܬܐ ܒܘܬܗ. ܒܣ ܕܘ ܥܘܡܪܐ ܚܕܡܠܝ 93 ܐܘܢܐ ܘܝܢܐ ܝܥܢܝ. ܝܥܢܝ ܟܠܗ ܣܥܠܝܡܐ ܘܝܢܐ ܒܙܒܢܐ ܗܢܘ، ܠܐ ܬܘܝܢܐ. ܗܢܘ ܫܓܘܠܐ ܘܝܢܐ، ܫܓܘܠܐ ܘܝܢܐ، طبعا ܚܝܠܐ ܘܝܢܐ. ܨܦܝܬܐ ܓܙܢ ܠܫܘܓܠܐ ܘܥܨܝܐ ܟܕܬܢ ܒܝܬܐ ܣܡܫܝ. ܡܐ ܕܚܕܝܢܐ ܠܐ ܬܘܐ. ܝܥܢܝ ܐܘ ܢܝܫܐ ܕܠܐ ܬܘܐ ܡܪܟܒܝ ܪܘܚܝܐ ܗܪܟܐ، ܗܢܟ ܟܡܐ ܬܩܢܘ. ܢܝܫܐ ܕܥܘܪܝ ܗܘܐ ܡܠܬܐ ܡܝ ܙܘܙ̈ܐ ܘܕܥܘܪܝ ܗܪܟܐ. ܥܝܢܐ ܢܘܚܐ ܗܘܐ. حتى ܚܡܝܢܝ ܚܡܢܐ ܗܘܐ. ܕܥܪ ܣܡܝ ܚܡܝܢܝ ܘܙܒܢܐ ܗܘܐ ܒܢܫܬܝ ܗܘܬ. ܒ68، ܐܬܝ ܡܠܡ ܠܗ ܫܡܐ ܕܟܠܗ ܕܥܪ، ܫܩܝܠܐ ܠܗ ܐܚܘܐ ܡܠܟ ܣܝ ܣܡܠܐ ܠܗ ܟܝܬܘܢܐ ܡܝܕܘܢܝ. ܚܠܘ ܐܢܐ ܣܝ ܗܝܣܐ ܕܥܪ ܗܘܐ. ܟܘܡܢܘ ܗܝܣܐ ܕܥܪ ܗܘܐ. مهم ܝܥܢܝ ܐܝ ܓܝܕܐ ܕܥܘܪ ܗܘܐ. حتى ܐܘܢܘ، ܐܢܐ ܩܡ ܟܡܢܝ ܐܝ نقطة. ܝܥܢܝ ܐܘܢܘ ܐܬܝܢܘ ܠܐ ܬܦܫܢܘ ܒܐܠܡܢܝܐ. ܐܬܝܢܘ ܕܕܘܥܢܘ. ܒܣ ܒܛܢ ܡܣܝܡ ܓܕܘܬܢ ܣܝ ܩܬܝ ܘܓܕܥܝܢܐ. ܗܐ ܐܕܝܘܡ ܗܐ ܣܦܪܐ، ܗܐ ܐܕܝܘܡ ܗܐ ܣܦܪܐ ܓܕܥܝܢܐ. ܐܝ ܩܝܘ ܓܕܥܝܢܐ، ܕܡܢ ܠܘܟ، ܝܥܢܝ ܫܒܩܘܢܘ، ܘܚܠܝܕܢ ܛܘܒܐ، ܚܕܡܠܝ ܬܠܦܘܢ ܕܘܢ ܡܕܒܩܝܬܘ، ܘܠܘ ܒܥܢܘ ܡܩܛܥܢܘ ܡܚܘܪܘ، ܠܘ ܒܥܢܘ ܡܩܛܥܢܘ ܡܘܬܘ، ܐܘܢܘ هو لوحده. هو لوحده ܡܠܝ ܐܘܢܘ ܐܡܬܘܢܘܝܘ، ܠܟܘܕ ܡܩܛܥܢܘ ܡܩܝܬ ܡܒܪܚܬܐ ܕܝ ܓܘܢܕܟܐ. ܠܟ ܡܩܒܢܘ ܓܘܠܘܬܘ. ܚܒܝܒܘ. ܩܝܘ، ܘܡܘܚܣܐ ܗܝܣܡܐ ܠܘܣܡܐ ܠܘ ܚܠܘܣܡܐ ܠܝ أبداً ܠܟܘܝܐ، ܘܥܙܝܙ ܟܠܐ ܒܚܝܐ، ܝܥܢܝ ܚܘܪܡܝܬܘ ܟܘ ܥܒܕܘ ܗܕ ܦܐܫܬ، ܒܘܫܟܠܢܘ، ܚܛܝܬܘ ܡܠܘ ܡܥܘܝܢܐ ܡܠܝ ܠܟܘܝܐ. ܦܐܫܢܘ 5 ܐܫܢ̈ܐ ܠܥܒܘܕܘ. ܒܣ ܟܝ ܒܝ ܦܐܫܢܘ ܗܪܟܐ، ܐܠܘ ܐܝܩܡܐ ܕܥܒܘܕܘ ܠܐ ܬܘܐ. ܗܘܚܐ ܘܗܢܘ، ܟܡܝܬܘ ܡܠܐ ܝܥܢܝ ܐܝ دولة ܣܝ ܠܘ ܒܢܘ ܠܘܟ مساعدة. ܠܘ، ܠܐ ܬܘܐ، ܠܐ ܬܘܐ، ܠܘ مساعدة، ܠܘ ܙܒܢܐ، ܠܘ ܙܢܐ ܣܘܨܝܠܐ، ܠܘ ܡܝܕܐ ܫܒܩܘܢܘ. ܝܥܢܝ ܡܥܝܫܝܬܘܐ ܪܘܚܝܟܘ مجبور. ܡܝܕܐ ܘܝ ܚܘܪܡܝܕܐ 500 ܝܩܘܠܘ. ܗܝܘܐ، ܐܝ. المهم، ܒܢ 1976، ܒܕܐܠܐ ܢܩܠܝ ܓܘܠܘܬܘ، ܚܕܡܠܝܘܢ ܬܠܬܝܢ ܒ75، ܒ76، ܒܕܐܠܐ ܠܝ ܓܘܠܘܬܘ ܗܝܕܝ ܗܝܕܝ. ܒܣ ܨܘܥܬܐ ܟܘܡ ܒܢܘܝ. ܝܥܢܝ ܟܠ ܡܩܝܬܘ ܬܝܘܐ ܬܝ، ܬܠܘܬܘ، ܬܝ، ܬܠܘܬܘ. ܐܬܝ ܠܝ ܚܘܪܢ ܟܬܢܝ ܒܘ ܓܝܠܝ ܕܝ ܡܫܬܥܢܐ ܒܝ ܛܒܬܢ ܠܓܒܝ، ܦܪܢܟܦܘܪܬ ܩܪܝܬܘ ܬܡܘܝ ܘܟܠܥܕ ܕܘܬܢܐ ܡܠܝܚܘ ܣܘ ܥܙܝܡܐ ܡܟܝܬܘ. ܘܙܒܢܐ ܒܝܬܚܝܬܘ ܣܡܝ. ܠܐ ܬܘܐ ܚܬܟܝ ܐܡܟܢܐ، ܠܐ ܬܘܐ ܝܒܘ، ܠܐ ܬܘܐ ܡܝܕܘܢܢܝ. ܠܐ ܬܘܐ ܫܓܠܘ، ܥܕܝܬܘ ܠܝܬܘ ܒܘܫܟܠܢܘ، ܓܙܝܘܢܘ ܟܠ ܩܐ ܒܘ ܛܘܒܘܙܐ، ܓܙܝܘܢܘ ܩܡܘܬܐ ܡܡܛܝܘܢܘ ܕܘܬܢܘ. ܝܥܢܝ ܫܒܩܘܢܘ، ܝܥܢܝ، ܗܘܝ ܡܘܗܢܝܬ، ܝܥܢܝ ܡܝܕܐ ܟܡܢܘ ܕܣܡܢܢ، المهم ܚܘ ܐܘ زبدة ܘܕܘ زبدة ܕܝ ܡܠܬܘ، ܦܝܫܝ ܗܢܐ ܡܢ ܬܪܬܫܒܐ، ܗܢܐ ܡܢ ܥܨܪ، ܗܢܐ ܡܢ ܝܚܘ ܓܒܝܢܐ. ܐܝ. ܘܡܠܝ ܠܗ حتى ܡܠܝ ܠܗ ܥܘܕܠ ܡܢ ܐܬܘܬܘ ܝܘܣܦ ܫܒܐ ܒܪܝܗ ܡܢ ܐܬܘܬ ܝܒܘ، ܡܕܥܪܐ ܝܥܠܝ، ܡܥܙܝ ܒܛܡ ܕܗܬܐ ܬܚܢܐ ܥܠ ܡܕܝܢ ܓܦܫܝܢܐ. ܝܥܢܝ ܗܝ ܡܐ ܬܘܐ ܠܥܠܝ غلبة. ܡܐ ܟܠ ܐܠܝ ܚܕܝ ܥܕܐ ܟܐ ܢܓܚܢ. ܝܥܢܝ ܚܘܪܢܝ ܩܕܡ ܠܝ ܚܕ ܡܥܢܐ ܕܟܝܬܐ ܟܡܝܕܐ. ܐܝ ܩܠܝܒܘ ܒ77 ܕܝ ܐܬܢ ܩܐ قافلة ܕܚܕܝ ܥܕܐ. ܝܥܢܝ ܘܬܘ ܐܬܝ ܠܚܠܘܝܘ. ܝܥܢܝ ܗܘܝ ܗܘܐ ܐܘ ܙܒܢܐ ܗܘܝ ܡܕܘܢܐ ܣܒܘܬܐ ܒܘ ܐܬܪܘ ܡܢ ܕܟܬܘܐ ܕܦܬܝܚ ܐܘ ܕܪܒܘ ܐܘ ܡܢ ܗܘܐ ܝܥܢܝ ܕܛܪܐ ܠܗ ܐܘ ܥܡܘ ܗܘ قافلة ܐܘܬܐ ܝܥܢܝ. ܗܐ، ܐܢܐ ܩܠܐ ܥܝܫܬ ܐܘ ܫܡܝܥܬ ܡܝܕܐ ܐܘ ܙܒܢܐ ܕܟܬܘܐ ܗܘܝ ܗܘܐ. ܐܝ، طبعاً، ܡܬܠܘ ܕܡܝܢܐ ܡܓܓܢܘ ܡܝ ܓܒܢܐ ܡܩܝܬܘ. ولو ܡܫܠܡܘܢܘ ܠܐ ܬܘܐ ܓܒܢܐ، ܡܘ ܝܘܡ ܕܟܘܬܠ ܒܢܐ ܡܝ ܡܬܝ ܐܫܢܝ ܩܝܬ ܡܒܪܚ ܕܝ ܓܘܢܕܟ ܡܫܝܚܝܬܐ ܗܘܐ. ܠܚܝܠܝܢܐ ܗܘܐ، ܘܥܠܘ ܚܛܪܝܕܢ ܡܝܢܐ، ܒܩܘܕܠܐ ܕܘܟܠܝܕܢ ܗܘܐ. ܕܘܡܢ ܚܦܬܝ ܗܘܝ. ܝܥܢܝ ܙܝܢܘ ܠܨܝܘܢ، ܝܥܢܝ ܘܡܕܙܝܢܘ، ܟܘܦܝܠܝ ܡܙܥܩ ܘܝܢܘ، ܝܥܢܝ، ܘܚܒܕܢܝ، ܒܡܩܒܠܝܕܢ ܠܐ ܬܘܐ، ܝܥܢܝ، ܒܘܫܟܠܢܘ. ܘܡܚܣܐ ܕܘ ܥܡܘ ܡܪܘܟ ܕܒܣܟܢܕܪ ܒ75 ܢܩܐ. ܕܡܚܣܐ، ܝܥܢܝ ܡܫܦܥ ܠܘ ܓܕܫܘ، ܕܡܝܢܐ ܠܗ. ܫܒܢܝ ܛܘ ܗܘܝܘ ܡܕܥܘܢܝܬܘ، ܝ ܡܫܝܠܘܢܘ ܗܝܐ ܗܘܐ. ولو ܒܒܝ ܡܫܝܠܘܢ ܣܬܐ ܒܣܝܐ، ܡܕܘܠܝ ܡܫܝܠܘܢܘܬܘ ܕܡܝܢܐ. طبعاً ܕܘ ܒܒܘ، ܝܥܢܝ ܡܫܝܠܘܢܘܬܘ ܕܩܝܬܘ، ܘܒܟܠ ܡܝܕܐ ܒܘܫܟܠܢܘ ܗܘܝ ܠܗ ܚܛܪ غلبة. ܟܘܬܢ ܡܢ ܐܣܛܢܒܘܠ ܠܘ ܡܢ ܕܝܪܒܟܪ ܡܕ ܟܘܬܢ ܟܠܗ، ܟܘܬܢ ܝܣܘܥܘܬܝܕܐ. ܟܬܘ ܠܗ ܟܡܢܐ ܠܗ 5 ܕܘܢܡܬ، ܒܠܟܐ 10 ܕܘܢܡܬ، ܣܡܠܗ ܓܢܬܘ ܒܚܟܐ. ܗܝ ܐܘ ܙܒܢܐܘ. ܡܝ ܟܠ ܐܝܠܘܢܘ ܟܬܘܐ ܐܝܒܐ، ܡܝܣܘܡܝܐ. ܟܬܘܐ ܡܝܢܐ ܠܗ ܐܘ ܫܒܐ ܕܒܚܕܘ ܕܫܒܢ ܛܘ ܟܘܡܢܘ ܐܫ ܡܕ ܕܥܘ، ܟܠ ܚܕ ܡܨܐ ܕܘܕܥ. ܐܚܢܝ ܡܝܢܐ ܠܗ ܚܘܠܘ ܫܒܐ ܕܒܣܩܛ. ܐܟ ܕܒܝܚܘ ܡܚܣܐ. ܐܢܐ ܚܝܬ ܠܓܒܢܐ ܠܝ ܓܘܢܕܟܐ ܬܡܘ ܘܓܢܘ ܢܝܕܐ ܗܘܐ. ܚܘܝܪܘ ܥܠܝ ܒܟܬܐ، ܚܘܝܪܘ ܥܠܝ ܗܢܘ. ܐܘܬܢ ܡܥܡܘܕܢ̈ܐ ܕܝ ܕܘܠܐ، ܐܘܬܢ ܠܙܝܪܐ، ܐܘܟܠܝ ܗܘܘ ܫܘܬܢ ܡܟܝܦܝ ܕܘܥܝܐ. ܝܥܢܝ ܚܛܪ ܥܠܝ ܗܘܐ غلبة. ܡܘܚܐ ܡܢ ܣܝܡܝܢܐ ܦܘܝܫ ܗܘܐ ܠܢ، ܟܘܦܐ ܠܢ ܣܝܡܝܢܐ ܣܬܐ. ܐܠܐ ܒܕ ܐܘ ܓܫܐ ܕܣܝܡ ܕܩܛܝܠ، ܡܛܠܗ غلبة ܥܠ ܐ ܓܘܢܕܝ. طبعا ܠܘ ܥܠܝܢܐ ܕܝܡܢ ܥܠ ܒܝܙܝܬܢ ܝܩܬܝ الحمد لله، ܒܣ ܥܠ ܐ ܓܘܢܕܝ ܕܠܬ ܗܘܐ ܠܗ غلبة، ܒܣ ܡܕܗܢܐ خلاص ܐܢܩܠܒ. ܗܘܝ حادثة ܗܘܝܘ؟ ܝܐ ܐܝ حادثة ܗܘܝܘ، ܐܙܠܝ ܩܠܘܥܐ ܠܢܨܝܒܝܢ ܘܝܢܐ، ܟܬ ܗܘܐ ܚܕ ܐܘ ܐܣܬܝܡܢ ܟܡܢܐ ܠܗ ܐܘ ܒܟܘܝܫ ܗܘܐ. ܡܠܐ ܠܗ ܡܪܘܓܐ ܟܘܒܥܢܐ ܕܘ ܒܬ ܠܝ ܩܠܝܕܐ ܕܩܘܠܥܢܘ. ܩܘܠܥܢܘ، ܗܘܙܡܢܐ تقصير فلان، ܩܘܠܥܢܘ. ܠܬ ܗܘܐ ܠܗ، ܠܬ ܗܘܐ، ܝܥܢܝ، ܡܕ، ܗܕ ܒܢܫܢ ܕܘ ܒܬ ܡܥܡܘ. ܐܝ. ܗܘܠܗ ܠܩܠܝܕܘ، ܘܐܝܣܐ ܟܠܗ ܒܪܒܢܕܝ ܕܝܬܝܒܘ. ܠܘܟܘ ܡܫܬܝ ܗܘܐ ܠܗ ܐܝܕܝ ܒܟܫܬ ܝܗܘܐ. ܐܙܠܗ ܠܢܨܝܒܝܢ ܘܝܢܐ، ܓܙܢ ܠܢܨܝܒܝܢ ܩܠ ܬܡܘ. ܘܟܘܠܐܘ ܕܝܕܢ ܟܝܦܐ ܠܝܬܘ. ܠܝܬ ܟܝܦܐ ܠܝܬܘ. ܩܬܠܐ ܕܝܟ ܥܕܡܐ ܡܫ ܩܬܠܐ. ܐܝ. ܠܘܟܘ ܡܬ، ܐܝܢܐ ܩܐ ܠܬ ܗܘܐ ܐܘܬܘܒܢ غلبة. ܝܥܢܝ ܒܣ ܬܝ ܐܙܠ ܥܝܩܘ ܗܝ ܒܝܠܗ ܟܝܬܘ، ܒܣ ܠܬ ܗܘܐ ܐܘܬܘܒܢ ܗܩܘ ܡܘܝܬ ܚܘܕܬ ܝܘܡܐ. ܠܘܟܘ ܡܬ ܐܙܐ، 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 مضيع ܠܗ ܪܘܚܗ ܘcontrôle، يمكن ܩܘܠܥ ܗܘܐ ܙܘܕܐ ܣܟܝܬ، ܚܫܐ ܐܘ ܒܒܦ، ܘܢܚܝܬܘ ܗܘܚܐ ܚܕ ܢܚܝܬܘ، ܗܘܚܐ ܒܘܫܟܠܢܘ. ܟܡܢܐ ܠܗ ܩܬܘܪܘ، ܟܠ ܩܬܘܪܘ ܡܢܝܘ، ܟܬ ܗܘܐ ܩܬܘܪܘ ܒܣ ܬܡܘ. ܟܙܐ ܛܦ ܩܘܬ ܒܘ ܩܬܘܪܘ. ܟܘ ܩܘܠܒ ܗܘܚܐ. ܘܬܟܣܝ، ܝܪܕܝܬܘ ܟܘ ܩܠܒܘ. ܐܝܢܐ ܩܕ ܩܠܝܒܘ ܗܘܚܐ، ܗܝ ܝܬܝܘ ܒܪܒܢܕܝ ܕܥܠܘ ܝܡܝܢܘ، ܩܠܝܒܘ ܗܘܚܐ ܠܘܟܘ ܡܬ ܩܕܘ ܠܗ ܩܪܝܦ. ܟܝܟܐ ܕܕ ܡܘܠܬܝ ܡܢܗ، ܒܣ ܩܕܘ ܠܗ ܩܪܝܦ ܘܒܘܫܟܠܢܘ. ܗܘܚܐ ܗܘܝ ܗܘܐ ܐܝ ܡܝܙܠܬܐ ܕܝ. ܒܣ ܐܝܢܐ ܩܡ ܟܡܢܘ ܠܗ ܝܥܢܝ ܐܘ ܡܕܐ ܕܗܘܝ ܟܘ ܡܚܟܢ ܘܠܘܢܘ ܗܪܟܐ ܘܝܢܘ. ܟܘ ܡܚܟܢ ܐܘ ܡܕܐ ܕܗܘܝ ܐܢ كان ܒܥܙܐ، ܐܢ كان ܒܝܢܘ. ܝܥܢܝ ܒܘ ܩܝܛܐ ܘܒܘ ܝܪܚܘ ܕܫܘܥܘ، ܡܛܒܬ ܐܝܪܥܘܟ ܝܠܗ ܚܕܘܕܝ. ܝܥܢܝ ܫܒܚܘܠܗ ܠܐܠܗ ܟܡܢܐ ܩܠܬ حتى ܐܝܪܥܘܟ ܡܐ ܟܘ ܒܘܟܘܢ ܥܠܘ ܐܢܣܢ. ܐܝ، ܒܘܫܟܠܢܘ ܘܒܘ ܠܠܝܐ ܘܒܘ ܦܠܢܐܘ، ܝܥܢܝ ܡܛܠܗ غلبة، غلبة ܗܢܐ ܡܕܐ ܕܠܘ ܡܛܥܝܘ، ܘܐܘܢܘ ܡܪܟܐ ܩܕܝ ܠܝ ܬܠܘܬܐ ܝܪ̈ܚܐ ܒܐܠܡܢܝܐ، ܣܡܝ. ܐܬܝܢܐ ܒܕܝ 1 ܒܢܝܣܢ، ܐܝ حادثة 15 ܒܕܫܘܥܘ. ܐܙܝܢܘ ܠܘ ܓܢܙ. ܟܠܐ ܝܘܣܦ ܩܫܘ، ܘܡܥܙܝܢ ܡܓܙܘܠܘܟ، ܝܥܢܝ ܟܢܐ ܒܒܘܢ، الحمد لله، ܟܠܐ ܩܝܬܘ، ܐܚܢܐ ܟܠܝ ܬܡܐ، ܝܥܢܝ ܗܕ ܣܓܙܘܠܘܟ. ܚܬܘ ܐܬܬ، ܚܩܬ ܒܠܝܬ ܠܝܬܘ. ܡܠܝ ܚܘܠܘ ܝܘܣܦ، ܚܘܠܘ ܝܘܣܦ. ܘܝܘܡܐ ܕܐܬܝܢܘ ܠܐܠܡܢܝܐ، ܬܘܕܝ ܠܘ ܝܩܘܪܘ. ܡܠܬ ܚܘ ܟܘܒܥܢܘ ܚܫܘܬܝ ܠܢܘ ܚܘܕܘ ܚܝܟܘ. ܝܥܢܝ ܐܘܢܘ ܠܬܢܘ فقير ܘܠܬܢܘ ܗܢܘ، ܟܬܠܝ وعد ܐܘܢܘ، ܥܡܘ ܒܒܐ ܘܐܠܗ. ܝܥܢܝ ܐܝܢܐ ܩܕ ܐܬܝܢܘ ܠܐܠܡܢܝܐ، ܘܡܥܙܝܙ ܡܐ ܡܓܡܛܬ ܠܝ ܡܐܠܡܢܝܐ، ܗܢܐ ܡܚܣܕܘ ܥܡܘ ܡܪܘܓܐ. ܒܚܢܟܐ ܬܘܚܐ ܝܥܢܝ ܡܓܡܛܬ ܠܝ ܕܫܢܘ، ܘܡܢܘ ܡܕܒܚܬ ܝܐ ܡܐ. ܕܫܢܘ ܟܡܬ ܐܝ. ܐܘ ܡܗܡܐ ܡܡܛܝ ܠܝ ܫܘܫܝܐ ܟܡܠܐ ܒܚܢܘ، ܘܙܒܢܘ ܠܬܐ ܒܟܠ ܕܘܟܬܐ ܡܕܘܢܢܝ. ܟܘܠܘܢܝܐ spécial ܗܘܐ. ܐܝ، ܗܝ ܠܘ ܛܥܝܢܐ ܓܓܠܝܢܝ، ܐܢܢܝ ܕܝܕܗ، ܒܘܫܟܠܢܘ لازم ܐܙܝܢܘ. ܐܙܝܢܘ، ܕܐܠܝ ܟܠܘܬ ܡܘܫܒܬ ܒܚܘܠܘ ܚܘܫܝ ܥܘܡܪ ܒܝܬ ܚܘܕܝܕܗ، ܗܘܠܗ ܠܝ 750 ܡܪܩܐ ܕܘ ܙܒܢܘ، ܩܛܥܝܢܘ ܘܒܠܝܛܐ ܕܢ. ܬܘܪܟܝܐ ܘܠܐ ܝܩܛܥ ܠܢ، ܐܙܢܘ ܠܣܛܢܒܘܠ ܛܝܪܬ ܒܠܟܐ ܠܝܕܝܐ ܒܟܣܐ ܠܬܘܐ. ܝܘܡܐ ܬܡܘ، ܐܙܢܘ ܒܘ ܒܘܨܝ ܢܩܠܝܘ. ܐܙܝܢܘ ܡܪܟܒ ܐܙܝܢܘ ܚܘܕܢ، ܐܙܝܢܘ. ܘܒܘܫܟܠܢܘ، ܐܝ ܬܫܥܝܬܬܐ ܣܐ ܗܘܚܐ ܬܝܡܘ ܗܕܝܘ ܥܡܘ، ܥܠܘ ܫܘܠܐ ܩܝܘ ܥܡܢܘ ܐܬܝ ܗܕܝܘ ܥܡܘ ܒܕܝܠܗ، ܒܣ ܗܘܝ سبب ܕܘ ܘܬܘ ܕܕܟܘܠܗ، ܐܘ ܣܘܝܕ. ܐܘ ܣܘܝܕ ܗܘܝ سبب. ܝܥܢܝ ܠܘ ܣܘܝܕ ܗܘܝ سبب ܘܥܡܘ ܕܙܝܠ ܬܡܘ ܡܬܘ ܓܙܠ ܚܬܡܝܐ ܩܬܘ ܓܘ ܚܘܙܐ ܬܘ ܠܝܢܟܢܝ، ܡܝ دولة، ܡܝ ܫܘܠܛܢܘܬܘ، ܡܕܒܥܬ، ܘܐܝ دولة ܣܡܝܬܘ، ܗܝ ܓܡܐ ܥܡ ܕܡܛܝܘ. ܐܘ ܣܘܝܕ ܥܦܘ ܟܝܒܗ ܒܠܟܐ ܬܠܬ قطعة ܕܐܠܡܢܝܐ، 7 8 ܡܠܝܘܢܐ ܝܘ. ܟܒܥܐ ܡܡܛܝܘ ܥܡܘ ܘܥܡܢܘ ܕܢܘܠܗ ܬܡܘ. ܘܒܘܫܟܠܢܘ. ܐܬܬ ܠܘܝܣܒܕܢ، ܦܪܟܘܠܘܟ ܪܘܚܘܟ ܒܘܝܣܒܕܢ. ܐܝ، ܘܐܝܕܝ ܦܝܫܢ ܒܘܝܣܒܕܢ، ܦܝܫܢ ܓܒܝܪܝܢܐ، ܚܠܝ ܟܠܐ ܐܥܠܡܘܬܘ ܟܘܬܝܘ ܚܘܪܢܐ ܟܘܬܢ، ܡܠܝ ܡܥܢܝ ܕܐ ܠܘ ܦܝܫ ܛܥܡܘ ܦܝܫܢ ܒܘܝܣܒܕܢ. ܘܙܒܢܢܘ ܟܠܗ ܗܢܘ ܠܬܘ ܚܘܕܪ ܢܩܠܝܘ. ܟܡܫܩܢ ܡܐ 75 ܘܠܐ 80 حبيبي. ܟܬܘܐ ܥܝܬܘ ܠܘ ܐܠܐ ܠܬܘܢ ܥܝܬܘ. ܟܠ ܝܪܚܘ ܬܪܝ ܬܠܘܬܐ ܢܩܠܐ ܕܘܬܝܢ ܟܘܗܢܘ ܡܝܕܝ. ܡܨܠܝ ܘܝܢܐ ܡܘܚܐ ܐܘ ܢܘ ܗܟܐ ܟܚܕ ܫܡܘܫܘ. ܫܡܘܫܘ ܕܐܡܢ ܒܥܝܬܘܢ ܒܒܢ ܕܘܚܘܠܘ ܣܘܙܐ ܘܝܢܐ. ܘܒܬ ܗܝܕܝ ܐܬܝܠܢ ܬܪܝ ܟܘܗܢ̈ܐ ܣܗܘܢܐ حتى ܕܡܢܘ ܗܝܣܬܝ، ܐܒܘܢܐ ܩܫܘ ܬܘܡܐ. ܩܫܘ ܬܘܡܐ. ܘܗܣܟܘ ܟܘܐ ܒܝܠܢ ܟܘܐ. ܒܦܪܢܟܦܘܪܬ ܬܡܘ ܒܬ ܦܝܠܒܠ. ܘܐܬܝ ܗܘܐ ܐܒܘܢܐ ܩܫܘ ܐܒܪܗܝܡ. ܩܫܘ ܐܒܪܗܝܡ. ܒܟܗܝܐ ܫܩܘܢܘ. ܐܣܒܬܬܐ ܗܘܢ ܥܡܝܢܐ. ܐܬܝ ܗܘܐ ܗܝܣܬܝ ܓܙܢܐ ܠܝ ܥܝܬܠܐ ܒܬܘܢ ܡܠܝ ܐܘܢ إنسان ܡܚܝܕܘܢܘ. ܝܥܢܝ ܢܘܬܓܠ ܠܟܘ ܒܥܢܘ ܗܝܢܐ ܬܘܝ ܒܫܝܢܘ ܘܐܚܢܢ ܫܡܘܫܐ ܕܝ ܥܝܬܘ، ܝܥܢܝ ܠܟܘ ܒܥܢܘ ܒܘܫ ܟܠܢ ܡܕܘܡ ܠܢ. ܘܙܘܢܐ ܠܝ ܥܝܬܝܕܢ ܘܫܡܘܫܐ ܒܘܫ ܟܠܢܘ، ܝܥܢܝ ܡܝܕܕ ܠܘ ܙܡܐ، ܣܡܠܢ، ܡܡܛܠܢ ܝܘ ܠܝܬܝܕܢ، ܕܡܝܢܐ ܬܡܘ ܠܝ ܕܘܟܬܘ. ܝܥܢܝ ܗܝܕܝ ܟܬܘܐ ܠܟ 10، 12 ܩܪܝܘܬܐ ܒܘ ܙܒܢܐ. ܗܝܕܝ ܕܝܫܡܘ ܙܥܝܕܝ، ܐܬܢ ܩܪܝܘܬܐ ܚܕ ܓܪܫ ܠܘ ܐܚܪܢܘ. ܐܝ، طبعا. ܝܐ ܥܝܠܝܘ، ܝܐ ܩܪܬܘܝܘ، ܠܘ ܥܒܘܕܘ. ܘܒܬܪ ܦܬܟܪܟܘ ܕܣܡܝܬܘ ܫܘܬܘܣܘ ܗܪܟܐ، ܐܘ ܥܝܬܘ، ܐܘ ܐܝ ܕܪܒܐ ܘܪܢܝܘ ܡܫ ܟܡ ܫܬܐ. ܘܪܢܝܘ ܗܘܟܐ ܗܘܐ، ܚܕܡܠܢ ܒܘܫ ܟܠܢܘ ܟܘܠܗ، ܐܬܝܢܐ ܠܐ ܬܡܘܢܝܐ ܘܬ، ܝܥܢܝ ܟܘ 70 ܫܢܢܝ، ܟܡܥܘܢܝܐ ܕܝ ܣܝܓܘܠܝܬܘ، ܠܘܓܘ ܕܝܡ ܟܢܐ ܬܝܕܢ. ܚܘܕܘ ܠܐ ܬܘܝ ܢܩܠܐ، ܠܘܓܘ ܕܘܬܘܐ ܡܢ ܕܘܟܘܬܐ ܪܚܘܩܐ ܡܡܛܝܬܘ ܙܘܚܐ، ܝܥܢܝ ܕܝ ܠܘ ܢܝܬܘ ܥܡܕܢ، ܟܡܫܓܢ ܡܘ ܥܡܕܢ ܕܝܩܝܬܘ ܟܠܗ، 90 ܒܡܘ ܠܓܒ ܥܙܝ ܒܘܕܩܘܬܢ ܗܘܐ. ܐܘܬܢܐ ܦܝܫܝ ܗܘܐ ܒܬ ܙܢܐ ܕܡܢܐ ܠܘܣܬ ܡܫܥܝ ܘܢܢܐ، ܘܒܘܫ ܟܠܢܘ. طبعا ܘܚܘܠܘ ܝܘܣܦ ܣܝ ܠܘ لازم ܕܘܚܝ ܠܗ ܘܚܩܝܕܐ. ܣܘܡܐ ܐܠܡܢ ܕܘܓܐ جماعة ܠܓܢ ܘܫܘܓܠܘ ܡܠܚ ܚܠܠܘ ܗܘܕܘ ܡܐ. ܝܥܢܝ ܘܚܕ ܐܘܬܘܐ ܡܢ ܬܘܪܟܝܐ ܠܪܟܐ. بواسطة ܕܡܢܐ ܕܘܐ ܐܗܠ ܕܚ. ܐܝ، البتة. طبعا. ܦܝܫܝ ܗܘܐ ܡܩܝܕܢ ܘܢܐ ܘܒܬܪ. عينا ܗܘܟܐ. عينا ܗܘܟܐ، عينا ܗܘܟܐ. ܗܘܠ ܡܛܝܢܐ ܠܝ ܫܬܘ ܕܢ 1980 حبيبو. 80 ܕܐܬܝ ܐܘܪܢܝܘ، ܟܘܠܘܙܡ ܡܫܬܣ ܚܘܕܪܘ ܢܩܠܐ. طبعا ܐ ܙܒܢܢܝ ܟܠܗ شكل ܗܡ ܥܝܬܘܢܘ ܗܡ ܚܘܕܪܘ ܟܘ ܡܠܚܝܢܐ. ܝܥܢܝ ܝܘܣܦ ܩܫܘ ܗܢ ܝܟܡܘ ܝܩܝ ܬܬܟܬܢܐ. ܢܩܡ ܛܘܥܢ ܫܩܘܠ ܡܪܘ ܠܗ ܡܢ ܒܩܪܝܬܘ ܟܬܘܠܢ ܐܚܢܢ ܚܘܕܪܘ. ܗܐ، ܒܩܪܝܬܘ ܟܬܘܠܢ ܚܘܕܪܘ ܣܡܠܢ، ܫܬܘ ܡܝܕܝ ܒܛܠܢ ܥܠܡܝ ܘܝܢܐ. ܡܢ ܚܘܕܪܘ ܣܡܝܬܘ؟ ܒܫܘܠ ܚܘܕܪܘ ܒܣ ܠܝ ܛܘܬܘ ܕܩܪܝܬܘ، ܝܥܢܝ ܡܛܝܢܐ ܫܘܩܘܢܝ ܓܥܕܐ ܬܘܚܐ ܡܝܕܘܢܝ ܦܠܢ. ܟܡܝܠܐ ܒܘܬ güzelleştirme. ܐܝ، ܘطبعا ܕܝ ܓܘܕܐ ܕܣܦܝܠܩ ܠܣܬܝ ܫܘܩܘܢܘ. ܐܝ، طبعا، طبعا. ܒܣ ܠܡ ܕܘܡ ܠܗ، ܝܥܢܝ ܦܐܫ ܟܠܝ. ܘܚܘܕܪܘ ܟܠܝ، ܝܥܢܝ ܕܘܡܢܐ ܠܘܟ ܒܘܫ ܟܠܢ، حتى ܢܕܒܪܢܘ ܕܬܝ ܘܝܢܣܬܝ. ܝܥܢܝ ܒܘܫ. ܣܒܒ ܕܟܠܝ ܣܬܝ ܗܘܟܐ. ܗܘܟܐ ܗܘܐ ܒܫܘܠ ܥܠܘܟܐ ܡܝܕܘܢܝ، ܐܘܕܝ ܝܠܐ ܒܣ ܝܠܘ ܟܘܠܘܙܡ ܦܠܢ، ܗܘܟܐ ܒܘܫ ܟܠܢ ܠܘ ܥܠܬܘ ܡܝܕܚܠܝܢܘ، ܝܥܢܝ. ܠܘ ܥܠܬܘ ܡܝܕܚܠܝܢܘ، ܗܢܘ ܐܘ ܣܒܒ. ܒܣ ܐܝܢܐ ܩܕ ܐܬܝܢܐ ܐܬܐ ܕܠܪܟܐ ܕܒܝܢܬܐ ܠܚܘܪܢܝܐ ܕܣܡܝܬܘ ܚܘܕܪܘ. ܠܪܟܐ ܒܝܣܒܕܢ. عينا ܢܘܟܐ. ܐܬܝܢܐ ܕܝܣܐ ܟܘ ܡܠܚܝܢܐ، ܕܡܝܢܐ ܣܡܝ ܟܘ ܡܠܚܝܢܐ ܗܡ ܥܝܬܘ ܗܡ ܚܘܕܪܘ ܥܡ ܚܕܘܕܐ. ܘܠܘ ܚܘܕܪܘ ܠܐ ܬܘܪܐ ܫܡܘܝܬ، ܒܝܕܘܠܐ، ܒܣ ܝܥܢܝ ܕܝܣܐ ܒܝܗܝܢܐ، ܚܡܝܘܢܝ، 15 ܗܘܝܢܐ ܒܘܬܐ، ܡܢ ܟܠ ܩܪܝܬܐ ܗܘܝܐ ܚܡܢܐ. ܚܡܝܘܢܝ ܒܘܫ ܒܘܕ ܡܢܐ ܬܘܝܒܐ، ܒܣ ܗܝܟ ܓܠܝ ܐܘܢ ܙܝܢ ܚܘܕܪܘ. ܝܥܢܝ ܚܘܠܘ ܝܘܣܦ ܬܒܕܝ ܠܓܢܗ. ܝܥܢܝ ܠܬܘܝܬܘ ܘܕ ܡܢܐ ܠܓܢ ܠܝ ܨܠܘܬܘ. ܠܝ ܨܠܘܬܘ، ܕܘܬܝܒܐ ܩܫܘ ܡܝܕܝ ܫܪܥܘܝܢ ܚܕܘܕܐ، ܐܘ ܠܟܘܟܘ ܡܝܕܝ ܒܘܫ ܟܠܢܘ، ܝܥܢܝ ܚܘܒܘ ܟܬܓܠܒܐ. ܫܡܘ ܘܝܢܐ ܒܘܫ ܟܠܢܘ. ܒܣ ܠܐ ܬܡܝܕܐ ܚܡ ܩܝܕܐ ܘܪܫܡܘ. ܠܘ، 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 ܠܐ ܬܘܐ، ܠܐ ܬܘܐ. ܗܘܠ ܕܡܛܝܢܐ ܠܝ ܫܬܘ ܕܢ 1980، ܐܬܝ ܐܘܪܢܝܘ ܒܫܘܠܘ، ܝܥܢܝ ܟܘܠܘܙܡ ܢܩܠܐ ܚܘܕܪܘ، حتى ܐܘܢܘ ܟܝܒܝ ܟܘܣܘ ܗܕܢܣܐ ܟܘܡܢܘ ܚܘܕܪܘ، ܐܠܐ ܐܘ ܫܒܩܘܢܘ ܐܘܪܢܝܘ، ܠܐ ܬܡܐ ܓܒܝܢܐ ܡܢ ܒܝܣܒܕܢ، ܝܥܢܝ ܕܡܚܣܝܘ ܚܢܐ ܓܠܝܘ. ܐܠܘ ܡܚܣܝܠܗ. ܐܝ، ܝܥܢܝ ܚܕܝ ܥܕܐ ܙܠܡ ܐܡܬܘܢܘ ܘܣܬܝ، ܘܟܬܐ ܕܘܚܘܠܘ ܣܝܠ ܣܬܗܢܝ، ܘحتى، طبعا ܗܢܟ ܣܡܕܠܗ أكيد، ܡܝ جماعة ܕܡܝܢܐ ܡܝ ܣܘܪܝܐ، ܗܢܟ ܡܩܕܡܬܐ ܕܝ ܡܡܛܟܣܬܐ ܗܘܝܠܗ 60 70 ܫܢ̈ܐ، ܡܬܘ ܟܬܐ ܡܠܦܘܢܘ ܥܝܣܐ ܚܢܐ، ܗܢܝ، ܝܥܢܝ ܘܝܢ ܗܘܟܐ ܚܠܝܩ، ܝܥܢܝ ܟܘܠܘܙܡ ܣܡܝܢܐ ܚܘܕܪܘ، ܘܓܠܒܐ ܡܝܕܘܢܘ ܝܠܦܢܢܐ ܡܡܚܣܝܘ ܕܚܢܐ ܓܠܝܘ، ܐܠܘ ܡܚܣܝܠܗ ܕܝܣܐ ܡܠܦܠܗ ܠܝ ܡܝܕܘܢܐ، ܐܘܢܘ ܚܟܝܡܐ ܗܘܐ ܠܗ. ܝܥܢܝ ܡܢ ܡܘܠܦܐ ܝܠܗ ܠܘܟ؟ ܡܘܠܦܐ ܝܠܗ ܠܝ ܐܝ ܡܬܘܢܝܬܘ. ܝܥܢܝ ܐܚܢܢ ܥܡܘܢܐ، ܟܬܠܢ ܐܬܪܘ. ܥܝܢܐ ܢܘܟܢܐ ܐܣܘܝ ܐܡܦܪܛܘܪ ܘܒܝܙܢܨ ܘܐܡܐ ܕܘܢܢܝ، ܘܠܐ ܩܪܢܢ ܒܘ مكتب، ܒܣ ܛܥܢ ܙܢܐ ܡܗܘܢܝܢܐ. ܠܐ ܬܘܐ ܪܓܫܘ ܕܡܝܢܐ ܩܕ ܝܘܬܝܢܐ ܒܡܕܪܫܬܐ ܬܘܪܟܝܬܐ، ܝܥܢܝ ܡܢܕܝ ܐܘܚܐ. ܥܝܢܐ ܢܘܟܐ. ܠܐ ܬܘܐ ܐܘܚܐ. طبعا ܠܐ ܬܘܐ، ܐܝ ܕܚܬܣ ܠܐ ܬܘܐ، ܘܠܐ ܡܕܘܡ ܠܢ ܩܕ ܡܕܘܡܝܢܐ ܟܬܘܐ. ܐܡܗܢܘ، ܒܣ ܗܝ ܡܚܣܝ ܕܘܚܢܐ، ܝܕܥܬܘܢ ܗܘܐ، ܩܪܐ ܠܗ ܐܘܢܝܒܪܣܝܬܐ، مكتب علوي، ܡܘܚܣܢܐ، حتى ܗܘܐ ܠܗ ܠܟܬܘܒܣܬܐ، ܘܬܘܣ ܒܚܠܘ ܝܘܣܦ. ܗܬܝܢܐ ܩܕ ܕܐܬܬ ܡܝܩܪܝܬܘ ܕܡܝܢܐ، ܙܘܠ ܐܣܛܢܒܘܠ ܦܝܫܬ ܒܐܣܛܢܒܘܠ؟ ܠܐ، ܠܐ ܦܝܫܐ ܒܐܣܛܢܒܘܠ، ܠܐ. Absolut. ܣܒܝܘ، ܐܬܝܢܘ ܠܐܠܡܢܝܐ ܠܡܕܝܢܬܐ ܕܒܝܣܒܕܢ. ܗܠ ܟܬܘܐ غلبة ܡܘ ܥܡܝܕܐ ܡܘ ܙܒܢܐ، ܙܢܘܐ ܡܢ ܡܘ ܛܘܪܐ ܙܢܘܐ ܠܐܣܛܢܒܘܠ ܦܝܫܢ ܗܘܐ ܢܫܬܐ ܬܪܬܝ ܬܠܬ ܚܡܫ ܘܒܬܪ ܐܬܢܐ ܠܐ. ܐܘܢ ܕܘܡܢ ܠܘܟ، ܚܒܝܒܘ، ܝܥܢܝ ܡܘܚܘܐ ܩܡܝܬܐ ܕܟܠܝܣܐ ܒܡܬܘ، ܒܘ ܙܘܓܐ ܐܬܝܢ ܡܣܒܝܘ ܘܠܐ ܬܘܐ ܠܢ ܣܢܝܩܘܬܐ ܕܙܝ ܠܐܣܛܢܒܘܠ، ܝܥܢܝ ܕܙܢܐ ܠܐܣܛܢܒܘܠ ܠܚܘܪܘܢܐ، ܝܥܢܝ ܙܢܐ ܠܥܒܘܕܐ ܫܒܩܘܢܐ، ܝܥܢܝ. ܒܣ ܐܢ ܟܬ ܠܥܒܘܕܐ ܒܘ ܒܝܬܝܕܝ، ܐܢܓܚ ܩܘܕܢܐ ܩܘܡܠܘ، ܒܪܒܢܕܐ ܦܠܘܚܝܕܝ ܕܢܝܕܝ، ܐܢ ܗܬܝ مسألة. ܝܐ. ܥܡܬܝ ܟܠܗ، ܐܘ ܚܕܪܘ ܠܝܡܝܢܐ ܠܚܕܘܕܐ ܘܐܘ ܚܕܪܘ، ܝܥܢܝ ܟܠ ܙܡܢ ܩܐ ܚܕܪܘ ܣܬܐ، ܚܕܪܘ ܥܝܬܘ ܥܡ ܚܕܘܕܐ. ܐܫܡܐ ܕܘ ܚܕܪܘ ܕܝܣܐ ܡܙܘܦܘܛܡܝܐ ܐܣܘܪܝܫܐ ܐܪܬܘܕܘܟܣ ܦܝܓܢ. ܟܢܢ ܐܟܬܒܝܘܬܐ، ܗܬܝ ܡܣܠܘ، ܗܕܘ ܡܟܬܒܝܘܬܐ ܗܝ ܕܘ ܙܒܢܐ ܗܘܝܘ. ܝܥܢܝ ܡܚܬܟܘ ܡܙܘܦܘܛܡܝܐ ܐܣܘܪܝܫܐ ܐܪܬܘܕܘܟܣ ܦܓܢ. ܥܝܢܐ ܢܘܟܐ. ܝܥܢܝ ܚܕܪܘ ܒܝܬ ܢܗܪܝܢ ܐܬܘܪܝܘ ܐܪܬܘܕܘܟܣܝܘ. ܗܘܚܐ ܕܡܝܢܐ ܠܗ ܒܣܘܪܝܐ. ܗܬܝ ܐܘܚܢܫܝܘ ܩܡܘܝܘ ܓܘܢܘܝܘ ܕܬܣܡܠܢ. ܠܐ، 1913 10، 1908. 8. Sedanplatz 5. ܝܐ. ܗܟܐ ܒܝܬܐ ܕܘ ܚܘܠܘ، ܫܡ ܥܢ ܬܡܘ ܠܐ ܬܢ ܚܬܝܢܐ ܠܘܩܐ ܒܘܩܬ ܟܘܡܐ. ܝܐ، ܝܐ. ܝܐ. ܒܣ ܥܝܬܘܢܘ ܚܕܪܘ ܗܐ، ܠܝܬܘ ܫܡܐ ܡܕܝ ܕܡܬܦܠܚܘܢܘ ܚܐ ܐܡ ܒܝܢܘ ܝܕܝܥܘ. ܝܐ، ܝܐ، ܝܐ. ܟܝܒܢ ܗܬܐ ܒܬܪ ܓܘܫܝܢܐ ܥܠ ܣܡܝܢܐ ܥܠ ܣܟܝܢ. ܐܝ، طبعا. ܐܘܕܝ ܐܣܪܬܘ ܬܘ. ܝܐ. المهم، ܣܡܠܢ ܐܘ ܚܕܪܢܘ، ܟܠ ܙܡܢ ܩܠܐ، ܓܘܕܘ ܕܣܦܝܪܓܠܘ. ܝܥܢܝ ܩܡܝܬܘ ܣܡܟܘ ܐܘ ܚܕܪܘ ܥܡ ܥܝܬܘ، ܥܡ ܥܝܬܘܢܘ، ܐܝ، ܗܘܚܐ. ܠܐ ܬܘܐ ܡܕܝ ܦܪܝܫܘ. ܠܐ، ܠܐ ܬܘܐ، ܠܐ ܬܘܐ، قطعيا. ܒܘܫܟܠܢܘ ܚܬܐ ܐܘ ܢܡܘܣܐ ܥܝܢܐ ܢܘܟܐ ܗܘܐ. ܐܝ. ܝܥܢܝ ܟܬܘܐ ܚܕܪܘ ܡܪܕܘܬܘܢܘ ܘܬܘܕܝܬܘܢܘ. ܬܘܕܝܬܘܢܘ، ܥܝܢܐ ܢܘܟܐ ܗܘܐ. ܘܚܬܐ ܡܕܘܡܢ ܗܘܚܐ ܗܘܠܐ 90 ܝܘܬ. ܕܘܬܝܢ ܒܘܫܛܘ ܥܠ ܣܒܒ 91 ܗܝܢܘ ܡܩܒܠܢ ܐܘ ܚܒܪܐ ܕܘ ܐܪܬܘܕܘܟܣ. ܐܝ، طبعا. ܐܝ. ܒܘܫܟܠܢܘ ܘܗܝܕܝ ܐܢܐ ܩܬܝܠܢ ܥܠܝܡܘܬܘ. ܝܥܢܝ ܐܘ ܢܝܫܬܟܘ ܕܡܝܢܐ ܕܢܩܕ ܡܫܬܐܣܟܘ ܚܕܪܘ ܡܢ ܘܝ، ܝܥܢܝ، ܡܢ ܐܝ غاية، ܝܥܢܝ ܩܝܘ ܡܫܬܐܣܟܘ ܚܕܪܘ ܐܪܬܘܕܘܟܣ، ܐܣܝܪܝܫ ܐܪܬܘܕܘܟܣ؟ ܝܐ ܐܚܕܐ ܐܘ ܙܒܢܐ ܗܘܢܐ ܡܣܥܕܘܢܐ ܒܘܣܝܛܐ ܕܐܚܕܐ، ܗܘܝܐ ܡܥܘܢܘܢܐ ܕܘ ܥܡܘ ܨܡܝ. ܝܥܢܝ ܒܥܝܬܘ ܐܘ ܢܝܫܬܟܘ ܩܕܪܝܬܘ ܡܠܬܡܝܬܘ ܥܡܘ ܡܥܘܢܝܬܘ ܠܗ. ܐܝ، طبعا. ܘܒܣ ܐܘ ܚܕܪܘ ܟܬܐ ܠܗ ܢܝܫܐ. ܕܡܝܢܐ ܐܢ ܫܝܕܐ ܟܘܡܠܘܟ ܐܘ paragraph، ܝܥܢܝ ܐܝ ܡܕܐ ܕܝܚܕܘ ܟܘܡ ܥܝܕܘܪܐ ܕܘ ܥܡܝܕܐ، ܕܐܝܩܐ ܝܘܬܐ ܠܚܕܘܕܐ. ܘܐܚܢܢ ܣܡܠܢ واجب ܗܘ. ܓܕܘܬܐ ܒܬ ܡܫܘܛܘ، ܐܚܢܢ ܣܡܠܢ واجب ܐܝܕܢ ܒܘܫ ܡܘܕܘ ܚܕܪܘ ܟܠ ܡܕܐ. ܐܘ ܢܝܫܐ ܕܬܪܝ ܬܐܠܝܦܘ ܕܘ ܠܫܢܘ ܕܝܡܘ. ܐܝ، طبعا. ܐܝ، طبعا. ܘܢܝܫܐ ܕܬܠܘܬܘ، ܟܠܙܡ ܐܝ ܥܠܝܡܘܬܘ. ܐܝܩܐ ܝܘܬܐ ܡܬܥܠܡܝ ܠܚܕܘܕܐ، ܕܡܝܣܡܐ ܡܕܘܢܐ ܠܐܝܩܐ ܝܘܬܢܝ ܒܘܫܟܠܢܘ، ܠܘ ܕܙܢܐ ܡܬܠܘ ܕܡܝܢܐ. ܝܥܢܝ ܥܡܘ ܢܝܫܘ ܥܡܘ ܡܬܠܬܡ ܘܡܬܘܠܦ ܕܡܝܢܐ، ܐܝ ܡܪܕܘܬܘܝܘ، ܘܡܟܬܒ ܙܒܢܘܝܘ، ܘܠܫܢܘܝܘ. ܥܝܢܐ ܢܘܟܐ، ܥܝܢܐ ܢܘܟܐ. ܐܝ ܬܘܕܝܬܘܝܘ. ܥܝܢܐ ܢܘܟܐ. ܝܥܢܝ ܠܘ ܓܘܪܢ ܕܐܢ ܢܡܘܣܐ، ܐܢ ܢܡܘܣܢܝ ܣܝܡܐ، ܠܘ ܐܚܢܢ ܣܝܡܝܢܢܐ، ܡܢ ܢܘܬܪ̈ܐ ܕܟܬܢܐ ܕܐܢ ܐܠܡܢܘܝܐ، ܘܠܘ ܓܘܪܢ ܐܘ، طبعا، طبعا، ܠܘ ܓܘܪܢ ܕܐ ܩܢܘܢܐ ܕܫܠܛܢܘܬܘ، ܘܒܘܫܟܠܢܘ، ܘܡܘܚܣܬܐ ܟܠܐ ܗܬܝ ܣܗܕܘܬܘ ܢܩܠܐ ܚܪܝܬܘ، ܒܢ 1980 ܣܡܐ ܐܘܚܢܫܝܘ، ܐܠܘ ܒܣ ܡܘܚܢܫܝܘ، ܐܙܬ ܠܗ ܬܘܪܚܐ ܒܚܠܘ، ܗܘܠ ܕܡܬܩܒܠ. ܝܐ، طبعا، ܗܝ محكمة. ܐܝ، طبعا، ܗܘܚܐ، ܘܓܘܪܢ ܕܗܘܢܘ ܟܘܡܠܘܟ 27 ܒܡܪܬܣ 1981 ܗܘܝ ܪܫܡܘܝܬ ܡܩܝܕܘ ܒܕܘܠܐ ܒمحكمة. طبعا، ܢܩܠܐ ܟܠ ܙܡܢ، ܐܘܟܝ، ܥܠܝܡܘܬܐ ܣܫܡܘ ܙܝܕܘ، ܠܘ غلبة ܙܝܕܘ، ܐܬܢܐ ܕܟܬܒܢ أشخاص ܒܣܛܡܠ ܒܘܫܘܛܐ ܕܡܫܝܠܘܟ. ܡܬܠܘܟ ܕܐܢ ܥܡܝ ܕܘ ܚܘܠܘ ܙܝܬܢ ܘܣܡܪ ܗܢܝ ܒܫܘܝܢܐ. ܘܡܠܦܘܢܘ ܡܠܟܐ ܪܘܡܢܘܣ. ܐܝ، طبعا، ܡܠܦܘܢܘ ܡܠܟܐ ܐܬܝܐ، ܒܣ ܠܐ ܬܘ ܥܠܝܡܘ، ܝܥܢܝ ܕܝ طبيعة، ܠܘ ܚܩܘܨܕܢܘ. ܐܝ، ܥܠܝ طبيعة. ܘܢܘܪܝ ܟܬܐ ܕܘ ܢܙܪ. ܗܘܐ ܠܗ ܒܫ 15، 16 ܫܢ̈ܐ، ܡܚܣܝܐ ܕܗܘ ܥܙܝܙ ܐܩ ܕܝܢ، ܗܢܝ ܒܘܫ ܟܠܢܘ. ܥܙܝܙ ܟܘܬܠܘ. ܐܝ، ܐܝ، ܗܢܝ. ܐܢܐ ܩܐ طبعاً ܟܒܥܠܢ ܓܘܕܘ، ܐܝ ܓܘܕܝܘ، ܐܘܢܘ ملفنا، ܐܢܐ ܟܬܢܐ ܡܢ ܡܝܩܪ ܕܡܝܢܐ، ܐܝ ܒܚܬܘ، ܡܘܒܠܢ ܐܢܐ ܥܠܘܢܐ ܟܡܢܐ ܠܗ ܒܒܪܝܫ، ܘܡܠܦܢܐ ܘܨܘܕܘ، ܝܥܢܝ، مشكلة. ܥܝܢܢ ܗܘܟܐ. ܗܢܐ ܒܬܡܘܢܝ، ܘܗܝܕܝ ܒ81، ܐܝ ܫܬܘ ܩܡܝܬܘ ܕܣܝܡ 3 ܒܢܝܣܢ 1981، ܠܘܚܘܝܘܕܘ ܐܘܬܘܪܝܘ ܕܐܠܡܢܝܐ، ܟܘܡܢܘ ܡܫܠܘܢܐ ܕܠܘܢܘ ܓܠܛܘ ܚܘܠܘ ܣܠܘ، ܐܠܗܘ ܡܚܣܐ ܠܗ، ܡܥܙܡܐ ܐܚܘܕ ܕܟܬܢܐ ܐܘܬܘܪܝܐ ܟܠܗ، ܐܙܢܘ ܡܫܬܐܠܢ ܬܡܐ ܒܬܘܪܢܘܐ ܕܝ ܛܒܐ ܘܐܙܢܝ ܢܩܠܐ ܘܡܕܒܪܢܘ ܕܘ ܚܕܪܘ ܘܢܙܪܘܐ، طبعاً ܐܟܬܘܝܘܬܐ ܟܡܬܒܬܝ ܗܕܟܐ، ܘܥܙܝܙ ܒܘܕܩ ܡܫܠܘܢܘ ܕܝ ܓܘܕܘ ܕܝ ܛܒܐ. ܐܝ، ܕܝ ܣܦܝܪܓܠܘ. حتى ܒܬܫܬܐ ܥܢܝܢܝ ܡܫܬܐܠܢ ܐܚܢܐ ܘܓܝܣܢ ܒܡܩܒܠ ܕܚܕܘܕܐ، ܘܓܘ ܩܡܘܠ ܥܙܝܙ ܒܘܕܩ ܡܚܠܩ ܠܗ. ܗܠܐ ܒܝܕܝ، ܒ91، ܐܝ، ܒܫܘܠܘ، ܐܝ. ܡܢ ܡܕܘܐ ܠܗ ܐܝ ܟܘܣܘ؟ ܡܝܕܘܐ ܠܗ ܠܓܝܣܢ. ܓܝܣܢ ܩܘܝܐ ܘܝܢܐ. ܐܝ، ܓܝܣܢ ܩܘܝܐ ܘܝܢܐ. ܐܚܢܐ ܣܠܬܢܐ ܚܪܒܐ ܒܣ. ܝܐ، ܐܝ، ܓܝܣܢ ܩܘܝܐ ܘܝܢܐ. ܘܣܒܒ ܟܬܢܐ ܩܘܝܣܬܐ، ܕܝܡܢܐ ܗܢܝ ܕܓܝܣܢ، ܐܢܐ ܒܢܝ ܕܦܠܘܚܐ ܕܐܬܢܐ ܒܢܫܬܝܬ، ܡܢ ܕܝ ܘܩܬܐ ܟܬܓܠܒ ܓܝܣܢ. ܥܠܝܡ̈ܐ ܝܠܝܦ̈ܐ ܡܢ ܥܡܘܬܬܐ ܒܬܘܚܡ، ܕܢ ܐܠܡܢ ܒܘܫ ܟܠܢܘ. ܐܝ، طبعاً، ܛܡܢ ܕܝ ܓܕ ܗܢܢ، ܝܐ. ܕܡܝܢܐ ܡܫܓܘܠܝܢܐ ܗܘܟ ܓܘܢܘܝܘ ܣܢܐ، ܕܡܝܢܐ ܥܕܘ ܚܕܪܘ، ܒܕܠ ܚܘ ܒܢܐ ܦܠܚܘܢ ܚܕܡܘܠܘܟ، ܝܥܢܝ ܡܪܕܘܬܘ ܝܘ، مكتب ܙܒܢܘ ܝܘ، ܡܝܣܡ ܚܓܐ ܘܙܒܢܘ ܥܡܐ ܘܪܩܕܐ ܣܠܘ ܕܥܘܐ. ܗܘܟܐ ܝܘ. ܙܡܘܪܘ ܣܠܘ ܕܥܘܐ. ܐܝ، طبعاً، ܝܘ. ܟܠ ܡܕܝ ܚܬܘ. ܒܕܠ ܚܘ ܗܝܕܝ ܡܝܣܡ ܡܬܘܠܦܘ ܥܡܘ ܗܡ ܪܩܕܐ، ܗܡ ܙܡܘܪܘ. ܫܘܠܘ. ܡܚܟܬ ܠܢ ܕܫܡܘ ܥܠ ܙܒܢܢܐ. ܐܝ، ܕܒܢܘ ܚܓܘ ܩܡܘܝܘ ܕܡܝܢܐ ܕܣܡܚܘ ܗܪܟܐ. ܘܚܓܘ ܩܡܘܝܘ ܣܡܠܢ ܟܘܡܢܘ ܒ80، ܒ81، ܒ80، ܒ81 ܘܐ. ܐܬܝ ܘܐ ܒܠܚܕ ܠܚܕܘ. ܡܡܛܝ ܠܢ حتى. ܣܡܐ ܐܝ ܒܣ ܡܣܪܚܬܘ ܘܐ. ܒܘܫ ܟܠܢܘ ܣܡܠܢ ܒܡܝܣ ܟܣܬܠ. ܐܝ ܣܠܘ ܛܥܝܢܐ ܠܗ. ܒܣ ܠܬܢܝ ܕܚܬܘ ܥܡܝ ܫܠܛܘܢܘܬܘ مشكل ܙܝܓ ܡܕܘ. ܐܣܠܘܢܐ ܕܝ ܕܘܠܐ ܐܒܪܓܗܘܝܙܐ. ܗܘܠ ܒܬܪ ܗܢܘ ܝܠܝܦܝܢܘ ܗܘ ܟܙܝܢܘ ܟܠ ܩܐ ܒܘ ܬܠܝܦܘܢ ܓܘ ܡܕܢܘ ܐܣܠܘܢܐ ܕܝ ܕܘܠܐ ܐܒܪܓܗܘܝܙܐ ܟܘܣܡܢܘ ܚܓܐ ܬܡܘ ܘܒܠܫ. ܝܥܢܝ ܒܣ ܟܬܘ ܒܐܠܡܢܝܐ ܟܠܗ ܒܡܕܝܢܬܐ ܕܘܝܣܒܕܢ ܟܬܘ ܡܝܕܢܐ ܡܟܢܢܘ. ܡܛܬܐ ܟܡܢܐ. ܝܥܢܝ ܟܡܬܝܩܢܘ. ܟܠ ܫܬܘ ܕܡܝܢܐ ܣܡܝܢܘ ܚܓܘ ܐܘ ܬܪܝ ܣܡܝܬܘܐ. ܐܝ، ܡܘܒܡܘ. ܕܡܝܢܐ ܣܡܝܬܘܐ، ܝܐ. ܬܘܪܓܘܡܐ ܟܬܘܐ، ܐܘ؟ ܗܘܟܐ ܝܘ. ܣܡܝܢܐ ܠܘ ܓܘܪܢ ܕܝ ܡܟܢܬܐ ܕܢ ܕܦܥܘܢ ܣܡܝܢܐ، ܘܚܕܡܠܝ ܒ81 ܙܢܘ ܠܝ ܛܒܐ ܒܬ ܗܝܕܝ ܡܕܘܡܢܢ ܘܗܘܒܝ ܓܘܕܐ ܕܢ ܕܗܘܒܝ ܟܡܝܬܘ ܡܠܐ Mannschaft، ܟܡ ܕܘܡܝܢܐ ܠܗ ܒܘܫ ܟܠܢܘ 86، 87، ܒܣ ܒ86، ܐܢܐ ܩܐ ܒܕܠܐ ܠܝ ܓܘܠܘܬܘ، ܩܘܝܘ. ܙܘܬܪ. ܩܘܝܘ ܡܝ ܒܝܬ ܢܗܪܝܢ. ܡܝ ܣܘܪܝܐ. ܐܝ، طبعاً. ܛܘܪ ܥܒܕܝܢ ܢܫܐ ܠܘ ܦܐܫ. ܣܡܝ. ܛܘܪ ܥܒܕܝܢ ܢܫܐ ܠܘ ܦܐܫ. ܘܠܐ 83 ܛܘܪ ܥܒܕܝܢ ܚܠܝܘ. ܝܥܢܝ ܐܘܢܘ ܙܝܢܘ ܒ83 ܙܝܢܘ ܠܘܬܘ، ܥܠ ܟܬܢܘ ܦܠܘܚܐ ܙܘܝܢܘ. ܩܝܘܬܢܘ ܟܠܗ ܚܠܝܘ، ܚܠܝܢܐ. ܒܣ ܒܕܠܐ ܒ86 ܠܝ ܓܘܠܘܬܘ ܛܘܪ ܥܒܕܝܢ، ܘܡܘܚܐ ܐܗܠ ܫܒܩܘܢܘ ܒܝܬ ܢܗܪܝܢ، ܘܐܝ جماعة ܕܐܬܝ ܠܢ ܡܝ ܬܡܘ. ܝܥܢܝ ܡܝ ܓܘܙܪܬܘ ܝܘ، ܡܘ ܓܪܒܝܘ ܕܘ ܥܝܪܩ ܝܘ. ܥܝܢܐ ܗܘܟܐ. ܡܘ ܐܝܪܢ. ܒܣ ܟܬܘ ܚܒܠ ܚܘܕܐ ܐܬܝ، ܗܢܘ ܚܘܠܢܐ ܦܘܠܘܣ. 1981. ܝܥܢܝ ܢܘܫܐ ܡܝ ܣܘܪܝܐ ܣܦܪܝܢܘ ܠܘ ܩܘܕܪܢܘ ܦܩܘܐ. ܐܬܝ ܐܣܣ ܠܓܒܝܢܐ، ܟܡܫܪܥܢܘ ܠܗ ܠܘ ܣܘܝܕ. صعبة ܘܐ. ܠܘ ܣܘܝܕ صعبة ܘܐ. ܡܩܣܡ ܠܢ ܠܘ ܣܡ، طبعاً ܦܐܫ ܚܡܫܬܘ ܚܓܒܝ ܒܘܫ ܟܠܢܘ. ܡܢܐ ܠܬܘܝ ܒܚܘܠܝܢܐ ܘܒܬ ܚܘܠܝܢܐ ܕܒܒܝ ܘܐ. ܠܘ ܚܘܢܝܕܐ ܗܘܠܐ ܠܗ ܬܠܝܦܘܢ ܚܘܠܝ ܓܘܝ ܡܛܠ ܚܝܣܘ، ܦܘܠܘܣ ܘܡܗܘ ܝܒܘ ܗܘܝܢܐ ܡܠܐܟܘ ܟܒܢ ܡܡܛܝܢܐ ܠܘܟ. ܟܠܟ ܘܐ ܙܘ ܥܙܝܙ ܬܡܘ. ܟܘܣܘܡ ܫܘܠܐ ܕܘ ܥܡܘ ܟܘܠܐ ܓܝܣܘܡ ܕܝܕܘ ܚܣܦܘܫܘ ܬܡܘ ܒܐܠܡܢܝܐ والله ܠܝܬܘ ܟܪܐ. ܗܘ ܩܡܘܬ ܐܬܝ، ܡܠܐ الله بسم الله ܒܫܡܐ ܒܘ، ܕܐܬܝ ܠܘܝܣܒܕܢ ܠܡܕܝܢܬܐ ܕܝܬܘ ܚܘܙܬ. ܘܒܬ ܡܡܛܝ ܠܗ ܐܢܐ ܥܝܡܕܐ. ܘܥܙܝܙ، ܐܝ ܚܘܪܡܕܐ. ܟܠ ܫܬܘܚܐ ܡܡܛܝܢܐ ܗܢܐ ܡܢܐ، ܘܐܕܝܘܡ ما شاء الله 20، 30 ܒܘܬܐ، ܟܝܬܘ ܡܝܩܪܬܐ ܕܒܚܘܠܝ ܟܬܢ ܗܪܟܐ ܒܓܕܝ ܡܕܝܢܬܐ ܕܘܝܣܒܕܢ. ܥܡܬܝ ܟܠܗ. ܗܬܘ ܒܘ ܚܕܪܘ ܕܡܝܢܐ ܐܦܠܚܘܢ ܐܬܚܘ ܕܒܥܕ ܡܫܓܘܠܝܢܐ ܥܠܝ. ܟܬܘܐ ܠܚܘܝܒܐ ܕܐܝ ܚܡܠܢ ܚܓܐ ܘܠܫܢܘ ܝܘ ܡܠܦܝܬܘܐ ܘܗܘܒܝܬܘܐ ܕܡܝܢܐ ܬܘܪܓܘܡܐ ܣܢܐ ܠܘ ܥܡܘ. ܝܥܢܝ ܐܘܢܝ ܫܬܚܘ ܡܢܗܪܝܬܘ ܥܡܘ، بشكل ܬܘܝ ܡܪܕܘܬܘ ܥܡܐ، ܡܬܘܢܘܝܬܘ ܥܡܐ. ܐܝ، طبعاً، ܗܝ ܘهدف ܗܝ ܗܢܘܐ، ܘܣܡܠܢ ܒܫܘܠܘ، ܝܥܢܝ، ܐܢ ܟܐܢ ܐܝܠܢ ܣܢ ܟܐ ܠܐ ܚܒܪܘ ܢܝܕܢ، ܒܣ ܥܠܝܡ̈ܐ ܕܝܘܬܐ ܠܐ ܟܘܒܥܢܐ ܕܘܟܢ ܘܚܩ ܕܚܕ ܚܒܪܘ، ܕܘ ܨܒܪܝ ܗܝ ܢܩܐ ܟܐ ܘܚܕ ܕܘ ܦܘܠܟܠܘܪ، ܝܥܢܝ ܟܬܒܐ ܠܝ ܕܚܬܐ يمكن ܡܢ ܡܩܡ ܠܐ ܟܘܕܥܢܘ. ܝܥܢܝ ܐܘܟܐ ܒܘ ܦܘܠܟܠܘܪ ܡܫܬܥܝܐ ܠܗ ܒܚܕ ܕܘܪܘ. ܣܘ ܓܘܕܐ ܕܘ ܦܘܠܟܠܘܪ. ܓܘ ܣܡܐ ܠܗ ܓܘܕܐ ܕܘ ܦܘܠܟܠܘܪ، ܘܟܬܐ ܢܥܝܡܢܝ ܕܒܝ ܚܕܝܟܘ، ܘܥܡܢ ܕܝܘܐ ܕܘ ܪܩܕܐ ܘܥܡܢ. ܐܘܟܐ ܙܡܢܢ ܢܥܝܡ̈ܐ ܘܝܢܐ ܗܢܟ ܒܣ ܐܦܠܛܘܢ ܘܝܢܐ، ܝܥܢܝ ܢܥܝܡ ܕܒܝ ܚܕܝܟܘ ܟܬܐ ܠܗ ܐܘܟܐ ܢܥܝܡ̈ܐ، ܥܠܝܡ̈ܐ ܥܠܝܡܘܬܐ ܒܘܫ ܟܠܢܘ، ܘܕܒܝ ܚܘܠܘ ܣܒܢܐ ܒܢܘܬܬܐ ܗܢܝ، ܒܘܫ ܟܠܢܘ ܗܘܠ ܕܐܬܝ ܠܕܝܕܢ ܣܬܝ، ܕܝܡܢܐ ܐܝܟܢܝ ܟܟܟܕܢ، ܕܝܡܢ 43 ܫܢ̈ܐ ܥܡܪܝ ܢܩܠܐ، ܘܟܡܫܓܢܘ ܡܫܘܥܐ 80. ܒܘܫ ܟܠܢܘ، ܣܡܠܢ، ܒܘ ܙܒܢܐ ܣܡ ܕܒܪܘܢ ܒܫܘܥܐ 80 ܣܡܠܢ ܬܪܬܝ ܓܘܕܐ ܕܘ ܦܘܠܟܠܘܪ. ܚܕܘ ܕܘ ܓܝܠ ܕܪܒܐ، ܚܕܘ ܕܢܥܝܡ̈ܐ. ܟܬܒܐ ܠܟܘ ܕܡܝܢܐ ܒܘ ܙܒܢܐ ܦܪܥܐ ܡܫܚܠܦܐ ܕܘ ܚܕܪܘ. ܐܝ، طبعاً. ܕܘܟܬܘܟ ܕܝ ܓܘܕܐ ܕܝ ܣܦܪ ܠܗ ܕܘ ܦܘܠܟܠܘܪ، طبعاً، طبعاً، ܗܢܝ ܟܠܗ ܟܬܒܐ. طبعاً، ܕܝ ܥܠܝܡܘܬܐ ܟܬܒܐ. حتى ܣܡܠܢ ܢܡܘܣܘ ܠܝ ܥܠܝܡܘܬܐ ܣܬܝ. ܝܥܢܝ ܠܐ ܟܘܒܥܢ ܕܘܟܢ ܘܚܩ ܕܝܣܐ ܕܦܪܨܘܦܐ، ܐܘܣܝܘ ܦܟܪܝ، ܝܥܢܝ ܡܐ ܣܡܠܝ ܒܐܦܬܪܟ، ܝܥܢܝ، طبعاً ܩܘܪܐ ܗܘܐ ܗܝ ܒܨܘܒܘܝܘ، ܣܡܠܢ ܓܘ ܗܢܘ ܢܡܘܣܘ ܠܝ ܥܠܝܡܘܬܐ خصوصي. ܝܥܢܝ ܠܐ ܟܘܒܥܢ ܕܘܟܢ ܘܚܩ ܕܦܪܨܘܦܐ، ܐܠܐ ܣܡܠܢ. ܘܒܘܫ ܟܠܢܘ ܗܘܠܟܘ ܟܢܩܐ ܦܠܚܘܢܐ ܡܫܚܠܦܐ، ܗܬ ܟܢܩܐ ܒܝܣܚܬܘ ܘܝܬ، ܐܘ أبداً. ܟܡܢܩܐ ܥܒܝܪܬ ܡܫܬܐܠܢܘܬܐ ܟܘܕܥܢܘ ܥܒܕܠܢ ܚܕܘܕܐ. ܒܢ 1991 ܚܕܡܠܢ ܚܙܠܢ ܥܠܝܡܘܬܐ ܙܝܕܘ. ܨܒܝ غلبة مهمات ܝܠܗ ܓܢܝܢܐ. ولو ܟܬܢܝ ܓܘܕܘ ܕܣܦܪ ܠܗ، ܒܣ ܠܐ ܬܡ ܩܝܬܘ. ܚܕܡܠ ܝܥܢܝ، مثلاً ܩܕ ܟܘܬ ܡܩܝܕܘ ܫܡܘܝܬ، ܟܘܡ ܚܫܘܒܐ ܬܢܘ. hobby ܘamateur ܡܕܒܥܐ ܬܡܠܝ. ܒ90 ܘܣܡܠܝ ܚܢܫܝܘ، ܗܟܡ ܕܒܪܘܢ ܕܘ ܚܕܪܘ. ܣܡܠܢ ܚܢܫܝܘ ܒܟܘܗܠܟ. ܟܘܗܠܟ ܗܘܠܝ ܐܣܝܪܘܬܐ ܥܡܝ غلبة. ܥܡ ܡܫܝܠܘܢܐ ܬܡܘ، ܡܕܝܢܐ ܨܠܘܢܐ ܬܡܘ، ܟܘܡܢܘܟ ܟܘܬܠ ܒܠܘܚܛܘ. ܐܝ، طبعاً، ܠܘܟܠܝܘ، ܒܬܠܝܦܘܢܐ ܡܘܕܝܢܐ ܢܦܠܚܘܢܐ ܕܢ ܬܡܘ. ܣܡܠܝ ܒܝܪܚܘ ܕ6 ܕܚܙܝܪܢ 1990. 90، 91، ܣܡܠܢ ܐܘ ܚܢܫܢܘ ܓܘܢܘ، ܡܠܟ ܠܙܡ ܣܡܢܐ ܓܘܕܘ ܕܣܦܪ ܠܗ. طبعاً ܡܕܠܝ ܡܘܕܥܢܘܬܐ ܣܬܝ، ܐܝܕܝ ܒܓܘܡ ܩܕܝܢܐ ܠܗ ܒܘܫ ܟܠܢܘ. ܥܘܡܪ ܒܝܬܘܟ ܘܕܡܫܝܠܘܢܐ ܬܡܐ ܣܬܝ، ܡܥܘܠܢ ܠܝ ܟܬܢ ܚܕ ܥܘܕܐ ܓܒܢܐ ܒܓܠܝܟܘ ܡܐܝܣܬܪܘ. ܠܘܟܘ ܡܬܝ ܚܕ ܡܫܝܠܘܢܐ ܬܟܝ ܕܘܢ ܕܣܒܕܝܢܐ، ܡܕܘܠܝ ܐܘܟܐ ܐܪܝܢ ܝܡܝܢܐ ܒܘܫ ܟܠܢܘ. ܘمهم ܒ91، ܒ3 ܝܪ̈ܚܐ، ܩܝܕܠܢ، ܩܝܕܠܝ. ܫܩܘܢܘ. ܒܢܝ ܕܘܬܢܝ ܕܝܕܝ ܘܗܢܝ ܝܟܬܘܝܘܬܐ، ܟܘܡܢܘ ܚܙܢܟܘ غلبة ܝܢܐ. ܟܢܝܢܐ ܗܪܟܐ ܟܠܗ، ܗܝ ܕܙܒܢܢܐ ܟܡ ܩܝܕܐ ܡܝ ܫܠܛܘܢܘܬܘ، ܡܝ ܦܝܦܐ ܕܦܪܢܟܦܘܪܬ، ܡܩܒܠܐ، 4 ܕ9 1991. ܗܢܘ Hessische Fußball-Bund. Hessische Fußball-Verband، ܐܘ ܟܐ ܒܚܕܡܬ ܠܗ LSB، Landessportbund ܣܬܝ ܟܘܡܝܬܘ ܡܠܐ. ܫܘܬܘܣܘ ܕܡܢܬ ܟܬܝܘ ܕܝ ܣܦܪ ܠܗ. طبعاً، طبعاً، ܕܝ ܦܝܦܐ، ܒܕ ܐܠܡܢܝܐ، ܟܠ ܡܕܝ ܬܡܘ. ܗܢܘ ܡܩܝܕܘ ܐܝ ܓܘܕܘ ܕܝ ܣܦܪ ܠܗ، ܚܕܪ ܫܡܘܝܬܘ ܓܘܕܘ ܕܝ ܣܦܪ ܠܗ. عيناً ܐܘܟܐ. ܝܥܢܝ، ܐܝܠܘ ܟܬ ܡܕܚܐ، ܐܝ مسألة ܟܘܡܪ، ܝܥܢܝ، ܐܘܬ ܫܘܬܘܣܘ. ܝܥܢܝ، ܡܘܚܐ، ܝܥܢܝ، ܐܢܘ ܟܬܠܢ ܗܝܡܢܘܬܐ ܒܐܠܗܘ، ܟܡܘܕܢܘ ܡܬܠ غلبة ܕܡܝܢܐ، ܟܘܡܐ ܐܚܢܐ ܙܪܥܠܢ ܐܝܠܘܢܐ. ܙܪܥܠܢ ܐܝܠܘܢܘ، ܓܘ ܕܡܕܝ ܬܐܬܝ ܠܗ ܓܢܘ ܥܡܢܘ. ܠܦܠܚܠܢ، ܐܘ ܫܡܥܢܝܘ، ܐܘ ܚܢܝܘ، ܐܘ ܐܪܡܘܝܘ، ܐܘ ܣܝܘ، ܠܝܬ. ܟܠ ܡܐ ܗܒܠܢ ܦܫܘܢܘ ܠܬܘ، ܘܟܠܢ ܥܡ ܚܕܘܕܐ، ܘܐܢ ܡܡܛܠܢ ܣܡܠܢ ܐܝ ܓܘܕܘ، ما شاء الله، ܗܐ ܡܫܬܥܘܢܐ غلبة، ولو ܠܬܢܝ ܒܘ ܦܟܪܐ ܕܣܬܝ. ܒܣ ܗܘܠ ܐܕܝܘܡ ܡܣܐ ܟܡ ܕܘܡܘ ܡܐ ܚܕܟܘ ܙܒܢܐ، عيناً ܗܘܟܐ. ܗܘܠ ܐܕܝܘܡ ܡܣܐ ܟܬܠܗ، ܝܥܢܝ، ܟܐܦܝܪܐ ܕܟ ܡܠܚܝ، عيناً ܗܘܟܐ، ܗܐ. ܗܢܘ ܡܕܝ، ܝܥܢܝ، ܩܕܝܪܝܢܐ ܚܕܝ ܥܕܐ ܕܢܓܚܠܢ ܐܝܒܗ، ܒܣ ܓܒܝܢܐ ܒܝܣܒܕܢ. ܝܥܢܝ ܫܒܩܘܢܘ. ܟܬܐ ܡܕܝܢܬܘ غلبة، ܗܠܐ ܠܐ ܟܘܒܥܢܘܬܘ ܟܢܘ ܐܘܣܘܕ ܥܘܒܢܘ ܒܢܘ. ܐܘܣܘܕ ܩܛܠ ܚܕܘܕܐ ܥܠ ܡܕܘܢܢܝ. ܒܣ ܐܚܢܐ ܓܒܝܢܐ ܠܐ ܡܩܒܠܢ. ܠܐ ܡܩܒܠܢ ܐܚܢܐ ܓܒܝܢܐ. ܘܡܘܚܐ ܗܝܕܝ ܠܘ ܫܒܘ، ܠܘ ܚܒܪ ܫܒܘ ܬܘܕܝ ܠܗ ܓܢܗ ܡܕܠܗ ܠܝܘܠܘܬܘ ܕܫܦܘܪܬ. ܘܗܘܠ ܐܕܝܘܡ ܡܢܝ ܟܡܘܫܝ ܕܝܘܡܘܬܐ ܒܘܫ ܟܠܢܘ. ܘܡܘܚܐ ܣܗܝܒܝ ܢܘܩܛܐ ܕܫܦܘܪܬ ܟܘܒܥܢ ܟܡܢܘ ܬܠܬܘ ܚܒܪܢܝ. ܘ1990، 91، ܐܟܬܐ ܕܐܘܬܐ ܕܩܡܘܬܝܢܐ، ܟܠ 30 ܫܢܝ̈ܐ. ܟܠ 30 ܫܢܝ̈ܐ، ܟܘ ܣܡܢܘ ܩܪܝܬܘ ܠܘ ܚܒܪ ܫܒܐ ܣܡܥܕܘ ܟܘܡܢܘ ܠܗ، ܝܥܢܝ ܟܘ ܗܘܝ ܚܕܝܪܘ، ܣܝܡܝ ܕܐ 30 ܫܢܝ̈ܐ ܩܕܝ ܓܘܕܘ ܕܣܦܪ ܠܗ، ܝܥܢܝ ܝܘܒܝܠܘܡ ܠܐ ܚܩܝܘ. ܝܥܢܝ ܗܢ ܡܝܕܐ ܡܟܬܒ ܙܒܢܘ 30 ܫܢܝ̈ܐ. ܗܢܐ ܩܕ ܐܬܢܐ ܠܗ ܚܣܐ ܕܝܥܝܬܘ، ܕܡܢ ܗܘܟܐ. ܐܝ، ܐܘܟܝ، ܟܝ ܚܕܡܬ. ܡܢ ܗܘܝ ܠܘܟ ܒܝܢܐ ܦܠܚܘܢܐ ܒܝܢܘ ܕܝܥܝܬܘ، ܒܘ ܫܘܬܘܣܘ ܕܝܥܝܬܘ، ܘܒܘ ܬܢܛܝܘ ܕܟܘܗܢܐ، ܒܫܘܠܘ، ܗܢܘ ܫܘܠܘ حساسܝܘ، ܝܥܢܝ ܟܕܡܠܢ ܐܘ ܢܘܡܐ ܓܒܘ ܫܡܘܫܐ ܕܝ ܥܕܬܐ ܗܘܝܢܘ، ܗܠ ܐܕܝܘܡ ܣܐ، الحمد لله. ܘܩܘܠܐ ܕܝ ܣܐ ܒܣܝܡܐ، ܝܥܢܝ ܟܬܠܝ ܩܘܠܘ، ܘܢܚܠܘ ܩܘܕܢܘ، ܝܥܢܝ ܗܢܐ 180,000 ܝܢܐ ܚܒܝܒܘ. ܝܥܢܝ ܟܘܬܠܒܘܠܝ، ܘܡܠܦܢܘ ܡܕܐ ܕܡܪܢ ܝܘܠܦܢܘ ܥܠ ܒܝܕ ܝܡܘ. ܝܘܠܦܢܘ ܟܫܝܪܘ، ܟܬ ܝܠܗ ܚܕ أخلاق ܒܘܫ ܟܠܢܘ، ܘܙܝܢܘ ܠܝ عسكري ܣܒܒ ܚܕ ܡܕܘܢܢܝ، ܗܘܟܐ محفظة ܝܢܐ ܡܪܢ، لازم ܗܘܝܢܘ دائما ܒܩܡܝܬܐ ܕܘܚܐ. ܐܝܢܐ ܡܪܐ ܕܝ ܚܕܐ ܗܘܟܢܐ. مهم، ܫܘܠܘ ܟܕܡܠܢ ܠܐ ܡܬܚܨܠܢ، ܝܥܢܝ ܣܡܠܢ ܝܘܠܝܬܐ ܕܝܕܢ ܐܢ ܟܐܢ ܥܕܬܢܘ ܝܘ، ܐܢ ܟܐܢ ܥܡ ܟܗܢ̈ܐ، ܡܕܝܢܐ ܡܬܠܘ ܕܡܝܢܐ، ܐܙܒܢܢܟ ܕܡܫܝܠܟ ܐܟܘܢܐ ܟܬܘܠܢ ܟܗܢܢܟ، ܒܣ ܠܐ ܬܘܝܢܐ ܪܫܡܘܝܬܐ ܒܓܘ ܕWiesbaden. ܠܐ ܬܘܝܢܐ ܒWiesbaden. ܐܝܠܘ ܒ83 ܟܕܡܠܢ ܐܙܝܢܘ ܠܘܬܘ، ܦܠܘܚܐ ܗܘܝܢܐ، ܡܘܒܝܠܝܐ ܩܬܘ ܟܠ ܐܙܢܘ ܠܡܘ ܓܒܪܝܠ ܬܡܘ، ܠܗܝܡܢܘܬܐ ܕܝܕܢ ܕܐܠܗܐ ܕܘܒܠܢ ܐܒܪܘ، ܐܒܢܘܬܐ ܗܘܝܢܐ ܢܩܠܝܐ ܘܬܘܕܝ ܠܐ ܡܗܝܡܢܐ ܟܠܗ، ܪܘܚ ܡܝܐ ܡܝܐ، ܝܥܢܝ ܕܘܥܢܐ ܕܐܠܗܐ ܕܘܒܠܢ ܐܒܪܘ، ܘܢܣܡܠܝ ܕܗܘܝ ܡܚܬܢܐ ܫܡܗ ܒܫܡܐ ܕܩܕܝܫܘ، ܡܥܡܕܢܘ ܠܗ ܬܡܘ، ܐܡܐ ܕܝܢ ܟܠܗ ܡܚܬܝ ܗܘܐ ܠܘ ܚܕ ܒܓܒܐ ܕܝ ܬܚܪܣܬܝ ܕܝ. مهم ܕܝܡܐ ܬܡܘ، ܐܙܢܘ ܐܬܝܐ ܘܚܠܘ ܒܣܡܬ ܒܚܕܝܟܘ ܐܠܗܐ ܡܚܣܐ ܠܗ، ܡܩܡ ܕܐܙܢܘ ܠܘܙܢ ܗܘܠܗ ܠܝ مكتوب، ܫܡܢܝ ܚܕܝ ܥܕܘ ܚܕ ܡܟܡܠܝܢ ܐܠܗ. ܗܘܠܗ ܠܝ مكتوب ܗܘܟܐ، ܗܘܠܗ ܠܝ أمانة ܡܕܝ، ܗܢܝ ܡܢܢܝ ܚܠܘ ܒܣܡܘ، ܐܘ ܡܟܘܒܥܢܐ ܕܘܒܬܠܗ ܗܬܝ ܠܐܒܘܢܐ ܩܫܘ ܨܒܝ، ܗܝܟܘ ܟܘ ܡܟܘ ܒܥܕܬܘ ܕܐܢܐ ܐܪܒܥܝ. ܕܐܢܐ ܐܪܒܥܝ ܡܪܕܐ. ܡܪܕܐ. ܢܩܝܐ ܟܗܢܐ ܗܘܐ. ܟܗܢܐ ܗܘܐ، طبعا. ܐܘ ܠܐ ܕܥܢܘ ܠܗ غلبة، ܒܨܝ ܕܕܥܝܢܐ ܠܗ، مهم، ܐܙܢܘ ܡܝ ܣܥܘܪܘܬܐ ܕܡܘܓܐ ܒܒܪܝܡܢܐ ܬܡܐ ܐܙܢܘ ܙܠܢ ܥܡ ܚܘܢܝܕܢ ܚܙܢܘ ܓܒܝܐ، ܘܬܘܕܝ، ܥܡ ܫܝܬ ܫܒܐ ܘܠ ܟܘܕ ܥܠܡ ܩܘܐ ܒܘܫ ܟܠܢ، مهم ܫܬܢܝ ܩܚܘܝܕܢ، ܗܘܠܗ ܫܘܠܐ ܡܢܝ غلبة ܠܐܒܘܢܐ ܩܫܘ. طبعا، ܐܘܢ ܒܐܠܡܢܝܐ، ܝܥܢܝ، ܩܕܝ ܠܗ 5 ܚܨܐ ܫܢ̈ܐ، ܟܘܕ ܥܢܘ ܡܘܨܠܘ، ܐܝ ܓܠܘܬܐ ܡܢܝܘ ܥܕܘ، ܐܝ ܡܟܢܐ ܒܘܫ ܟܠܢܘ، ܐܘ ܐܩܘܢܘܢ حتى، ܡܫܝܠܐ ܠܝ ܗܘܠܝ ܠܗ ܚܕ علبة ܟܡܠܬܘ. علبة ܕܡܢܐ ܠܚܠܡܝܢܐ. ܡܐ ܟܘܕ علبة ܡܢܝܘ. علبة ܟܡܠܬܘ ܡܘܕܥܢܘܬܘ، ܝܥܢܝ ܒܚܩ ܕWiesbaden ܒܘܫ ܟܠܢܘ ܗܘܟܐ ܟܗܢ̈ܐ ܠܬܠܢ ܟܬܠܢ، ܒܣ ܠܬܢܐ ܕܡܬܪ ܫܘ دائما ܦܝܫܐ. ܠܬܢܐ ܦܝܫܐ. والله ܐܝ ܒܕܐ ܕܐܢܐ 84 ܚܠ ܟܐܬܝ ܐܒܘܢܐ ܩܫܘ، ܡܡܛܝܠܗ ܝ ܩܬܝܕܐ، ܘܟܠܗ ܘܢܥܝܡܐ ܐܬܢ، ܒܣ ܠܐ ܕܥܝܢܐ ܐܝ ܨܒܘܬܐ ܡܢܝܘ. ܐܝܢܐ ܩܕ ܐܬܝ، ܠܘ ܟܡܬ ܐܝܢܐ ܩܕ ܐܬܝ، طبعا، ܠܐ ܒܣ ܗܝ ܒܠܚܘܕܐ، ܟܬܐ ܟܗܢ̈ܐ ܐܚܪ̈ܢܐ ܐܬܢ، ܠܐ تحت، ܠܐ ܒܐܡܪܘ ܕܡܫܝܠܘܢܬܐ ܕܚܨܝܐ. ܝܥܢܝ ܟܠܙܡ ܘܚܣܝܘ. طبعا، ܟܠܙܡ ܕܘܒܠܗ ܦܠܟܐ ܒܝܕܗ، ܩܕ ܒܐܠܡܢܝܐ Genehmigung، مساعدة ܕܐܘܬܐ. ܘܠܘ ܟܡܬ ܗܝ ܣܐ ܚܡܐ ܟܘܢܢܝ ܐܬܝ، ܟܠܐ ܡܟܠܝܘ. ܢܘܫܐ ܠܘܠܐ ܝܥܢܝ. طبعا، ܠܘ ܨܠܘܝܘ ܘܠܘ ܡܕܐ ܠܘ فلان. ܡܕܐ ܡܚܝܫܘܢܘ، ܐܚܢܢ ܣܐ ܟܘܩܕ ܠܗ ܒܝܢܐ، ܟܘܢܘ ܟܠܙܡ ܥܘܢܝܢܐ ܠܗ. ܝܥܢܝ، مهم، ܡܠܐ ܓܡ ܥܘܢܝܢܐ ܠܗ واجب ܕܝܕܢ ܟܣܝܡܝܢܐ ܠܗ. ܡܢ واجب ܕܝܕܢ ܕܟܣܝܡܝ، ܦܬܝܚܘܝܬ ܩܝܚܘܝܬ. ܙܒܢܘ ܟܬܘ حدوده، ܚܒܝܒܘ. ܠܐ ܬܘܚܕܐ ܕܝܘܡܐ. ܟܬܘ حدوده ܒܝܢ ܐܠܡܢܝܐ ܠܗܘܠܢܕܐ، حدوده ܒܝܢ ܒܠܓܝܟܐ، تحت ܕكنترول، تحت ܡܕܐ. ܠܘ ܡܕܐ ܕفيزا، ܠܐ ܦܝܠܘܟ ܙܚܘܐ. ܡܐ ܟܒܐ ܡܘܕܝ فيزا، ܟܬܢܐ ܦܠܘܚܐ. ܝܘܣܦ ܩܫܘ، ܐܝܢܘ ܡܪܐ ܕܝ ܚܕܘܐ دائما. ܥܙܝܙ ܒܘܕܩ ܕܐܬܐ ܒܪܒܢܕܝܕܐ. ܥܙܝܙ ܝܫܘܥ ܡܬܩܒܠ ܗܘܐ. ܗܝ ܣܐ ܩܘܕܪܐ. ܗܢܝ ܕܠܬܢܐ ܦܠܘܚܐ، ܘܢܙܪ ܟܦܝܠܐ ܕܘܬܐ ܗܘܐ. ܗܢܝ ܐܚܪ̈ܢܐ ܥܒܘܕܐ ܗܘܝܢܐ ܠܘܬܢ ܗܘܐ، ܐܘ ܠܐ ܕܥܝ ܗܘܐ ܡܬܘ ܕܡܝܢܐ. ܘܡܢܘ ܐܚܪܢܐ، ܝܥܢܝ ܗܘܟܐ ܟܡܘ. ܝܥܢܝ ܙܘܚ ܘܠܐ ܓܢ ܩܕܝܬܘ. ܐܙܘܝܢܐ ܐܢܐ ܩܐ ܟܠܙܡ ܕܙܢܐ ܠܗܘܠܢܕܐ، ܕܡܪܓܥܝܢܐ ܥܡ ܣܝܕܢܐ ܘܚܣܝܘ، ܕܐܘܒܠܗ ܕܨܬ ܫܘܪܝܠܗ، ܕܡܨܠܗ. ܟܘܬܠܒܘܠܝ ܬܫܥܝܬܬܝ. ܝܘܡܐ ܡܝܐ ܡܘܬܐ، ܫܡܥܘܢ ܡܘܚܨܝܨܐ ܐܠܗܐ ܡܚܣܐ ܠܗ ܘܣܐ ܡܩܒܠܐ ܩܘܕܪܐ ܕܘܬܐ ܗܘܝܢܐ ܩܐ ܘܚܕ ܡܬܩܒܠܐ، ܗܡ ܬܩܒܝܬ ܘܣܬܝ، ܩܘܕܪܐ ܕܘܬܐ ܗܘܐ. ܠܘ ܚܘܢܘ ܚܩܝ ܕܐܠܗܐ ܡܚܣܐ ܠܗ. ܐܙܢܘ ܒܠܠܝܘ ܡܛܝܢܐ ܚܕ ܦܠܓܐ ܬܪܬܝ ܒܘܠܠܝܘ. ܬܠܓܘ ܘفلان ܘܡܘܣܬ ܒܚܢܟ ܘܩܘܠܥ ܕܘܠܡܝܫ. ܐܫܬܐ ܫܒܥܐ ܗܘܝܢܐ ܒܓܒܝ. ܠܐ ܐܠܗܐ ܡܣܛܠܐ ܠܢ. ܗܐ ܩܠܒ، ܗܐ ܩܠܒ، ܗܐ ܫܢ ܒܘܫ ܟܠܢܘ. ܡܛܝܢܐ ܚܕ ܦܠܓܐ ܬܪܬܝ ܒܘܠܠܝܘ ܠܕܝܪܘ. حتى ܠܐ ܒܝܥܝ ܦܬܚܝ ܠܢ ܘܬܪܥܘ ܕܝܪܘ ܐܠܝܘ ܕܥܘܐ ܠܢ. ܝܥܢܝ ܕܝܠܘܢܘ ܬܚܢܝ ܩܬܝܕܢ. ܫܡܥܘܢ ܥܙܝܙ ܗܬܝܬܘܢ ܝܐ ܐܒܘܢܐ ܐܚܢܢ ܐܝ. ܦܬܚܘ ܬܪܥܘ ܢܝܣܐ ܙܢܘ. ܦܫܝܢܐ ܠܝܠܝܘ ܬܡܘ. ܕܝܡܘ ܣܝܕܢܐ ܘܚܣܝܘ. ܝܐ ܬܝܒܝܢܐ ܐܥܡܐ ܡܠܐ ܣܝܕܢܐ. ܝܥܢܝ ܟܒܥܝܢܐ. ܚܕ ܩܫܐ ܗܫܐ، ܝܥܢܝ ܟܒܥܝܢܐ ܕܫܘܪܬ ܠܗ ܕܘܒܬ ܠܗ ܚܠܝܕܐ ܗܝܣܬܐ، ܘܩܫܐ ܠܐ ܦܐܫ ܕܟܘܝ ܒܘܫܟܠܢ، ܝܥܢܝ ܘܠܐ ܡܓܡܕܘܝܢܐ، ܗܘ ܚܢܐ، ܗܐ ܩܫܐ ܐܒܪܗܝܡ ܐܙܝܘ ܠܘܪܡܣ، ܘܩܫܐ ܬܘܡܣܐ ܐܙܘܠܘ. ܐܙܘܠܘ ܒܣ ܟܘܬܐ ܥܘܡܪܐ ܒܝܬ ܚܘܕܝܕܐ، ܟܘܬܐ ܠܝ ܚܕܡܐ ܟܘܣܘܡܠܢ، ܒܘܫܟܠܢܘ. ܐܝ ܘܠܘ، ܐܝ ܕܚܘܙܝܢܐ ܘܐܡܐ ܕܘܢܢܝ، ܐܡܐ ܕܘܢܢܝ. طبعاً، ܩܕ ܡܠܝ ܟܘܡ ܗܘܝ وسيطة. ܟܬܐ ܠܗ ܢܘܫܐ ܬܡܣܬܐ، ܟܬܐ ܢܐ ܚܒܪܢܐ ܕܚܣܘ. ܚܣܘ ܟܟܟ. ܚܣܘ ܟܟܟ. حتى ܟܘܬܐ ܠܒܘܠܝ ܚܘܕ ܥܕܘ، ܟܝܬܐ ܢܘܚܘܠܘ ܟܟܢܘ. ܥܡܝ ܝܩܬܐ ܕܟܟܟܝ ܕܢ ܪܒܘܝ، ܝܥܢܝ ܡܢܝ ܥܠ ܒܚܘܦܘ ܟܘܡܫܘ ܝܘܚ ܒܘܫܟܠܢܘ، ܝܥܢܝ ܘܬܡܐ ܗܝ ܒܒܝ ܚܕ ܢܐ ܚܘܢܐ ܢܒܘܬܐ. ܒܘܫܟܠܢܘ ܡܘܚܬܝܢ ܕܫܘܢ. ܡܚܬ ܠܝ ܕܐ ܥܠ ܟܬܦܝ ܝܘܚܐ، ܘܦܩ ܠܗ ܠܝܘܡ ܥܙܝܙ ܝܥܒܘ، ܚܘܕܘ ܒܪܝܕܐ ܛܘܡܠ ܟܘܕܥܢܘ ܥܡܘ ܡܢ ܥܠܝ ܬܝܒܐ. ܡܟܒܥܕ ܡܬ ܠܝ ܘܡܟܘܒܥܢܘ ܘܡܚܘܕ ܥܕܘ ܝܥܒܘ، ܗܘ ܗܝܕܝܣܬܐ. ܘܚܡܕܘ حتى ܥܠ ܡܢ ܡܝܕܝܕܘܟ ܝܥܢܝ. ܡܐ ܟܬܠܘܟ ܒܝ قضية. ܕܡܢ ܩܫܐ ܕܢ ܚܠܘܝܘ. ܘܕܡܢ حتى ܩܐ ܟܦܪܛܢ ܘܢܢ ܡܢ ܟܬܠܘܟ ܒܝ قضية فلان. ܓܚܚܢܘ ܥܝܢܢ ܘܚܘ ܡܢܘ ܥܡܘ ܥܡܘ ܫܒܩܘܢܘ. ܡܬܟܡܬ ܥܠ ܥܝܢܝ ܡܢ ܚܕ ܒܒܐ ܟܘܥܣܢܘ ܚܙܬܢ. ܗܝ ܘܡܚܣ ܕܘܚܢܐ ܕܝܢܐ ܙܐ ܬܠܘܬܐ ܐܪܒܥܐ ܝܥܢܝ ܟܬܒ ܠܗ ܚܕ ܚܒܪܐ ܬܡܐ. ܓܒܘ ܚܣܝܘ. ܘܡܢ ܟܘܒܥܢܘ ܐܒܘ ܟܘܗܢܐ ܥܢܣܬܐ ܝܥܢܝ ܚܕ ܟܘܗܢܐ ܚܪܝܢܐ ܕܐܬܢ ܟܘܒܥܢܐ ܕܗܘܬܠ ܡܥܘܢܘܢܝ. ܗܘ ܚܘܡ ܐܝ. ܟܘܒܥܢܐ ܒرجال. رجال نقول محل حطم ܝܥܢܝ. أوكي. تمام. ܒܘܫܟܠܢ ܦܐܫܝܢܐ ܡܕܣܝܢܘ ܚܣܝܘ ܟܠܘ ܙܡܕܕܝ ܘܕܘܥܘ ܐܡܐ ܕܘܢܢܝ ܡܚܘܝܢܐ ܚܕ ܗܪܒܘܢ ܦܠܢܐ ܕܠܘ ܘܝܘܐ. ܒܘܫܟܠܢܘ ܝܥܢܝ ܗܘܝ ܣܝܡ ܟܘܗܢܘ ܠܡܕܝܢܬܐ. ܝܐ، ܘܠܘ ܛܘܥܝܢܐ نقطة ܚܪܝܬܣܬܐ، ܗܬ ܟܬܐ ܫܝܘ. ܒܠܟܐ ܗܝ ܘܠܥܕܘ ܠܘ ܦܪܩ ܠܗ ܒܝ ܒܣ ܟܘܡܢܘ ܒܝܠܝ. 1980. ܐܩܠܐ ܚܪܝܬܘ، ܐܢܝ ܒܢܫܢܢܟ. 580، ܘܡܚܣܝܘ ܓܕܝ ܘܩܫܬܝ، ܓܕܝ ܫܡܥܘܢ ܒܝ ܙܝܬܢ ܘܥܡܝ ܙܝܬܢ. ܒܬܠܘܬܗ ܐܬܠܘܬ ܡܚܣܢ. ܣܒܘܬܘ. ܡܢ ܐܒܘܢܐ ܩܫܐ ܘܡܗܐ. ܡܢ ܠܓܢܝ ܗܝ ܟܘܗܢܘܬ. ܩܫܐ ܨܒܪܝ. ܡܢ ܠܓܢܝ ܗܝ ܟܘܗܢܘܬ ܟܝܬܘ ܓܘܠܐ ܟܘܡܐ ܠܟܘ. ܕܘܟܠ ܓܒܝܢܐ ܠܒܝܬܘ، ܕܘܬܐ ܠܝ ܢܘܫܐ ܠܝ ܥܙܐ. ܣܒܒ ܟܘܚܐ ܨܠܘ غلبة ܠܝ 2000 ܣܡܝ، ܒܒܘ ܬܝܘܝܢܐ ܚܠܝܘ. ܘܡܘܓܕܬܝܢܘ ܥܙܐ، ܡܘܓܕܬܝܢܘ. ܐܬܝ ܠܓܒܝܢܐ ܟܠܐ ܢܬܝ ܗܘ ܟܘܢܘܛܝܢܐ ܠܝ ܗܝܒܝ. ܕܛܝܦܐ ܕܟܕܘܬܢ ܠܒܝܬܘ. ܡܢ ܐܘܬܐ؟ ܐܬܢ ܬܪܝ ܟܘܗܢܐ ܡܐ ܥܬܝܩܐ. ܒܣ ܟܡܢܐ ܠܟܡܢܐ ܫܡܝܐ ܒܠܟܐ ܠܐ ܬܘܚܠܝܘ. ܐܬܝ ܡܚܣܢ. ܐܬܝ ܡܚܣܢ. ܟܘ ܚܝܪܝ ܟܘ ܥܒܪܝ ܝܣܩܝ. ܟܘ ܚܝܪܝ ܟܘ ܟܠܐ ܒܢܐ ܩܫܐ ܨܒܪܝ. ܟܠܐ ܓܒܝܬܝܘ. ܚܡܢܐ ܕܝܣܐ ܐܘ ܕܪܣ ܕܒܒܝ ܗܘܐ. ܘܦܝܢ ܓܙܐ ܕܒܒܝ ܗܘܐ ܠܘ ܒܩܪܝܬܘ. ܟܘ ܚܘܫܘܠ ܚܕܘ ܒܪܝܬܐ. ܥܝܢܝ قضية ܡܚܬ ܠܝ ܕܘܟ ܥܠ ܟܬܦܝ. ܡܠܟܐ ܟܠ ܡܬܦܚ. ܐܢܐ ܩܐ ܝܥܢܝ ܕܝܟ ܙܥܠܝ ܩܒܠܣܬܝ. ܡܢ ܝܘܡ ܟܝܬܘ ܐܒܘܢܐ ܦܠܢ ܟܣ. ܘܡܐ ܩܕ ܡܬ ܠܗ، ܫܒܩܘܢ ܝܥܢܝ ܒܚܣ ܕܡܬ ܠܗ ܠܢܘ لازم ܢܘܦܩ ܡܪܟܐ. ܝܥܢܝ ܟܬܘܐ ܚܕ ܐܝ، طبعاً. ܩܒܠ ܕܚܕܘܬ. ܐܝ، طبعاً. أوكي، ܥܙܝܙܝ. ܟܡܢܘ ܠܐ. ܗܢܘ ܕܝܪ ܚܘܝ. ܐܝ، ܠܐ، ܠܐ. ܟܡܢܘ ܠܐ. ܗܠ ܠܐ ܣܒܒ. ܘܡܗܢܘ ܠܬܘ ܐܠܢ ܟܘܢܘ. ܠܬܘ ܟܘܢܘ ܫܝܘ ܟܠ ܙܡܙܝܘ. ܡܢܘ ܒܨܘܬ ܚܒܘܢܐ، ܘܡܢܘ ܠܓܢܝ ܟܘܗܢܘܝܘ. ܘܡܡܛܝܠܢ ܬܥܒܝܢܐ ܩܘܡܐ، ܠܓܢܝܢܐ ܗܝ ܟܘܗܢܘܝܘ. ܬܡܐ ܓܘ ܡܚܝܢܐ ܕܫܘܪܝܢܐ ܠܕܡܫܐ، ܒܣ ܫܒܩܘܢܘ. ܘܝܩܘܪܐ ܓܦܘܫ ܓܒܝܢܐ، ܒܣ ܓܦܘܫ حساسيات. ܝܥܢܝ ܣܡܚ ܫܘܘ، ܝܥܢܝ ܡܝܬ ܟܘܒܥܢ ܕܘ ܡܢܘ، ܒܠܟܐ ܠܥܕܘ ܩܫܐ ܨܒܪܝ ܗܬܝ ܠܦܩ ܠܗ ܒܣ ܐܘ ܛܥܝܠܐ. ܐܠܘ ܗܢܝ ܟܠܗ ܠܘ ܚܘܪܝܕܘܟ ܥܙܝܙ ܒܘܕܩ، ܣܡܠܗ ܘܘܓܒܐ ܕܗ ܗܠܘ ܡܝܕܐ ܕܠܙܡ. ܘܙܒܢܐ ܥܘܡܪܝ 30 ܫܢ̈ܐ ܒܣܬܐ. ܠܡܢ ܩܨܠܘܟ ܝܥܢܝ، ܐܕܝܘܡ ܟܘܕܥܢܘ ܥܒܕܘ غلبة ܒܗܝ ܕܥܝܬܘ ܝܥܢܝ. ܥܒܝܢܐ، ܐܝ. ܥܡܐ ܣܬܕܡܝܢܐ ܚܡܠܢ ܘܚܘܕܪܘ ܒܗܝ ܕܥܝܬܘ، ܝܥܢܝ ܟܘܢܐ ܩܐ active ܫܘܠܘ. ܡܟܡܠܝܢ مسألة ܕܥܝܬܘ ܗܝ ܐܝܒܢܐ. ܐܬܝܢܐ ܠܐ ܬܫܥܝܘܬ. ܐܬܝܢܐ ܠܐ ܬܫܥܝܘܬ. ܙܝܕܝܢܐ ܩܐ ܗܘܝܢܐ جماعة غلبة ܒܣܒܕܢ. ܟܠ ܙܒܢܐ ܥܝܬܘ، ܟܠ ܙܒܢܐ ܨܠܘܢ ܨܡܝ. ܟܠ ܙܒܢܐ ܒܘܫܟܠܢܘ. حتى ܟܠ ܡܝܕܐ ܣܝܡܢܐ ܠܗ ܒܟܘܗܠܟ، ܐܦܠ ܚܘܢܐ ܬܘܢܐ. ܝܥܢܝ ܗܘܐ ܒܪܕܘ ܚܠܘ ܕܘܝܕ ܒ95 ܡܚܣܐ. ܟܘܡܝܣܪ ܩܘܠܥܝܢܝ. ܒܠܟܐ ܟܘܬܠ ܒܘܠܘܟ. ܡܚܣܐ، ܠܟܡܝܢܐ ܡܝܕܐ. ܡܚܣܐ ܨܠܘܢ ܠܝܬܘ ܚܠܘ ܕܘܝܕ ܥܙܝܙ ܝܥܒܘ ܣܡܠܢ ܟܪܐ، ܥܙܝܙ ܝܥܒܘ ܣܡܠܢ ܟܪܐ ܨܠܘܢ ܡܝܕܐ. ܒܙܒܢܐ ܥܝܩܐ ܒܟܝܠܟܬܝ ܢܝܣܐ، ܡܕܠܐ ܢܩܠܐ ܬܡܐ، ܡܕܠܐ ܢܩܠܐ ܬܡܐ، ܟܡܝܠܐ ܘܥܙܐ ܒܘܫ ܟܠܢ ܩܕܝܢܐ، ܡܠܐ ܠܟܘܝ ܗܘܟܐ. ܒܥܝܬܐ ܥܒܢܐ ܠܥܝܬܐ ܩܡܢܐ 94، 95، ܥܒܢܐ ܠܥܝܬܐ، ܟܐ ܐܚܪܢܐ ܟܡܐ ܕܘܟܬ̈ܐ ܠܓܢ ܥܝܬܐ. ܚܙܐ ܠܢ ܕܘܟܬ̈ܐ ܒܫܠܘ ܒܡاينز كاسل، ܚܙܐ ܠܢ ܕܘܟܬ̈ܐ، ܒܣ ܠܐ ܬܘܝܢܐ مساعد. ܠܐ ܬܘܝܢܐ مساعد ܒܘܫ ܟܠܢܐ، ܘܒܚܪܬܐ ܐܬܝܢܐ ܥܠܬܝ دعم ܐܡܪܝܟܢܝܐ ܕܟܐ ܬܘܝܢܐ. ܗܬܝ ܕܘܟܬܐ ܘܝܠܝ ܒܪܢܬ ܐܠܗ. ܘܝܠܝ ܒܪܢܬ ܐܠܗ، ܒܣ ܐܫܡܐ Camp Lindsey ܗܘܐ. Camp Lindsey. Camp Lindsey ܗܘܐ. ܗܬܐ ܟܬ ܗܘܐ ܡܩܡ، ܐܠܝܐ ܕܝ عسكري، ܐܠܝܐ ܕܝ عسكري ܗܘܐ. ܟܠ ܓܢܪܠ ܘܗܘܟܐ ܒܘܫ ܟܠܢܐ، ܟܘܫܝ ܡܝܕܘܢܐ ܒܘܫ ܟܠܢܐ. حتى ܥܒܕܝܢܐ ܟܘܡܐ ܬܡܐ، اللهم حاصل ܠܗ ܠܚܠܐ ܒܒܠܐ. ܡܛܠ ܓܢܣܘܢ ܒܒܠܐ. ܡܕܢ ܚܘܝܘ. اللهم حاصل ܠܗ ܪܒܝ. ܕܘܟܬܐ ܗܝ ܡܠܟܘܬܐ ܡܥܒܕ ܠܝ ܬܡܐ، ܝܥܢܝ منظفين ܐܒܝܪܘܬܐ ܡܝܕܘܢܢܝ ܒܘܫ ܟܠܢܐ. بواسطة ܣܘܟܐ ܗܘܝܢܐ ܣܒܒ ܕܝܢܬܝ، ܥܡܬܝ ܟܠܗ، Camp Lindsey ܗܘܐ ܢܩܠܐ ܫܡܐ. ܡܘܟܐ ܚܢܐ ܐܝܕܐ ܚܬܝܕܢ ܙܘܕܬܐ ܗܘܐ ܬܡܐ، ܫܩܝܠܐ ܥܝܬܐ، ܘܒܬܪ انتقل ܒܫܡܐ ܝܢ ܩܕ ܡܝܕܘܠܐ ܠܘ ܠܢܕܣ ܡܝܕܘܠܐ ܡܥ ܐܡܪܝܟܢܝܐ ܩܐܡܝ، ܡܚܛ ܠܗ ܐܫܡܐ ܬܡܐ ܘܝܠܝ ܒܪܢܬ ܐܠܗ، ܘܫܩܝܠܢܝ ܥܝܬܝܐ. ܫܩܝܠܢܝ ܥܝܬܝܐ ܣܬܐ ܟܡܢܟܘ ܒ95، ܒ96 ܥܒܝܪܐ ܠܝ فعالة، ܒܣ ܟܒܥܐ ܠܗ مساعدة. ܟܬ ܗܘܐ ܒܚܛܪ ܕܝ مساعدة. طبعا مساعدة. ܘܙܒܢܐ ܢܦܩ ܗܘܐ ܣܬܐ ܟܡܢܟܘ ܩܛܪܣ، ܝܥܢܝ، ܕܝ جماعة ܕܐ ܙܘܙ̈ܐ ܘܕܐ ܗܢܐ. ܕܐ ܬܢ ܥܠܣܬܐ. ܝܥܢܝ ܗܝ ܣܬܐ ܟܬ ܗܘܐ ܫܡܘ ܒܠܟܝ ܡܐܟܘܠܐ، ܡܐܟܘܠܐ ܗܝ ܣܬܐ. طبعا، طبعا. مهم ܐܬܝܢܐ ܠ96 حبيبي، ܒܘ ܙܒܢܢ ܩܢܘܢ ܕܒܪܢ ܕܘ ܚܕܢܘ. ܒ5 ܙܒܢܢ ܕܘ ܚܕܢܘ. ܘܝܣ ܫܩܝܠܢܝ ܥܝܬܐ ܒ96، ܒܣ ܠܐ ܒܢ فتحين ܐܠܗ. ܫܩܝܢܐ ܥܡ ܗܪ ܦܪܡܠ. ܦܪܡܠ ܒܠܟܝ ܡܛܛ ܠܗ. ܗܢܘ ܕSPD ܟܬ ܗܘܐ ܐܘܒܪܒܘܪܓܡܝܣܬܪ. ܗܝ ܘܗܪ ܕܝܠ ܒܡܩܒܠ ܚܕܘܕܐ. ܡܥܙܡ ܠܢ ܟܘܗܠܟ. ܗܘܠܐ ܠܗ ܡܠܬܘ، ܡܥܙܡ ܠܢ ܬܡܘ. ܗܘܠܐ ܠܗ ܡܠܬܘ، ܡܠܢ ܡܘ ܟܒܥܘܬܘ ܡܢܝ. ܡܠܢ ܟܒܥܝܢܐ ܡܢܘܟ. ܫܩܝܠܢ ܥܝܬܘ. Camp Lindsey، ܗܝ Camp Lindsey ܡܝܬܡܪ ܗܘܐ ܠܗ. ܥܘܕܘ ܟܡܝܠܐ ܐܘܪܘܦܐ ܦܝܬ. ܥܘܕܘ ܐܘܪܘܦܐ ܦܝܬ. ܒܪܐܘ. ܒܣ ܟܒܥܝܢܐ ܡܢܘܟ ܓܢܝܡܝܓܘܢ ܠܝܬܘ. ܡܢ؟ ܠܐ ܓܢܝܡܝܓܘܢ ܠܝܬܘ. ܠܐ ܒܢ ܠܘ فتحين ܠܘ صالون، ܠܘ ܥܝܘܢܘ، ܘܠܘ ܬܘܡܝ ܕܣܬܘܬܘ، ܝܥܢܝ ܥܝܬܘ ܫܩܝܠܘ ܦܝܫܐ ܗܘܟܐ. ܘܡܐ ܗܢ ܫܘܓܠܝܘ. ܡܥܘܕܘ ܬܐ ܫܒܬܐ. ܡܥܘܕܘ ܫܒܬܐ ܠܘ ܫܦܚ، ܡܕܠܢ ܘܓܢܝܡܝܓܘܢ ܕܝ ܥܝܬܘ بواسطة ܕܐܠܗܐ، ܕܗܪ ܦܪܡܠ ܟܬ ܗܘܐ SPD. ܒܣ ܡܢ ܟܘܝܐ ܣܒܒ؟ ܐܘ ܚܕܘ. ܫܘܒܚܢܘ. ܠܓܡ ܐܘ ܦܠܚܘܢܘ، ܐܘ ܝܘܩܘܪܘ. ܡܢ ܣܘܪܝܬ ܟܬ ܗܘܐ ܠܗ؟ أبدا، أبدا. ܘܝ، ܐܢܐ ܣܘܪܝܢܝ ܟܠܗ ܗܘܐ ܠܗ ܡܫܝܢܘ ܥܡ بلدية، ܗܘܐ ܠܗ ܥܡ ܟܠ ܕܘܟܬܘ حبيبو. ܝܥܢܝ ܠܐ ܗܘܝ ܡܝܕܝ ܕܠܐ ܗܘܐ ܠܗ ܗܢܘ ܐܥܠܗ. ܐܝ ܒܘܫ ܟܠܢܘ. ܩܡ ܕܝ ܒ98، ܒ99، ܝܥܝܬܘ ܦܬܝܚܘ، ܟܘܡܝ ܨܠܝ ܨܠܘܬܘ ܢܘܪܡܠܢ، ܒ98 ܟܘܬܐ ܠܝ ܬܠܝܦܘܢ ܡܘܚܘܪܘܢ ܗܘܟܐ. حتى ܕܝܡܢܐ ܠܝ ܟܡܘܢܐ ܩܕ ܥܒܕܐ ܫܩܝܘܐ ܠܘ ܝܘܚܕܝ. ܥܙܝܙܬܝ ܡܘܚܘܕܝ ܬܘܚܠܟܝ. ܬܘܚ ܐܝ مسألة ܕܝ ܥܝܬܘ، ܬܘܚ ܟܒܥܐ ܠܗ ܣܝܘܡܘ، ܟܒܥܐ ܗܪ ܟܣ ܕܡܥܘܢܐ ܕܣܝܡܬ ܦܠܢܐ. ܝܐ ܐܡܢ ܥܒܕܟ ܩܝܗ ܟܘܢܟ ܡܘ ܦܪܩܐ ܝܘܡ ܠܘ. طيب، ܐܝ ܥܝܬܘ ܡܚܠܨܘܟ ܟܠ ܡܝܕܝ. ܐܢܐ ܩܐ ܗܘ ܚܕܘ ܒܘܫ ܟܠܢܘ. مهم. ܝܥܢܝ ܥܕ ܟܬ ܗܘܐ ܠܘܟ ܝܕܥܬܘ تجربة. ܐܝ، طبعا، ܐܝ. ܘܒܥܝ ܗܘܐ ܕܘܬܐ ܕܠܥܝܬܘ ܣܬܢܐ، ܒܣ ܒܚܨܐ ܚܕ ܣܘ ܚܕܘ ܣܟܬ. ܥܝܢܐ ܢܘܟܐ، ܥܝܢܐ ܢܘܟܐ. ܠܩܛܥ ܠܝ، ܐܝ ܣܝ، ܚܕܘ ܡܘܢܘ، ܐܝ. ܝܥܢܝ ܫܒܚܘܢܐ ܕܘ ܚܒܪܢܘ، ܟܘܒܥܢ ܠܐ ܫܘܦܥܢ ܥܠܗ. ܝܥܢܝ، ܐܬܝܢܐ ܒ95 ܠܐܠܡܢܝܐ حبيبو، ܒ85 ܡܕܠܝ جنسية. ܒ85 ܡܩܕܡ ܠܝ، ܘܒ86 ܡܕܠܝ، ܝܥܢܝ، ܒܘ ܬܘܒ ܕܐܠܡܢܝܐ، ܒܘ ܬܘܒ ܕܐܘܪܘܦܐ ܚܠܐ ܡܕܠܝ جنسية، ܟܝ ܒܝ ܕܡܢ ܓܢܝ ܡܘܬܡܬ ܒܓܝܓܘ، ܘܝܐ ܒܓܝܣܢ، ܡܝܩܡܢܝ. ܡܢܝܘ، ܥܠܝ ܡܕܘܢ ܚܝ ܕܚܬܘ. ܬܘܕܝ، ܠܘ ܡܕܝ ܕܬܟܠܘ. ܐܝ ܕܚܬܘ ܙܘܬܘ ܒܘܫ ܟܠܢܘ. ܐܝ، ܘܡܡܠܐ ܠܗ، ܡܡܛܠܐ ܢܘ ܫܒܘ ܚܘܪ ܫܒܘ ܒܚܕܝܟܘ. ܒ98 ܐܙܢܘ ܡܠܐ ܠܗ ܚܘܪ ܕܟܠܘ ܚܘܕܘ. ܐܝܬܘ ܠܘ ܚܢܩܐ، ܘܢܘ ܟܬܒ ܠܝ ܥܕܐ ܘܚܐ ܚܘܪܢܝ، ܥܬܝܩܐ ܘܒܥܘܢ ܕܡ، ܠܘ ܒܥܢ ܦܝܫܝ ܘܚܐ ܚܘܩܝ، ܠܘ ܒܥܢ ܦܝܫܝ ܘ، حتى ܟܬܒ ܠܝ ܣܪܛܘ ܕܢܥܡ ܦܐܝܩ ܒܢ ܐܝܕܘ ܬܢܝ ܕܝܕܝ ܡܒܠܘܠܝ ܕܫܢܘ ܠܓܢܣܬܐ ܠܝ ܒܝܪܕ ܟܬܒ ܫܝܫܬܐ ܢܫܩܣܐ، ܡܒܠܘܠܝ ܗܘܠܢ ܠܝܘ، ܘܐܙܢܘ ܘܢܘ ܚܘܪܘ ܨܒܪܝ، ܘܐܙܢܘ ܫܓܝܠ ܢܥܡܐ ܒܘܫ ܟܠܢܘ، ܗܝܕܝ ܐܢܐ ܩܐ ܒ98 ܩܠܒܝܢܐ، ܡܠܝ ܐܢܐ ܩܐ ܘܢܘ ܓܛܘܪܢ ܓܡܣܡܚ ܡܕܒܪܢܘܬܘ ܚܘܕܘ، ܘܢܘ ܓܛܘܪܢ ܩܐ ܓܙܝܢܘ ܠܥܝܬܘ ܚܠܐ ܬܡܘ ܟܒܥܐ ܢܩܠܘ، ܦܠܚܘܢܘ ܬܡܘ ܟܒܥܐ. ܘܙܝܢܘ ܠܥܝܬܘ حبيبو، ܒ99 ܥܒܢܘ، ܠܝܣܚܬܘ ܕܝ ܥܕܬܘ. ܓܡܝ ܐܘ ܨܠܘܢ ܗܘܐ. ܐܘ ܨܠܘܢ ܟܒܥܐ ܠܗ ܦܠܚܘܢܐ ܘܓܠܐ ܒܨܡܝ. ܟܒܥܐ ܠܗ ܦܠܚܘܢܐ ܘܟܒܥܐ ܠܗ ܛܝܟܘܨܘ. ܐܘ ܨܠܘܢ ܟܠ ܡܢܣܒܐ ܦܠܚܘܢܐ، ܛܠܘܒܘܝܘ، ܟܠܝܠܘܝܘ، ܥܡܘܕܘܝܘ، ܡܕ ܐܡܪܢ ܠܘܟ، ܥܙܝܘ، ܟܠ ܡܕܝ ܬܡܘ، ܟܬܢ ܐܡܟܢܐ ܓܠܐ ܒܕܩܠܘܬܘ، ܒܣ ܟܐ ܠܙܡ ܚܕ ܩܘܕ ܕܡܕܒܪ ܠܗ. ܐܝ، ܡܕܒܪܢܘܬܘ ܟܒܥܐ ܠܗ. ܡܕܠܢ ܬܡܣܬܐ ܡܕܒܪܢܘܬܘ ܬܢܝ ܫܝܬ ܐܫܢ̈ܐ، ܗܠ 2004، ܐܡܫܠܢܘܬܘ ܕܝ ܣܟܪܬܪܝ ܗܡ ܐܥܡܝ، ܟܬܠܝ ܬܠܬ ܕܘܟܣ̈ܐ ܕܚܘܕܥܕܘܟ ܗܘܐ ܩܘܡܝ ܕܝ ܥܕܬܘ، ܘܐܡܫܠܢܘܬܘ ܕܘ ܨܠܘܢ ܐܥܡܝ ܗܘܐ. ܝܥܢܝ، ܒܘܫ ܟܠܢ ܥܡ ܟܠ ܡܕܝ ܐܕܐ ܫܘܓܠܢ̈ܐ ܣܬܢܐ ܥܒܕܬ ܗܘܐ ܣܬܐ، ܟܬܘܐ ܠܘܟ ܩܪܬܘܣܬܐ، ܐܝ، طبعاً. ܝܐ. ܗܢܝ ܟܠܗ، ܐܝ. ܙܒܢܘ ܓܠܒܐ ܝܥܢܝ. ܐܝ، ܗܠܒܬ. ܗܠܒܬ. مهم، ܐܘ Verwaltung Kommunalleitung، ܡܬܘܕܥ Verwaltung، ܟܠ ܡܕܝ ܐܥܡܝ ܗܘܐ. ܕܘܒܬܐ ܬܠܝܦܘܢ ܥܙܝܙܐ ܒܝ ܟܒܥܝܢܐ، ܡܟܬ ܠܘܟ ܝܒܘ، ܥܡܘܕܘ ܛܠܘܒܘ ܡܢܝ ܦܠܢ ܡܕܝ ܠܓܘܢܐ ܓܘ ܡܥܪܢ ܒܘܫ ܟܠܢܘ. حتى ܐܣܝܡ ܓܠܒܐ ܦܠܚܘܢܐ، ܚܢܫܝ، ܓܘܢܐ، ܒܘܫ ܟܠܢܘ. ܘܡܚܬܐ ܠܝ ܢܡܘܣܐ، ܢܡܘܣܐ، ܟܠ ܚܕ ܠܓܘܢܐ ܕܗܢܐ ܕܝ. ܕܘ ܚܕܘ، ܡܚܬܐ ܠܝ ܢܡܘܣܐ لجان خصوصي، ܚܝܣܝܢܝ، ܕܝܡܢܐ ܠܐ ܟܠܝ ܠܐ ܡܕܘܢܢܝ. ܠܐ ܫܘܬܘܣܐ ܕܘ ܥܡܠ حتى ܡܚܬܐ ܠܝ ܡܫܬܘ نقلة بلاش. ܘنقلة ܣܬܐ 350 ܗܘܐ، ܚܕ symbolisch، ܝܥܢܝ، ܚܩ ܕܘ مصرف ܒܘܫ ܟܠܢܘ. ܐܝ. ܒܣ ܠܐ ܒܣ ܗܘܟܐ ܒܠܚܘܕܐ، ܝܥܢܝ، ܗܠ 2004، ܝܥܢܝ، ܟܡ ثابت ܟܡ مكتب ܙܒܢܘ ܟܠ ܫܬܘ ܛܘܪܐ ܘܝܢܘ 50,000 ܘܪܩܐ ܡܦܩܢܘ ܡܘ ܨܠܘܢ، ܡܦܠܚܘܢܐ ܕܡܣܘܡܝ ܗܘܐ، ܘܒܝܢܢ ܠܘ ܩܨܓܝ، ܡܣܠܡܢܘ ܗܢܘ ܦܠܚܘܢܐ ܕܢ، ܘܩܕܡܠܗ ܟܘܒܥܢܐ ܟܡܘ ܚܒܪܢܝ، ܡܘܪܬ ܩܦܠܢܘ ܡܘ ܬܘܕܝ ܠܥܙܝܙܘܗ ܡܕܠܡܢ ܗܝ ܐܝ ܒܝܢܬܝ ܡܙܢܘ ܡܦܠܣ ܘܝܠܐ. ܗܢܝ ܓܓܠܐ ܕܦܗܡܐ ܗܘܐ. ܓܓܢܝ ܡܐ ܡܨܦܐ ܡܐ ܡܕܘܢܢܝ، 50,000 ܘܪܩܐ ܢܝܬܘ، ܡܟܣܒܢܘ ܠܓܢܝ ܒܝܢܬܝ. ܒܬܫܥܝ̈ܬܐ ܐܬܝ ܐܘ ܚܕܘܕܐ ܕܡܣܚܐ. ܨܡܝ. ܕܡܣܚܐ. ܢܘܫܐ ܠܓܡܘ ܕܡܫܠܢܘܬܐ ܕܝ. ܒܬܫܥܝ̈ܬܐ. ܕܓܡܘ ܐܕܠܐ. ܐܣܝܘ ܒܪܗܡ ܠܚܕܘ ܬܘܕܝ ܠܓܢܐ. ܟܠܐ ܒܚܝܐ. والله ܡܚܨܠܐ ܠܝ ܩܬܝ ܕܝ بعقل ܗܘܐ. ܨܕܢܘ ܠܘ ܩܠܐ ܕܢ ܬܡܘ ܒܗܢܐ ܗܘܐ ܦܘܣܓܬ ܓܣܘܢܐ ܗܘܐ ܠܘ. ܬܡܘ ܡܛܬܐ ܠܗ. ܘܥܠܡܬܝ ܣܡ ܟܡܢܘ ܗܬܝ ܠܒܘܠܝ ܡܡܛܐ ܠܝ ܡܠܦܘܢܘܬܘ ܐܠܡܢܝܬܘ. ܡܠܦܘܐ ܐܣܘ ܘܝܕܢ ܕܘܬܢܐ ܚܬܐ ܒܬܡܢܝܬ ܡܠܦܘܐ ܠܗ ܠܫܘܢܘ. Frau Geist ܐܫܡܐ. ܓܒܢܝ ܛܘܡܝ ܬܘܕܥ. ܐܗܐ. ܢܘܫܐ ܠܓܡܘ ܕܡܕܒܪܢܘܬܘ. ܚܕܘ ܠܘ ܦܐܫ ܡܢܘ. ܬܬܢ ܩܐ ܣܟܠܝ ܕܘܣܐ، ܐܝ ܟܢܛܐ ܚܕ ܟܘܡܐ، Aktenkoffer، ܣܟܝܠܘ ܠܝ ܡܠܝ ܠܟܘܒܥܢܘ ܣܬܐ، ܡܕܡ ܟܝܐ ܩܐ ܚܒܪܘܢܢܝ، ܐܘ ܡܥܙܙ ܒܐܠܗܐ ܠܓܡܐ ܚܠܨܬ. ܟܘܒܥܢܘ ܡܢܘܟ. ܠܐ ܬܘܪܬ ܠܝ. ܦܘܬܘ ܠܐ ܬܘܠܝ ܗܘܐ. ܠܐ ܬܘܠܝ ܡܠܝ ܣܘܓܡ ܠܝܬܘ ܡܚܠܩ ܠܗ، ܐܣܪܬ ܣܡ ܠܗ ܐܠܝ، ܘܠܐ ܬܘܠܝ ܘܡܕܠܝ ܡܫܠܢܘܬܘ. ܘܐܢܐ ܩܐ ܗܢܘ ܒܚܕ ܫܥ ܒܕܠܐ ܠܐ ܦܠܚܘܢܐ ܐܣܣ. ܗܢܘ ܒܕܠܐ ܩܐ ܠܐ ܦܠܚܘܢܐ ܘܠܐ ܩܬܪܐ، ܠܘ ܙܒܢܘ ܕܡܢܐ ܕܝ ܓܘܠܘܬܘ، ܠܘ ܙܒܢܘ ܐܩܐ ܡܕܢܢܝ ܕܥܕܘܬ ܟܝܢ ܗܢܘ ܒܚܕ ܫܥ ܣܝܡܝ. ܘܙܒܢܘ ܕܐܡܪܝܟܐ ܕܡܚܐ ܠܗ ܕܡܢܐ ܒܘ ܥܝܪܩ ܒܚܕ ܫܥ ܡܬܡܚܐ، ܘܙܒܢܘ ܠܘ ܥܡܕܢ ܗܘܠܐ ܣܘܕܘ ܟܠܗ ܒܬܫܥܝ̈ܬܐ ܗܘܐ. ܟܠܗ ܒܬܫܥܝ̈ܬܐ، ܒ90، ܒ93، ܘܡܚܣܠ ܕܘ ܚܠܘ ܥܙܝܙܐ ܓܘ، ܕܘ ܝܘܣܦ ܬܢܝ ܟܠܗ، ܐܠܗܐ ܡܚܣܠܗ. ܗܢܝ ܟܠܗ ܒܬܫܥܝ̈ܬܐ ܗܘܢܐ. ܘܗܢܝ ܢܦܝܩܝܢ ܟܢܐ ܩܐ ܚܦܝܛܘ، ܚܦܝܛܘ، أبداً، أبداً، أبداً. ܘܡܕ ܣܡܢܐ ܘܝܐ ܡܐܘ ܝܥܢܝ ܡܕ ܠܘ ܡܚܣܠ ܕܘ ܚܠܘ ܥܙܝܙ ܬܢܝ ܟܠܗ ܡܕ ܕܕܢܝܠܢ. ܘܒ93 ܣܡܢܐ démonstration ܓܠܒܐ ܩܘܝܘ. ܟܠܝܬܘ، ܒ91 ܣܡܢܐ ܒܡܩܒܠ ܕCDF، ܓܒܢ ܡܝܬܘܕܥܘ ܬܠܦܙܝܘܢ ܕܐܠܡܢܝܐ ܘܩܘܝܘ. ܡܝܢܣ. ܘܡܫܠܘܢܐ ܕܘ ܚܝܘܕܘ ܥܙܝܙ ܣܥܝܕ، ܘܡܟܠܘܙ ܡܣܝܡܘܬܘ ܦܠܚܘܢܐ، ܕܙܘܟܘ ܥܡ ܒܫܝܢܘ، ܦܠܚܘܢܐ ܕܫܝܢܘ، ܬܓܠܝܬܘ. ܫܩܝܠܝ 200 ܫܡܥ، 300 ܫܡܥ ܠܟܠ ܥܡܩܐ، ܒܘܫ ܟܠܢܘ ܙܢܘ ܦܐܫܢ ܬܐ ܬܠܬ ܫܘܥ̈ܐ، ܟܢ ܨܡܐ ܟܠܗ ܟܡ ثابتي. ܐܝ، ܒܘܫ ܟܠܢܘ، ܘܗܢܟ ܣܙܢܘ ܗܓܡ ܠܗ ܥܠ ܕܘܡ ܕܟܘܠܢ، ܝܥܢܝ ܟܠ ܚܕ ܡܕܐ ܡܕܐ. ܐܝ، ܠܓܢ ܐܡܪܝܟܐ، ܕܕܥܘ ܐܬܐ ܡܨܨܢܝ ܒܘܫ ܟܠܢܘ ܘܝܢܐ، ܒܘܫ ܟܠ، ܒܡܩܒܠ ܕܣܡܢܐ ܥܠ ܥܡܝܕܢ. ܒ93، ܒܕܩܛܝܠܝ ܓܡܥܝܕܢ ܚܕܡܠܝ، ܕܝ ܓܡܥܝܕܢ ܕܢܚܠܗ ܕܘ ܚܠܘ ܥܙܝܙ ܬܢܝ ܐܠܗܐ ܡܚܣܠܗ ܬܘ ܥܒܕܝܢ ܟܠܗ ܓܘܢܘܝܬ، ܟܠܝܢܐ ܒܡܩܒܠ ܕܝ بلدية ܕܘܪܐ ܬܘ ܣܡܢܐ ܬܡܣ ܬܓܠܝܬܘ ܒܐܘܬ ܒܗܠܐ ܗܠܐ ܘܗܓܡ ܠܢ ܥܠ ܐܝ بلدية. ܐܙܢܝ ܐܣܩܝܢܐ ܠܝ بلدية، ܝܐ ܬܘܝܢܐ ܒܢܝܕܢ، ܐܝ طلبية ܡܠܐ لازم ܕܝܬܘ ܠܝ ܕܘܟܬܘ. ܡܢ ܐܝ طلبية ܟܠ لازم ܦܩܘܬܘ ܡܘܪ ܒܘܫ ܟܠܢܘ، ܒܘܫ ܟܠܢܘ، ܒܘܫ ܟܠܢܘ. ܗܘܠܐ ܠܢ وعد، ܗܬܝ ܣܝ ܗܘܟܐ. ܝܥܢܝ ܗܢܝ، ܐܬܐ ܬܠܬ نقطة ܬܢܝ ܟܘܒܥܢܘ، ܕܠܘ ܡܛܥܘܝ. ܗܘܠܢ ܐܨܘܐܝܣܐ. ܐܨܘܐܝܣܐ ܐܝܩܡܐ ܠܓܢ ܠܗܐ ܕܐ ܡܕܢ ܕܐܬܢܐ ܡܢ ܒܝܬ ܢܗܪܝܢ، ܡܢ ܣܘܪܝܐ. ܠܓܢ ܗܪ ܟܡܝ ܬܩܒܠܝ. ܝܥܢܝ ܗܢܟ ܠܐ ܬܢܐ ܚܛܘ ܥܒܕܝܢ، ܐܝ ܨܒܘܬܬܐ غير شكل ܗܘܐ. ܟܠܙܡ ܗܘܐ ܠܗ سياسة، ܟܠܙܡ ܗܘܐ ܠܗ ܒܚܘܕܐ ܒܫܘܬܐܣܐ ܡܕܝ. ܘܗܘܠܝ ܠܬܠܬܐ شخصات. ܝܥܢܝ ܐܘ ܚܕ ܕܠܐ ܗܘܐ ܠܗ ܕܡܝܢܐ ܦܘܠܚܢܐ ܦܘܠܝܛܝܩܝܐ ܠܡܝ ܬܩܒܠ ܗܘܐ. ܥܝܢܐ ܐܘܟܐ، ܥܝܢܐ ܐܘܟܐ. ܗܘܠܝ ܠܬܠܬܐ شخصات. ܟܘܬ ܒܘܠܝ ܐܘ ܙܒܢܐ ܘܓܠܒܐ ܐܘܬܢ ܗܘܐ ܠܚܕܪܘ ܗܘܢܐ ܗܕܘܡܐ. ܗܘܢܐ ܗܕܘܡܐ. ܫܘܓܠܝܗܝ ܒܛܠ ܓܘܪܫܝ ܗܘܐ ܪܘܚܝܗܝ. ܥܝܢܐ ܐܘܟܐ. ܗܘܠܝ ܠܬܠܬܐ شخصات ܐܨܘܐܝܣܐ، ܟܘܬܒܐ ܠܢ ܟܬܒܬܘ ܥܡ ܣܗܕܐ، ܐܝ ܢܣܢܢܝ ܕܘܥܪܝ ܠܐ ܘܬܘ ܟܡܫܢܘܩܝ. ܕܝ محكمة ܕܚܙܝ ܐܘܟܐ ܡܕܝ، ܟܡܐ ܡܬܚܬܘ ܟܡܐ ܩܒܠܐ ܠܗ. ܘܗܬܝ ܣܬܐ ܣܗܕܘܬܘ ܝܘ. ܐܠܘ يا ريت ܟܡܐ ܣܦܢܘ، ܝܥܢܝ ܩܝܘ ܐܚܢܐ ܡܕܠܢ جنسية ܒ85، ܒ86 ܩܝܠܛܢ ܡܦܠܚܘܢܐ ܕܝܡܬܘ. ܕܘ ܚܘܕܘ ܩܝܘ ܗܠܟ ܒܙܒܢܘ ܟܝܘ. ܗܠܐ، ܝܥܢܝ ܐܟܬܝܦܐ ܚܦܝܛܘ ܗܬ ܐܕܝܘܡ ܡܣܝܢܐ ܕܡܝܢܐ ܘܠܘ ܐܙܘ ܒܘ ܥܘܡܪܐ ܒܣ ܕܝܣܐ ܗܫ ܚܦܝܛܘ ܗܬ ܝܥܢܝ. ܒܘ ܚܝܠܘ ܕܠܘ. ܘܥܠܘ ܚܣܬܐ ܗܬܝ ܩܪܝܬܐ ܕܝ ܚܪܝܬܘ ܝܘ. ܘܡܕܝ ܕܣܡܠܝ، ܕܣܡܠܢ ܘܕܣܡܠܝ. ܕܝܠܢܘܝܬ ܒܘ ܙܒܢܐ ܕܦܠܚܘܢܢܝ، ܕܥܘܕܢ ܡܚܟܝܠܢ ܟܠܗ، ܠܐ ܬܘܡܢ ܕܡܘܢܘ. واجبܝ ܕܝ ܣܡܠܝ، ܡܝܕܘܠܝ ܗܬܝ موهبتܘ ܡܢ ܒܒܝ ܡܢ ܓܕܝ. واجبܝ ܕܝ ܣܡܠܝ، ܠܐ ܬܘܡܢ ܕܡܘܢܘ، ܒܣ ܘܡܕܝ ܕܟܬܝܘ، ܐܘܨܘܝܘ، ܠܐ ܓܢܝܢܐ ܘܗܢܘ ܚܩܝܘ. ܐܕܝܘܡ ܐܠܝܘ ܣܦܐ ܓܘ ܬܘܒܐ ܐܠܘܟ. ܝܥܢܝ 45 ܫܢܝ̈ܐ خدمة. ܥܝܬܘ ܚܘܕܪܘ، ܥܝܬܘ ܚܘܕܪܘ ܥܡ ܚܕܘܕܐ، ܘܕܠܐ ܛܠܝ ܡܢܗ. ܘܫܘܠܐ ܗܪ ܟܝܘ. دائماً، ܠܐ ܛܠܝ دائماً ܒܬܕ ܚܕܘܕܐ، ܟܘܒܥܢܐ ܐܘ ܐܝܩܘܪܘ. ܡܢ ܐܘ ܐܝܩܘܪܘ؟ ܐܝܩܘܪܘ ܕܡܝܣܡ ܗܘܟܐ، ܝܥܢܝ ܒܣܒܒ ܗܡ ܕܐܢܝ 40 ܫܢܝ̈ܐ ܕܘܙܘܝ ܚܘܕܘ ܚܘܕܘ، ܘܒܣܒܒ ܕܐܢܝ 40 ܫܢܝ̈ܐ ܕܗܘܝ ܠܝ، ܘܦܠܚܘܢܘ ܫܢܒܐ ܕܡܕܒܪܢܘܬܘ، ܗܬܝ ܟܠܗ ܠܝܣܬܐ ܝܘ. ܠܝܣܬܐ ܡܫܬܐ ܕܡܫܬܐ ܗܘܠܝ ܚܪܝܬܘ. ܗܐ، ܘܡܘܩܐ ܗܢܘ ܐܝ ܒܘܥܘܬܝ ܕܝ ܘܛܠܒܝ ܕܝ ܡܚܘܪܢ ܡܝܣܚܬܘ ܕܘ ܚܘܕܪܘ، ܝܥܢܝ ܐܘ ܐܝܩܘܪܢܘ ܕܘܒܠܢ ܝܘ، ܠܓܢܝ ܟܘܡܦܨܚܢܘ ܓܠܒܐ ܡܒܘܢܘ ܩܘܨܘ ܚܟܘܕ ܥܠܘ ܠܚܘܪܘܢܐ، ܠܘ ܛܥܢܘ ܦܠܚܘܢܘ. ܐܘܟܐ، ܟܡܢ ܐܘ ܚܕ ܕܟܘܕ ܥܠܘܟ ܣܢܐ، ܟܬܠܗ ܐܝܩܘܪܘ ܐܠܘܟ ܣܢܐ ܠܘ ܦܠܚܘܢܘܟ. ܠܐ ܦܝܪܐ ܕܗܘܠܘܟ، ܠܘ ܬܥܒܘ ܬܥܝܒܬ. ܝܥܢܝ ܟܠ ܫܘܣܐ ܠܐ ܩܘܕܪ، ܝܥܢܝ ܠܐ ܬܠܝ موهبتܐ ܕܩܘܕܪ ܣܘܝ ܡܕܒܪܢܘܬܘ، ܕܩܘܕܪ ܡܫܓܠ، ܕܩܘܕܪ ܒܘ ܚܝܠܘ ܕܠܘ. ܡܫܝܠ، ܗܬ ܟܬܠܘܟ ܘܠܐ ܦܐܫ ܕܡܝܢܐ ܫܠܝܘ ܟܢܐ ܩܐ ܪܗܘܬܘ ܗܬ. ܫܘܠܘ ܝܘ. ܩܘܡ ܕܘ ܥܡܘ، ܫܘܠܘ ܝܘ. ܩܘܡ ܕܝ ܡܬܝܕܘܟ. ܐܘܟܝ، ܫܘܠܘ ܝܘ. ܐܝ، ܐܬܝܢܐ ܠܘܬܝ ܡܝܕܐ ܡܘܟܐ. ܐܝ، ܫܘܠܘ. ܡܘܟܐ ܣܡܠܝ ܠܝܣܬܐ ܟܡܠܬܘ. ܐܝܡܪ ܥܝܬܘ ܦܠܝܓܘ ܒ97. ܐܬܡܠܘ ܥܠ ܓܢܝܢܐ. ܐܘܢ ܡܕܒܪܢܘ ܕܘ ܚܘܕܪܘ. ܚܣܝܘ ܥܝܣܐ ܓܪܒܘܣ. ܫܒܘܢܝ ܛܘ ܟܠ ܚܕ ܕܘܬܗ. ܥܕܐ ܝܗܘܐ ܙܥܘܪܐ ܟܠ ܫܒܬܘ ܝܗܘܐ ܠܐܝ ܡܕܝܢܬܘ. ܐܬܝ ܠܓܒܢ ܠܒܝܣܒܕܢ، 6 ܒܐܝܠܢ 1997. ܥܙ ܒܘܕܩ ܡܕܒܪܢ ܕܘ ܚܘܕܪܘ ܝܘ. ܟܠܙܡ ܝܘ ܬܘܥܡܐ. ܐܬܝ ܓܠܒܐ ܘܨܝܬܘ ܝܘ. ܝܘ ܬܘܥܡܐ ܒܫܡܐ ܕܚܘܕܪܘ ܕܫܘܬܐܣܘ. ܩܡܝܬܘ ܠܐ ܗܘܝ ܐܘܠܡ، ܡܝ ܦܠܟܘ. ܚܬܘ ܐܬܝ ܦܩܝܪ ܩܛܝ ܠܗ ܚܡܫܬܐ ܚܠܟܘ ܠܘ ܐܘܠܡ ܦܠܘ ܒܝܬ، ܝܥܢܝ ܠܐ ܬܠܝ ܕܚܬܘ ܥܠ ܐܘܪܘܦܐ. ܡܠܗ ܠܘ الجماعة فلان ܝܗܝ ܡܪܐ ܠܗ، سيدنا، ܬܘܥܡܘ ܡܠܦܢܘ ܥܙܝܙ. ܥܝܬܘܢܘ، ܬܘܕܝܬܘܢܘ، ܐܡܬܘܢܘ. ܠܘ ܡܬܦܟܪܬ ܐܘܟܐ، ܠܘ ܙܝܚܬ، ܠܘ ܡܝ ܦܠܟܬ. ܐܘܟܝ. ܝܥܢܝ ܬܝܢܐ ܐܘܢܘ ܗܝܐ ܫܚܬܘ ܟܡܠܬܘ. ܡܚܡܫ ܗܘܠ ܐܫܬ. ܡܕܠܝ ܐܝ ܕܘܣܝܐ ܗܘܟܐ ܒܝܕܝ، ܒܘ تشبيهܢܘ. ܦܬܚ ܠܝ ܕܘܣܝܐ ܕܦܠܚܘܢܐ ܕܚܘܕܪܐ، ܡܢ ܟܘܣܝܡ ܘهدف ܕܚܘܕܪܐ ܡܢ ܝܘ، ܗܘܠ ܐܕܝܘܡܐ، ܘܡܢ ܗܘܠ ܐܕܝܘܡܐ ܟܡܕܐܘܡ. ܒܣ ܐܡܟ ܚܘܪ ܐܒܝ ܦܐܫ ܥܝܢܝ ܦܬܝܚܐ. ܐܝ ܟܘܬܐ ܡܝ ܣܘܪܝܐ ܠܟܘܕ ܥܡܩܟ ܬܘܝܘܬܐ ܡܝ ܟܘܕ ܗܢܐ. ܘܬܐ ܩܘܨܘ ܚܐ ܒܘ ܫܟܠܢܘ. المهم، ܪܘܝܚܐ ܘܚܐ ܓܢܝ ܓܠܒܐ ܦܨܝܚ، ܓܘܓܘ ܡܦܨܚ ܓܠܒܐ. ܘܡܠܦܢܘ ܥܙܝܙ ܠܐ ܚܙܐ ܠܝ ܐܘܟܐ ܡܕܝ. ܘܡܠܐ ܚܙܐ ܠܝ ܬܘܕܝ، ܬܝܚܐ، ܬܝܚܐ. ܐܬܝ ܓܓܠܐ ܕܝܗܘܐ. ܘܡܩܘܡܢ ܫܩܠܐ ܒܝܢܝ ܥܝܢܘܟ. ܬܐܝܡܝ ܡܠܬܝܕܢ، ܩܐܡܝܢ ܫܩܠܐ ܒܝܢܝ ܥܝܢܝ، ܡܓܬܘܟܢ ܠܘܟ ܒܟܠ ܕܘܟܬܘ. ܐܘܢ ܗܘܟܐ ܥܠܝܡܐ ܟܘܒܥܢܘ. ܬܘܢ ܐܡܬܘܢܘܝ، ܘܬܘܢ ܡܛܟܣܐ. ܦܨܚܢܘ، ܚܘܕܪܘ، ܐܘܟܐ ܐܝܩܘܪܘ، ܐܢܐ ܙܕ ܡܘܟܐ ܐܝܩܘܪܘ. ܐܝ. ܝܥܢܝ ܗܬܝܣܬܐ ܒܘܫ ܡܕܘܚܕܘ ܗܬܝܣܬܐ ܣܝܡܘܠܐ ܠܒܥܐ ܢܫܘܦ ܥܝܢܐ ܐܠܗܐ. ܐܘܟܝ، ܬܘܕܝ ܠܙܡܝܢܘܬܬܟܘ، ܘܟܡܗܢܝܢܐ ܠܟܘ، ܛܠܒܢܘܟ ܟܫܝܪܘܬܐ ܒܦܠܚܘܢܬܟܘ ܟܠ ܐܠܟܘܣܬܐ، ܘܟܕܡܠܝ ܗܬܝ، ܐܚܢܢ ܣܡܠܢ ܝܘ ܠܐܬܝܕܢ، ܙܢܘܟ ܗܘܟܝ ܒܡܙܕܢܘ ܐܥܠܐ، ܟܘܡܢܘ ܟܘܡܟܦܐ. ܡܟܦܐ، ܘܗܫ ܟܘܡܢܘ ܟܘܣܢܕܬ ܟܘܣܝܡܬ ܣܢܐ. ܒܘ ܚܝܠܘ ܕܠܘ. ܚܝܠܘ ܠܝܕܘܬܘܟ، ܚܝܠܘ ܠܒܪܟܘܬܘܟ. ܬܘܕܝ، ܬܘܕܝ. ܦܝܫܬ ܒܝܢܘ ܐܬܝܢܐ. ܬܘܕܝ. ܬܘܕܝ ܣܓܝ، ܘܒܘܫ ܟܠܢܘ ܬܚܪܙܬܐ ܕܢ ܚܙܝܡ ܡܝܩܪ̈ܐ ܡܬܝܡܝܢܐ ܠܗ، ܘܗܘܠ ܬܚܪܙܬܐ ܚܪܬܐ ܟܡܝܢܐ ܦܘܫܘ ܐܡܝܢܐ.